ຂໍເຊີນຍາເອື້ອຍ ສີສົມພອນເຈົ້າ ກາບພະລັດຕະນະໄຕເປັນພາສາບາລີເຈົ້າ. ໂດຍ ຂໍເຊີນທຸກທ່ານກາບພະລັດຕະນະໄຕ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ອະລະຫັງ ສຳມາສຳພຸດໂທ ພະຄະວາ. ພຸດທັງ ພະຄະວັນຕັງ ອະພິວາເທມິ. ສະວາກຂາໂຕ ພະຄະວະຕາ ທຳໂມ. ທຳມັງ ນະມັດສາມິ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ. ສັງຄັງ ນະມາມິ. ສາທຸ. ຂໍເຊີນນ້ອງເສງຕໍ່. ໂດຍ ຂອບໃຈເອື້ອຍສີສົມພອນ. ຂ້ານ້ອຍຊິກາບພະລັດຕະນະໄຕເປັນພາສາລາວເນາະເຈົ້າ. ຂໍນະມັດສະການພະລັດຕະນະໄຕເປັນພາສາລາວ. ຂໍນອບນ້ອມແດ່ພະຜູ້ມີພະພາກເຈົ້າ, ພະອົງນັ້ນເຊິ່ງເປັນຜູ້ໄກຈາກກິເລດ, ຕັດສະຮູ້ຊອບໄດ້ໂດຍພະອົງເອງ. ພະຜູ້ມີພະພາກເຈົ້າເປັນພະອໍລະຫັນ, ດັບໄຟກິເລດ, ໄຟທຸກທັງສິ້ນ, ຕັດສະຮູ້ຊອບໄດ້ໂດຍພະອົງເອງ. ຂ້າພະເຈົ້າຂໍອະພິວາດພະຜູ້ມີພະພາກເຈົ້າ, ຜູ້ຮູ້, ຜູ້ຕື່ນ, ຜູ້ເບີກບານ. ພະທຳເປັນຄຳທີ່ພະຜູ້ມີພະພາກເຈົ້າຕັດໄວ້ດີແລ້ວ. ຂ້າພະເຈົ້າຂໍນະມັດສະການພະທຳ. ພະສົງສາວົກຂອງພະຜູ້ມີພະພາກເຈົ້າປະຕິບັດດີແລ້ວ. ຂ້າພະເຈົ້າຂໍນອບນ້ອມແດ່ພະສົງ. ສາທຸ ສາທຸ ສາທຸເຈົ້າ. ມື້ນີ້ກໍເປັນວັນອາທິດເຈົ້າ, ວັນອາທິດທີ 31 ບໍ ຫຼືທີ 1 ເຈົ້າ, ໜ້າຈະເປັນທີ 1 ເນາະ. ແລ້ວກໍເປັນເດືອນ 6 ເຈົ້າ. 31 ຕ້ອງເປັນເດືອນ 5 ແມ່ນບໍ່ເຈົ້າ? 31 ເດືອນ 5 ວັນອາທິດເຈົ້າ, 7 ໂມງແລງ ສົນທະນາທຳຕາມການເຈົ້າ. ໃນອັນນັ້ນ ຊ່ວງເວລາທີ່ອັນປະເສີດທີ່ວ່າເຮົາຈະມາໄຕ່ຕອງນີ້ ເສັງຂໍຢາກສະເໜີວ່າ ໂຕເກົ່າທີ່ສົນທະນາທຳຊົ່ວໂມງທີ່ແລ້ວນີ້ ກໍເວົ້າ ພິຈາລະນາເຖິງໂລພະເນາະ, ຊຶ່ງສະພາວະທຳ ຊຶ່ງຕາມຄວາມເປັນຈິງທີ່ຫຼົງວ່າມີເຮົານີ້ນະ, ພວກເຮົາສຶກສາກັນມາ ພວກເຮົາກໍຮູ້ກັນໝົດແລ້ວ ທຸກຄົນວ່າ ເຮົາມາຫຼົງຍຶດໃນວັດຕະນີ້ ຮູ້ແລ້ວວ່າເຮົາຫຼົງຜິດ, ແຕ່ທຸກຄົນກໍຮູ້ແລ້ວວ່າບໍ່ມີເຮົາ, ແຕ່ວ່າຈະເຂົ້າສະພາວະທຳນັ້ນໄດ້ຈັ່ງໃດຫັ້ນ ກໍຕ້ອງໄດ້ມາໄຕ່ຕອງຊ່ອຍກັນ ພິຈາລະນາ ສົນທະນາ ແລ້ວກໍມີຜູ້ຄອຍໃຫ້ຊີ້ແນະຢູ່ ຄືທ່ານອາຈານການຈະນາ ແລ້ວກໍອາຈານສະຫງົບ ເພິ່ນຄອຍຈະໃຫ້ຄວາມກະຈ່າງແກ່ພວກເຮົາ. ຊົ່ວໂມງທີ່ແລ້ວນີ້ເປັນທີ່ປະເສີດຫຼາຍເຈົ້າ. ຕາມເສັງຫັ້ນບໍ່ຢາກຂໍກາຍ ຢາກໄຕ່ຕອງເລື່ອງທີ່ວ່າສົນທະນາກັນສຸດແລ້ວນີ້ ຊຶ່ງມີຫຼາຍປະເດັນທີ່ວ່າປະເສີດ ແຕ່ເຫັນວ່າ ຄືນ້ອງພົງເວົ້າແລ້ວວ່າ ແຕ່ລະມື້ເຮົານະ ຕື່ນຂຶ້ນມາແຍງແວ່ນ ແລ້ວກໍເຫັນໝົດ ໂລພະ ເຫັນເປັນໝົດທຸກຢ່າງແຫຼະ. ແຕ່ວ່າໂລພະແຕ່ລະມື້ຫັ້ນນະ ມັນເກີດຫຼາຍ ສ່ວນວ່າຈະເກີດກຸສົນຫັ້ນນະ ມັນໜ້ອຍ ເພາະວ່າການທີ່ຈະໃຫ້ທານ ມີສິນ ພາວະນາຫຍັງກໍດົນໆ ເຮົາກໍຈຶ່ງເຮັດໄດ້ເທື່ອໜຶ່ງ. ແຕ່ວ່າເຫັນວ່າກໍຫາກເຮົາເຂົ້າໃຈອະກຸສົນ ເຂົ້າໃຈໂລພະ ແລະ ເຫັນຄວາມໂທດຮ້າຍຂອງມັນຫັ້ນນະ ຖ້າຫາກເຮົາເຂົ້າໃຈໂຕນັ້ນ ເຮົາລະໂຕນັ້ນໄດ້ ມັນກໍເບິດໄປ ແລ້ວກໍມັນກໍຈະຍັງຕັ້ງແຕ່ກຸສົນເດ້ແຕ່ລະມື້ ເພາະວ່າອະກຸສົນເຮົາບໍ່ເອົາລະເດ້. ແຕ່ຈະເຂົ້າໃຈໂຕນັ້ນໄດ້ຈັ່ງໃດ ກໍຕ້ອງໄດ້ມາໄຕ່ຕອງຄືນ ເຫັນອີກ ເຫັນວ່າ ມື້ກີ້ນີ້ ທ່ານເອື້ອຍ ຍາເອື້ອຍເພິ່ນ ວັນເນາະ ເພິ່ນຖາມຫັ້ນນະ ຖາມວ່າ ທ່ານຖາມພົງແລ້ວ ພົງອະທິບາຍໃຫ້ເພິ່ນແລ້ວ ແຕ່ວ່າເຮົາກໍຍັງຢາກໄດ້ຍິນອີກ ໄດ້ຍິນຄຳຖາມນີ້ອີກ ເພື່ອຖາມທ່ານອາຈານ ຫຼືວ່າຖາມໃນກຸ່ມ ທີ່ຜູ້ໃດຈະໄດ້ເອົາມາໄຕ່ຕອງວ່າມັນແມ່ນຈັ່ງໃດ ແລ້ວກໍຈະໄດ້ຟັງນຳ ເສັງກໍຢາກຟັງໂຕນີ້ ແຕ່ຫາກບໍ່ຈື່ຄຳຖາມ. ເອື້ອຍວັນ ຂໍທົບທວນຄຳຖາມຄືນໄດ້ບໍ່ເອື້ອຍ? ໂອ້ ໂດຍ ຂອບໃຈ. ຂອບໃຈເຈົ້າ. ອາທິດແລ້ວນີ້ພໍດີກໍມາຕິດໄຕ່ຕອງຄືນ ທີ່ວ່າເຄີຍສົນທະນາທຳກັບອາຈານ ອາຈານໄດ້ສາທະຍາຍມາເລື່ອງໂລພະເນາະ. ຂ້ານ້ອຍກໍເລີຍມາຖາມລູກຄືນວ່າ ໂລພະກໍຄືຄວາມຕິດຂອງຕ້ອງການ, ຄວາມຢາກໄດ້, ຄວາມຢາກດີ, ຄວາມຢາກເປັນ, ຄວາມຢາກແມ່ນລະ ທີ່ຕົງກັນຂ້າມມັນຫັ້ນເດ ຖ້າວ່າຄວາມບໍ່ຢາກໄດ້, ຄວາມບໍ່ຢາກດີ, ຄວາມບໍ່ຢາກເປັນ, ຄວາມບໍ່ຢາກແມ່ນທັງຫຼາຍ ທີ່ຕົງກັນຂ້າມກັບໂລພະ ແຕ່ວ່າມັນຈະເປັນຫຍັງ? ຈະເປັນໂທສະບໍ່? ເພາະວ່າບາງຄັ້ງມັນກໍຊິມີໂທສະເກີດນຳຫຍັງຫັ້ນແຫຼະ ເພື່ອຄວາມລະອຽດຫຍັງແຫຼະ. ກະລູກກະໄດ້ອະທິບາຍຕື່ມ ກະຂ້ານ້ອຍກະເຂົ້າໃຈຢູ່ ແຕ່ວ່າບາງຄັ້ງມັນກະເກີດຂຶ້ນແລ້ວ ມັນກະຍັງຫຼົງຍັງລືມ ພາະວ່າຍັງບໍ່ທັນໄດ້ກະຈ່າງແຈ້ງ ບໍ່ທັນໄດ້ປະຈັກທຳມະ. ກະຄັນອາຈານຈະກະລຸນາອະທິບາຍເພີ່ມເຕີມ ເພື່ອໃຫ້ທຸກຄົນ ຫຼືວ່າຄົນອື່ນໄດ້ຍິນໄດ້ຟັງ ແລ້ວກໍໄດ້ເຂົ້າໃຈຕື່ມ ເພາະວ່າສ່ວນຕົວຂ້ານ້ອຍເອງນີ້ກະຟັງມາກະຫຼາຍຢູ່ ແຕ່ວ່າຄວາມເກີດຮູ້ ຫຼືວ່າຄວາມລະນຶກຮູ້ກໍຍັງມີໜ້ອຍແຫຼະ. ໃຊ້ຊີວິດປະຈຳວັນມັນກໍເກີດຢູ່ຕະຫຼອດ ໃນສາມໂລກອັນນີ້ນີ້ ໂລພະ ໂທສະ ໂມຫະນີ້ກໍເກີດຕະຫຼອດ ກໍໜ້ອຍຫຼາຍລະທີ່ວ່າຊິລະນຶກໄດ້ ຫຼືວ່າຕຶກຕອງໄດ້ ເໝືອນທີ່ອາຈານໄດ້ແນະນຳຕະຫຼອດ. ທີ່ວ່າຖາມມານີ້ມັນກະດີແກ່ຕົວເອງ ແລ້ວກະເພື່ອທຸກຄົນເຂົ້າໃຈຕື່ມ ເພາະວ່າເຮົາກະຍັງບໍ່ທັນໄດ້ປະຈັກໄດ້ທຳມະທີ່ແທ້ຈິງຫັ້ນນະ. ຂໍອະນຸຍາດໃຫ້ອາຈານອະທິບາຍເພີ່ມເຕີມ. ໂດຍ ຂອບໃຈ. ໂດຍ ຂອບໃຈເອື້ອຍວັນຫຼາຍໆ. ແມ່ນລະເອື້ອຍ ເຮົາຕ້ອງໄດ້ຟັງຄືນ ທົບທວນຄືນ ໄຕ່ຕອງຫຼາຍເທື່ອ. ການໄຕ່ຕອງຫັ້ນແມ່ນເຮັດໃຫ້ເກີດປັນຍາ ຄືຄວາມເຂົ້າໃຈຖືກ. ແຕ່ເວລາເຮົາໄຕ່ຕອງໄປເລີຍ ເຮົາບໍ່ຮູ້ເດ້ວ່າປັນຍາຊິເກີດຕອນໃດ. ບັດຊິເກີດກໍເກີດໄດ໋ ບັດຊິຮູ້ ບັດຊິເຂົ້າໃຈກໍເຂົ້າໃຈ ເຊິ່ງເຮົາກຳນົດບໍ່ໄດ້ເລີຍ. ແຕ່ວ່າສິ່ງທີ່ເຮົາກຳນົດໄດ້ຄື ເຮົາໄຕ່ຕອງໄດ້ ພິຈາລະນາໄດ້. ແຕ່ສ່ວນວ່າປັນຍາຈະເກີດ ຄວາມເຂົ້າໃຈເກີດ ຄວາມເຂົ້າໃຈຖືກຈະເກີດຕອນໃດຫັ້ນ ກຳນົດບໍ່ໄດ້ເລີຍຕົງນີ້ນະ. ແຕ່ວ່າສິ່ງທີ່ເຮົາຂາດບໍ່ໄດ້ກໍຄືການໄຕ່ຕອງ ຄືເປັນຄຳຖາມທີ່ດີຫຼາຍເອື້ອຍ ເປັນຄຳຖາມທີ່ເປັນຄວາມຈິງທີ່ວ່າເຮົາຢາກຮູ້ ເຊິ່ງວ່າອາທິດແລ້ວນີ້ເຮົາກໍສົນທະນາເລື່ອງນີ້ ແຕ່ເຮົາກໍບໍ່ຢາກຜ່ານ ເພາະວ່າເຮົາຍັງບໍ່ທັນໄດ້ເຂົ້າໃຈສະພາວະນັ້ນໄດ້ເລີຍ ຊຶ່ງເຮົາຮູ້ໝົດແລ້ວວ່າເຮົາຕ້ອງເຂົ້າໃຈຄຳວ່າບໍ່ມີເຮົານະ ແຕ່ເຮົາຕ້ອງເລີ່ມຈາກພວກນີ້. ແຕ່ເຮົາຊິເຂົ້າໃຈໄດ້ຈັ່ງໃດ ກໍຄືພວກເຮົາໄຕ່ຕອງກັນນີ້ແຫຼະ ໄດ້ສົນທະນາກັນ ແລ້ວກໍມີອາຈານຄອຍບອກ. ແລ້ວມີຜູ້ອື່ນທີ່ວ່າຈະຖາມເພີ່ມບໍ່ເຈົ້າ? ອາຈານຈະໄດ້ອະທິບາຍ ຖ້າເປັນຄຳຖາມດຽວ ອາຈານຈະໄດ້ອະທິບາຍນຳກັນເລີຍ ຄັນເປັນຄຳຖາມອື່ນກໍຈະໄດ້ຕໍ່ກັນເລີຍເຈົ້າ. ມີຜູ້ໃດມີຄຳຖາມບໍ່ ຫຼືວ່າຊິໃຫ້ທ່ານອາຈານຕອບເລີຍເຈົ້າ? ຄົງຕ້ອງເປັນທ່ານອາຈານເມດຕາອະທິບາຍເລີຍແຫຼະເນາະ ທ່ານອາຈານເນາະ. ທ່ານເສັງຂໍອະນຸຍາດເຊີນທ່ານອາຈານເລີຍເນາະ. ຂອບໃຈທ່ານວັນ ແລະກະທ່ານນາງທອງເສັງ. ກ່ອນຂ້ານ້ອຍຊິເວົ້າເຖິງຄຳຖາມຂອງເພິ່ນຖາມມື້ກີ້ນີ້ ຂ້ານ້ອຍກໍຊິຖາມຄວາມເຫັນທ່ານພົງກ່ອນ ວ່າທ່ານພົງເຫັນວ່າຈັ່ງໃດ? ໂດຍ ກາບສະບາຍດີທ່ານອາຈານ ແລະ ກາບສະບາຍດີທຸກໆທ່ານ. ໂດຍຕໍ່ກັບຄຳຖາມທີ່ວ່າ ເວລາໂລພະ ກໍຄືຄວາມຢາກ ຢາກໄດ້ສິ່ງນັ້ນສິ່ງນີ້ ຄວາມປາດຖະໜາ ຄວາມຝັກໃຝ່ໃນອາລົມເນາະ ຄວາມຢາກເປັນ ຢາກມີ ຢາກແມ່ນ. ແລ້ວຖ້າວ່າຕົງກັນຂ້າມຈາກສິ່ງນັ້ນກໍຄືວ່າ ຄວາມບໍ່ຢາກໄດ້ ຄວາມບໍ່ຢາກປາດຖະໜາ ຊິເປັນສະພາວະແບບໃດ? ສຳລັບຕາມທີ່ຂ້ານ້ອຍເຂົ້າໃຈເນາະ ຖືກຜິດປະການໃດກໍຂໍຄວາມກະລຸນາ ຂໍຄວາມອະນຸເຄາະນຳທ່ານອາຈານ ແລະ ທຸກໆທ່ານຊ່ອຍແກ້ໄຂໃຫ້ດ້ວຍ. ຕາມທີ່ຂ້ານ້ອຍພິຈາລະນາ ແລະ ເຂົ້າໃຈ ຂ້ານ້ອຍເຂົ້າໃຈວ່າ ການທີ່ວ່າເຮົາບໍ່ຢາກໄດ້ສິ່ງນີ້ ກະຍ້ອນວ່າເຮົາຢາກໄດ້ສິ່ງອື່ນ. ສິ່ງນີ້ເປັນສິ່ງທີ່ວ່າບໍ່ແມ່ນປາດຖະໜາ ແລະ ເຮົາຢາກໄດ້ສິ່ງອື່ນຫັ້ນນະ ມັນກະຍັງນອນເນື່ອງຢູ່ໃນຄວາມຢາກ ບໍ່ມັກໃນອາລົມນີ້ ແຕ່ວ່າອາດຈະຢາກສະແຫວງຫາໃນອາລົມອັນອື່ນ ກໍເປັນລັກສະນະຂອງຄວາມຢາກ. ຄວາມບໍ່ຢາກໄດ້ສິ່ງນີ້ກໍຍ້ອນວ່າ ເພາະວ່າຢາກໄດ້ສິ່ງອື່ນ. ແຕ່ວ່າຖ້າວ່າໃນຂະນະທີ່ວ່າຢາກໄດ້ສິ່ງອື່ນ ມີລັກສະນະທີ່ແບບວ່າບໍ່ພໍໃຈ ໂດຍທີ່ແບບວ່າເປັນທີ່ແບບວ່າປະຕິຄະ ຄວາມຄັບແຄ້ນໃຈຫັ້ນນະ ໂດຍທ່ານອາຈານ ລັກສະນະບໍ່ພໍໃຈ ຄັບແຄ້ນໃຈ ໂມໂຫ ຢາກຮ້າຍຫຍັງຕ່າງໆ ກໍເປັນລັກສະນະຂອງໂທສະ ໂດຍ ເພາະວ່າເວລາທີ່ໂລພະເກີດ ໂລພະເກີດ ໂລພະກໍຈະມີຄວາມຮູ້ສຶກຍິນດີ ຫຼືວ່າຄວາມຮູ້ສຶກເສີຍໆເກີດນຳ ດັ່ງທີ່ທ່ານອາຈານເຄີຍໄດ້ອະທິບາຍເນາະ. ເພາະສະນັ້ນມັນກໍຄ່ອນຂ້າງທີ່ຈະ ບາງທີຮູ້ໄດ້ຍາກ ຫຼື ລະລຶກໄດ້ຍາກ ການທີ່ວ່າເຮົາຢາກໄດ້ສິ່ງນັ້ນ ຫຼືວ່າບໍ່ຢາກໄດ້ສິ່ງນັ້ນ. ແຕ່ວ່າຖ້າເປັນກໍລະນີຂອງຄວາມຄັບແຄ້ນໃຈ ຄວາມຂຸ້ນເຄືອງໃຈ ຄວາມໂມໂຫ ປະທຸສະຮ້າຍຕ່າງໆ ກໍອາດຈະເບິ່ງໄດ້ຫຼາຍກວ່າ. ສຳລັບຕົວຂ້ານ້ອຍເອງ ທຳມະເກີດດັບຫຼາຍ ເກີດດັບແບບວ່າຈິດເກີດດັບ ເຈຕະສິກເກີດດັບຢ່າງໄວທັນທີ ເຊິ່ງເປັນການຍາກທີ່ຈະຮູ້ໄດ້ວ່າສະພາບທຳມະປະເພດໃດເກີດ. ເພາະສະນັ້ນ ການພິຈາລະນາຢ່າງລະອຽດ ການເຂົ້າໃຈສະພາວະທຳ ກໍຄືເຮົາມາແຕກຍ່ອຍເຂົ້າໃຈນຳກັນວ່າ ສະພາບຂອງຄວາມໂລບເປັນແນວໃດ, ສະພາບຂອງຄວາມໂກດເປັນແນວໃດ, ສະພາບທີ່ເປັນກຸສົນເປັນແນວໃດ ຫຍັງຕ່າງໆນີ້ ກໍເປັນໄປເພື່ອໃຫ້ເຂົ້າໃຈວ່າທຸກໆມື້ທີ່ເປັນໄປຢູ່ທຸກມື້ນີ້ ກໍເປັນການເກີດຂຶ້ນ ດັບໄປຂອງສະພາບທຳທີ່ເປັນຄວາມເປັນຈິງ ກໍຄືຈິດເຈຕະສິກ ແລ້ວກໍຮູບ ເພື່ອທີ່ຈະກ້າວເຂົ້າໄປເຖິງຄວາມເຂົ້າໃຈວ່າບໍ່ແມ່ນເຮົາ. ຄວາມເຂົ້າໃຈກໍຄົງຈະມີໄປຕາມລຳດັບ. ໂດຍສຳລັບຂ້ານ້ອຍກໍມີຄວາມເຫັນປະມານສ່ຳນີ້ເນາະ ທ່ານອາຈານ. ອະນຸໂມທະນາ ຂອບອົກຂອບໃຈທ່ານພົງຫຼາຍໆ ທີ່ເພິ່ນສະແດງທຳມະໃຫ້ພວກເຮົາຟັງໃນຕາມໄນຍະທີ່ເພິ່ນເຂົ້າໃຈ. ບັດທີນີ້ມີຂ້ານ້ອຍກໍຢາກຊິລົມກັບທ່ານພົງເດ ໃນຊີວິດປະຈຳວັນເຮົາກໍແລ້ວກັນ. ທ່ານພົງ ຊຸມື້ນີ້ເຮົາກໍເຫັນທັງຮູບ ໄດ້ຍິນທັງສຽງ ໄດ້ກິ່ນ ແລ້ວກໍກິນເຂົ້າກິນນ້ຳກໍແຊບບໍ່ແຊບ ເຮົາກໍຮູ້. ສິ່ງທີ່ມີກໍມາກະທົບກາຍເຮົາ ເປັນສຸກເປັນທຸກ ຄວາມຮ້ອນແດ່ ຄວາມເຢັນແດ່ ຂອງແຂງແດ່ ຂອງອ່ອນແດ່ ລົມມາພັດແດ່ ພັດແຮງແດ່ ບໍ່ແຮງແດ່ ກໍມີສຸກກາຍ ທຸກກາຍເກີດຂຶ້ນ. ຄືຊັ້ນເຮົາກໍຄິດເຖິງເລື່ອງລາວຕ່າງໆທີ່ເປັນໄປໃນຊີວິດປະຈຳວັນເນາະ. ໂດຍ ບັດທີນີ້ ບັດທີນີ້ຄັນທ່ານພົງເຫັນໃນສິ່ງທີ່ຖືກຫູຖືກຕາເດ້ ເອົາໄປຕະຫຼາດໄປເຫັນ ໂອ້ ເຂັມຂັດອັນນີ້ຄືງາມແທ້ເນາະ ຢາກໄດ້ເດ້. ກໍຊິຊື້ບໍ່ຊື້ອີກເລື່ອງໜຶ່ງ ແຕ່ວ່າຄວາມຢາກໄດ້ ຫຼືວ່າໄປເຫັນຮູບງາມໆ ຫຼືວ່າໄປເຫັນທິວທັດໂນ່ນນີ້ນັ້ນ ເຮົາກໍ ໂອ້ ດີໃຈເດ້ ເພີດເພີນໃຈ ຄວາມຕິດຂ້ອງມັນກໍເກີດແມ່ນບໍ່? ໂດຍ ເກີດຄວາມຕິດຂ້ອງ ໂດຍ. ໄດ້ຍິນສຽງ ໂອ້ ເປັນສຽງເພງມ່ວນໆເນາະ ໝໍລຳມ່ວນໆນີ້ ຖືກໃຈບໍ່? ໂດຍ ເປັນຄວາມຖືກໃຈພໍໃຈ ໂດຍ. ໄດ້ຍິນຄົນດ່າກັນນີ້ ບາດນີ້ມາດ່າເຮົາ ຈົ່ມໃຫ້ເຮົານຳນີ້ ຖືກໃຈບໍ່? ເອົາ ອັນນີ້ບໍ່ຖືກໃຈ ໂດຍ ຄວາມບໍ່ພໍໃຈ. ບໍ່ພໍໃຈນະ. ຫຼືວ່າຊັ້ນເຮົາເຂົ້າໄປໄດ້ກິ່ນ ໂອ້ຍ ເໝັນ ເໝັນ ຍ່າງເຂົ້າໄປໝ່ອງນັ້ນມີແຕ່ຂີ້ສີກ ໝ່ອງນັ້ນໝ່ອງນີ້ ໂອ້ຍ ເໝັນຄັກ ຖືກໃຈບໍ່? ບໍ່ຖືກໃຈທ່ານອາຈານ. ຄັນໝ່ອງຍ່າງເຂົ້າໄປມີນ້ຳຫອມ ໂອ້ຍ ນ້ຳອົບນ້ຳຫອມ ເຂົ້າໄປນັ່ງໃນຮ້ານ ຄືວ່າ ໂອ້ ອາກາດກໍເຢັນດີ ຫອມກໍຫອມ ຊື່ວ່າກາຍກໍມີຄວາມສຸກກາຍເດ້. ທາງດັງເຮົາໄດ້ກິ່ນກໍຖືກໃຈ. ອັນນີ້ເຮົາກໍເປັນເຮົາແມ່ນບໍ່? ໂດຍ ເປັນເຮົາໝົດເລີຍ ໂດຍ. ເປັນເຮົາໝົດເລີຍ. ມັກກໍເປັນເຮົາ ບໍ່ມັກກໍເປັນເຮົາແມ່ນບໍ່? ແມ່ນ ໂດຍ. ຂອງແຊບມັກບໍ່? ຂອງແຊບກໍມັກທ່ານອາຈານ. ບໍ່ແຊບ ບັດທີນີ້ເອົາຕຳບັກຫຸ່ງ ເຂົາໃສ່ປາຮ້າຫຼາຍໆເຂົ້າໄປ ໂອ້ ບັກພິກໃສ່ກຳໜຶ່ງຊີ້ ເທິງເຜັດເທິງເຄັມ ແຊບ ແຊບບໍ່? ໂອ້ ໂດຍ ບໍ່ແຊບ ກິນບໍ່ໄດ້ ໂດຍ. ກໍກິນບໍ່ໄດ້ ກໍຊັງຄົນນັ້ນທີ່ເຮັດນຳແມ່ນບໍ່? ແມ່ນ ຢາກຮ້າຍ ຄິດຢາກຮ້າຍຜູ້ທີ່ເຮັດ. ຢາກຮ້າຍ. ອັນນີ້ກໍເປັນຊີວິດປະຈຳວັນເຮົາເນາະ. ໂດຍທ່ານອາຈານ. ຄັນເຮົາຕິດຂ້ອງ ຕິດຂ້ອງ ເຂົ້າໄປກ່ຽວເກາະໃນສິ່ງທີ່ເຮົາເຫັນ ໃນສິ່ງທີ່ດີ ຕິດຂ້ອງກໍຢາກໄດ້ ແລ້ວຕ້ອງການອີກ ແລ້ວກໍມີຄວາມຍິນດີ ມີຄວາມເພີດເພີນໃນສິ່ງເຫຼົ່ານັ້ນ ໄປກ່ຽວໄປເກາະ ບໍ່ປ່ອຍບໍ່ວາງ. ອັນນີ້ພາສາທຳມະເພິ່ນເອີ້ນວ່າຈັ່ງໃດ? ເປັນລັກສະນະຂອງໂລພະບໍ່ທ່ານອາຈານ? ນີ້ແຫຼະ ກໍຄືໂລພະນີ້ແຫຼະ ໂຕຂອງໂລພະ. ອັນທີ່ທ່ານພົງເວົ້ານັ້ນ ໂຈນຮ້າຍຢູ່ໝ່ອງນີ້ເດີ. ໂດຍ. ໂຈນຮ້າຍຢູ່ທາງນີ້ແຫຼະ ທັງເຮົາເຫັນ ເຮົາໄດ້ຍິນ ໄດ້ກິ່ນ ລິ້ມລົດ ຖືກຕ້ອງສຳຜັດ ນຶກຄິດ ຕອນເຫັນນະ ມັນໂຈນບໍ່ທັນໄດ້ເຂົ້າມາເດີ ເຫັນເປັນເຫັນຊື່ໆນະ. ອັນຮູບປາກົດກໍດີ ສຽງກໍດີ ມັນປາກົດຊື່ໆ ຮູ້ຊື່ໆ ອັນນັ້ນບໍ່ທັນໄດ້ເປັນໂຈນເດ້. ໂດຍ. ຫຼັງຈາກນັ້ນແລ້ວ ບັດທີນີ້ໂຈນເພິ່ນເກີດຂຶ້ນເດ້ ບາດນີ້ ຫຼັງຈາກອັນສາມຂະນະຈິດທີ່ເກີດຂຶ້ນດັບໄປ ເກີດຂຶ້ນດັບໄປ ຄືຮັບຮູ້ອາລົມຕໍ່ຈາກການເຫັນ ການໄດ້ຍິນ ການໄດ້ກິ່ນ ການລິ້ມລົດ ຖືກຕ້ອງສຳຜັດ ນຶກຄິດ ຮັບຕໍ່ໄປ ເກີດຂຶ້ນແລ້ວກໍດັບ ມາພິຈາລະນາຈາກການຮັບມາແລ້ວກໍເກີດຂຶ້ນແລ້ວກໍດັບ ແລ້ວກໍມາຕັດສິນໃຈໄດ້ວ່າມັນຊິໄປທາງໃດ ເພິ່ນວ່າຕັດສິນອາລົມຫັ້ນນະ. ມັກບໍ່ ຕິດຂ້ອງບໍ່ ຢາກໄດ້ບໍ່ ທ່ານພົງ ອັນນີ້ຍິນດີພໍໃຈເພີດເພີນບໍ່? ອັນນີ້ກໍເພິ່ນເອີ້ນວ່າໂລພະເກີດແມ່ນບໍ່? ໂດຍ ໂດຍ ແມ່ນທ່ານອາຈານ. ອັນໃນໂລພະນີ້ເພິ່ນກໍເອີ້ນວ່າເປັນຄວາມຢາກໄດ້ ຄວາມຕິດຂ້ອງຕ້ອງການ. ພາສາບາລີເພິ່ນເອີ້ນວ່າສິ່ງທີ່ເກີດກັບຈິດ ກໍເອີ້ນວ່າເປັນໂລພະເຈຕະສິກ ກໍຄືຄວາມຢາກໄດ້ເກີດຂຶ້ນກັບຈິດນະ. ພວກເຮົາເວົ້າກັນຈັ່ງຊີ້ແມ່ນບໍ່ລະ? ໂດຍ. ແຕ່ວ່າອັນພາສາອັນບາລີເພິ່ນເອີ້ນວ່າເປັນໂລພະເຈຕະສິກ. ຄັນຊິແປມາກໍວ່າ ຄວາມຢາກໄດ້ເກີດກັບຈິດ ບໍ່ແມ່ນຈິດແມ່ນບໍ່ລະ? ໂດຍ. ເປັນຄວາມຢາກໄດ້ທີ່ວ່າເກີດຂຶ້ນພ້ອມກັນກັບຈິດເນາະ. ໂດຍ. ກໍເຮັດໜ້າທີ່ຂອງຄວາມຢາກໄດ້ເນາະ. ໂດຍ. ນີ້ແຫຼະ ນີ້ແຫຼະ. ສູ່ຄົນເປັນຈັ່ງຊີ້ບໍ່? ໂອ້ ກໍເປັນຈັ່ງຊີ້ໝົດເລີຍເດ້ທ່ານອາຈານ ແຕ່ໃດແຕ່ໃດ. ກໍເປັນຈັ່ງຊີ້ໝົດ ຜູ້ໃດກໍເປັນຈັ່ງຊີ້ແມ່ນບໍ່ລະ? ໂດຍ. ບັດທີນີ້ ອັນນີ້ແຫຼະເພິ່ນເອີ້ນວ່າເປັນອັນຄວາມເສົ້າໝອງຂອງຈິດແມ່ນບໍ່ລະ? ມັນເກີດຂຶ້ນແລ້ວເດ້. ໂດຍ. ເພາະວ່າເປັນ ຄວາມຢາກໄດ້ ຢາກເດ້ ໂດຍ ຢາກໄດ້ເດ້ ຢາກໄດ້ເກີດຂຶ້ນ ບັດທີນີ້ເກີດຂຶ້ນດົນບໍ່? ເກີດຂຶ້ນ ໂອ້ ຂະນະຈິດດຽວກໍໄວທີ່ສຸດທ່ານອາຈານ. ຂະນະຈິດດຽວເກີດຂຶ້ນແລ້ວກໍດັບໄປເນາະ ແມ່ນບໍ່ລະ? ໂດຍ. ບັດທີນີ້ອັນເຮົາຢາກໄດ້ນັ້ນ ໂດຍຄວາມເປັນທ່ານພົງ ໂດຍຄວາມເປັນຂ້ານ້ອຍ ໂດຍຄວາມເປັນອັນທ່ານນາງວັນ ຫຼືວ່າອັນທ່ານນາງທອງເສງ ຫຼືວ່າທ່ານນາງນ້ອຍ ຫຼືວ່າທ່ານນາງສີສົມພອນ ກໍແລ້ວແຕ່ນີ້ ເປັນອັນເພິ່ນຢາກໄດ້ແມ່ນບໍ່ລະ? ເປັນເພິ່ນພົງກໍຢາກໄດ້ ອ້າວ ໄປພໍ້ເສື້ອງາມໆ ມັນກໍຢາກໄດ້ ອ້າວ ໄປທ່ຽວໝ່ອງນັ້ນມ່ວນຫຼາຍ ຕິດໃຈ ໂອ້ ຢາກຢູ່ດົນໆເດ້. ອັນນີ້ກໍແຊບໆເດ້ນີ້ ອັນໄປແຖວໆອັນນ້ຳງື່ມນັ້ນນີ້ກໍມີປາ ມີນັ້ນ ເຂົາປຸງ ເຂົາອ່ອມ ເຂົານັ້ນເຂົານີ້ ພໍດີ ພໍດີ ແຊບເນາະ ຕິດໃຈເດ້ ເປັນທ່ານພົງ ເປັນຂ້ານ້ອຍ ຫຼືວ່າເປັນສູ່ຜູ້ສູ່ຄົນນັ້ນແຫຼະ. ໂດຍ ອັນນີ້ກໍດ້ວຍຄວາມເປັນເຮົາເດ້ ໂດຍ ດ້ວຍຄວາມເປັນຕົວຕົນຂອງເຮົາທີ່ຕິດຂ້ອງແມ່ນບໍ່? ເປັນໂຕຕົນເລີຍ ເປັນໂຕຂ້ານ້ອຍ ເປັນຜູ້ນັ້ນຜູ້ນີ້ ຈະມີຜູ້ນັ້ນ ມີໂຕຕົນຕະຫຼອດເວລາ. ໂດຍ. ຜູ້ຕະຫຼອດເວລາ ອັນນີ້ກໍເພິ່ນເອີ້ນວ່າເປັນອັນ ຄັນພາສາອັນນັ້ນເພິ່ນກໍວ່າເປັນຄວາມຕິດຂ້ອງໃນຄວາມເປັນ ໃນຄວາມເປັນຄວາມມີເຮົານີ້ແຫຼະນະ. ໂດຍ. ຕິດຂ້ອງ ຕິດຂ້ອງໃນຕາຂອງເຮົາ ໃນຫູ ຈະມູກ ລີ້ນ ກາຍ ໃຈຂອງເຮົາ ກໍຕິດຂ້ອງຢູ່ຊຸມື້ນີ້ຕົວະ. ໂດຍ. ອັນນີ້ກໍດ້ວຍຄວາມເປັນເຮົາເນາະ. ໂດຍ. ແມ່ນທ່ານພົງອັນລ້ຽງ ສົມມຸດວ່າລ້ຽງສຸນັກ ລ້ຽງແມວ ລ້ຽງຫຍັງກໍແລ້ວແຕ່ ໃນສ່ວນນັ້ນນີ້ ມັນກໍຕິດຂ້ອງໃນຄວາມເປັນໂຕຂອງມັນເດ້. ເຮົາເກີດເປັນຄົນ ເຮົາກໍຕິດຂ້ອງໃນຄວາມເປັນຄົນເຮົາ ກໍຄວາມຢາກໃຫ້ມັນເປັນຈັ່ງຊີ້ຕະຫຼອດໄປ ຢາກໃຫ້ມັນເປັນໂຕຂອງເຮົາຕະຫຼອດໄປ ຢາກໃຫ້ມັນມີອັນເປັນໄປຕາມທີ່ເຮົາຕ້ອງການ ເຮົາຢາກໄດ້ ໃຫ້ສຸຂະພາບແຂງແຮງດີ ຕາກໍດີ ຫູ ຈະມູກ ລີ້ນ ກາຍ ໃຈກໍດີ. ອັນນີ້ກໍຊ້ອມຢູ່ເບິດຊຸມື້ເບິດເວັນນີ້ແຫຼະ ກໍຢາກໃຫ້ເປັນຈັ່ງຊີ້ຕະຫຼອດໄປ. ຊາດນີ້ກໍເປັນຈັ່ງຊີ້ ຊາດຕໍ່ໄປກໍເປັນເຮົາຈັ່ງຊີ້ແຫຼະຕະຫຼອດໄປ ກໍບໍ່ຢາກເປັນຜູ້ອື່ນເດ້ ແມ່ນບໍ່? ໂດຍ. ອັນນີ້ກໍຂ້າມໄປໄກ ອັນນີ້ກໍຄັນເອີ້ນວ່າ ກໍເອີ້ນຄວາມຕິດຂ້ອງໃນຄວາມເປັນເຮົາເນາະ. ໂດຍ. ຄັນຊິໃສ່ຊື່ ເພິ່ນຊິໃສ່ຊື່ວ່າເປັນຈັ່ງໃດ ພະວະຕັນຫາໄດ້ບໍ່ລະນີ້? ກໍເປັນຕັນຫາ ໂດຍທ່ານອາຈານ. ໃນຄວາມເປັນເຮົາເນາະ ໃນຄວາມຕິດຂ້ອງ ກໍວ່າເປັນເຮົານີ້ແຫຼະ ທ່ຽງແທ້ແນ່ນອນລະ. ດັ່ງທ່ານພົງເປັນເດັກນ້ອຍກໍເປັນທ່ານພົງລະ ດຽວນີ້ກໍເປັນທ່ານພົງນີ້ແຫຼະ ແມ່ນບໍ່ລະ? ໂດຍ ກໍຍັງເປັນຕົວຂ້ານ້ອຍຢູ່ຕະຫຼອດເວລາເລີຍ. ເປັນຈັ່ງຊີ້ ຄັນສົມມຸດວ່າເຮັດບຸນເຮັດກຸສົນແລ້ວ ອັນສົມມຸດວ່າເຮົາຈາກຊາດນີ້ໄປ ກໍໄປເກີດເປັນທ່ານພົງອີກແຫຼະ ແມ່ນບໍ່ລະ? ຕິດຂ້ອງຈັ່ງຊີ້ ກໍເປັນ ເພິ່ນວ່າເປັນອັນວິພະວະ ເປັນພະວະຕັນຫາເດ້. ໂດຍ. ບັດທີນີ້ ບັດທີອີກອັນໜຶ່ງກໍຄືວ່າ ອັນທ່ານພົງກໍເປັນທ່ານພົງ ຂ້ານ້ອຍກໍເປັນຂ້ານ້ອຍຈັ່ງຊີ້ ມັນກໍ ໂອ້ ມັນກໍດີ ຕອນນີ້ຕາ ຫູ ຈະມູກ ລີ້ນ ກາຍ ໃຈຂອງເຮົາ ມັນກໍປົກກະຕິດີຢູ່ເນາະ. ອັນຢາກຕາບອດບໍ່? ບໍ່ ໂດຍ. ຢາກຫູໜວກບໍ່? ບໍ່ ໂດຍ. ຢາກປ່ວຍບໍ່? ບໍ່ຢາກປ່ວຍ ໂດຍ. ຢາກເຖົ້າບໍ່? ບໍ່ຢາກເຖົ້າ ໂດຍ. ຄັນຕາຍບໍ່ຕ້ອງມາເວົ້າ ບໍ່ຕ້ອງຖາມວ່າຢາກຫຼືບໍ່ຢາກ ແມ່ນບໍ່? ໂດຍ ແລະກໍຄົງຈະມີຫຼາຍໆຄົນທີ່ກໍຢ້ານຄວາມຕາຍເນາະ. ໂດຍ. ເຮົາກໍຢ້ານ ເຮົາກໍບໍ່ຢາກເດ້ ອັນນີ້ບໍ່ຢາກ. ໂດຍ. ຄືວ່າຢາກບໍ່ຢາກແກ່ ຢາກບໍ່ຢາກເຖົ້າ ຢາກບໍ່ຢາກຕາຍ ຢາກບໍ່ຢາກພັດພາກຈາກຕົວຕົນຂອງເຮົາ ຊັບສົມບັດຂອງເຮົາ ລູກເຮົາ ເມຍເຮົາ ຜົວເຮົາ ພໍ່ເຮົາ ແມ່ເຮົາ ລູກຫຼານເຫຼນເຮົາ ຢາກບໍ່ຢາກພັດພາກຈາກພວກນີ້. ຕົວເຮົາເອງເຮົາກະຢາກບໍ່ຢາກແກ່ ກະເປັນຄວາມຢາກຄືກັນເດ້ ແມ່ນບໍ່ລະ? ແມ່ນ ເປັນຄວາມຢາກ ໂດຍ. ຫຼືວ່າລາງຄົນກໍມີຄວາມເຫັນວ່າ ໂອ້ຍ ເກີດມາຊາດນີ້ກໍເປັນຄົນໃນແຕ່ຊາດນີ້ແຫຼະ ຕາຍໄປແລ້ວກໍບໍ່ເຫັນຜູ້ໃດໄປເກີດຢູ່ໃສດອກ ເອົາໄປເຜົາແລ້ວມີແຕ່ຂີ້ເຖົ່າ ວ່າຊັ້ນ. ເຮົາກໍຕາຍແລ້ວກໍສູນຕົວນີ້. ໂດຍ. ເຮົາກໍເຮັດຈັ່ງໃດກໍໄດ້ ເຮັດບາບເຮັດບຸນມັນກໍບໍ່ມີອັນນັ້ນ ເປັນຄວາມເຫັນຜິດແລ້ວເດ້. ເຮັດບາບເຮັດບຸນບໍ່ເປັນຫຍັງ ຂໍໃຫ້ເຮົາໄດ້ມີຄວາມສຸກເດີ ໄດ້ສິ່ງທີ່ເຮົາຕິດຂ້ອງຕ້ອງການ ໄດ້ຮູບໄດ້ສຽງ ໄດ້ກິ່ນໄດ້ລົດ ມີເຂົ້າຂອງເງິນທອງໂນ່ນນີ້ ມີຫຼາຍເທົ່າໃດແຮ່ງດີເດ້ ເພາະວ່າຕາຍໄປແລ້ວມັນບໍ່ໄດ້ເກີດອີກເດ້ ເອົາມັນຊາດນີ້ແຫຼະ. ອັນນີ້ກໍເປັນຄວາມຕິດຂ້ອງ ເພິ່ນກໍເອີ້ນວ່າວິພະວະຕັນຫາ. ໂອ້ ວິພະວະຕັນຫາ. ໂອ້ ທີ່ຂ້ານ້ອຍເຄີຍໄດ້ຍິນມີກາມະຕັນຫາ ພະວະຕັນຫາ ກັບວິພະວະຕັນຫາ ແມ່ນບໍ່ທ່ານອາຈານ? ນັ້ນແຫຼະ ກໍເພິ່ນກໍແຍກກໍຍ່ອຍອອກໄປໃຫ້ເຫັນ ກໍໃນໂຕເຮົານີ້ແຫຼະນະ. ໂດຍ ກໍເປັນຕັນຫາໝົດເນາະ ອາຈານເນາະ. ເປັນຕັນຫາໝົດ ແຕ່ວ່າອັນທັງສາມທີ່ວ່າມານີ້ ລວມລົງໃນອັນສິ່ງທີ່ເກີດຂຶ້ນກັບຈິດຢ່າງດຽວເດ້. ໂອ້ ໂດຍ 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 ໂດຍ. ຢ່າງດຽວຄືອີ່ຫຍັງ ທ່ານພົງກໍຮູ້ຢູ່ແມ່ນບໍ່ລະ? ຄືໂລພະຫັ້ນແຫຼະເນາະ ທ່ານອາຈານເນາະ. ນັ້ນແຫຼະ ນັ້ນແຫຼະ ຄວາມຢາກ ຄວາມຕ້ອງການ ຄວາມຕິດຂ້ອງ. ຄວາມເພີດເພີນ ຄວາມຍິນດີ ຄວາມກ່ຽວຄວາມເກາະ ດ້ວຍຄວາມຢາກໄດ້ນີ້ແຫຼະ. ໂດຍ. ອັນເພິ່ນເອີ້ນວ່າເປັນສິ່ງທີ່ເກີດກັບຈິດ ກໍເຮົາລົມກັນລະເມື່ອກີ້ວ່າ ສິ່ງທີ່ເກີດກັບຈິດ ພາສາບາລີເພິ່ນກໍເອີ້ນວ່າເຈຕະສິກ ຄວາມຢາກເພິ່ນກໍເອີ້ນວ່າໂລພະ ໂລພະເຈຕະສິກເກີດກັບຈິດ ກໍບໍ່ແມ່ນຈິດເດ້ ອາໄສຈິດເກີດຂຶ້ນ ຫົວລົມອັນດຽວກັນແລ້ວກໍດັບ ອັນນີ້ກໍເວົ້າສູ່ຟັງຊື່ໆດອກ. ບັດທີນີ້ ໂດຍສະພາບຂອງມັນອີ່ຫຼີນີ້ ເຮົາເອີ້ນວ່າ ສະພາບຄວາມຕິດຂ້ອງ ຄວາມຕ້ອງການ ຄວາມຢາກໄດ້ ເປັນສິ່ງທີ່ເກີດຂຶ້ນກັບຈິດ ອັນນີ້ເປັນພາສາພວກເຮົາເນາະ. ໂດຍ. ແມ່ນບໍ່? ເພິ່ນໂລພະເຈຕະສິກເດ້ ອັນນີ້ເປັນໄປໃນໂລພະ. ບັດທີນີ້ ໂລພະທັງສາມນີ້ລວມລົງອັນດຽວເທົ່ານັ້ນແຫຼະ ລວມລົງໃນສະພາບທີ່ມັນເກີດກັບຈິດຢ່າງດຽວເທົ່ານັ້ນ ຄືໂລພະເຈຕະສິກ ຄືຄວາມຢາກໄດ້. ເຮົາກໍວ່າໄປເລື້ອຍລະ ຄວາມຢາກໄດ້ ຄວາມຕິດຂ້ອງ ຄວາມຕ້ອງການ ຄວາມຍິນດີ ຄວາມພໍໃຈ ຄວາມເພີດເພີນໃນສິ່ງເຫຼົ່ານັ້ນ ມັນກໍແບ່ງອອກໄປຕາມທີ່ຂ້ານ້ອຍແບ່ງອອກໄປເປັນສາມຫັ້ນແຫຼະນະ ໃນຕາ ໃນຫູ ໃນຈະມູກ ໃນລີ້ນ ໃນກາຍ ໃນໃຈຂອງເຮົາ ທາງພາຍໃນເດ້ ແມ່ນບໍ່? ຊຸມື້ນີ້ເດ້. ໂດຍ. ບັດນີ້ເນັ້ນທາງນອກອະ ທາງນອກອະ ຕາເຮົານີ້ມັນໄປເຫັນອີ່ຫຍັງ? ມັນກໍໄປເຫັນຮູບແມ່ນບໍ່? ໂດຍ ເຫັນຮູບ ເຫັນສີສັນຕ່າງໆ. ຫູເດ້ບາດນີ້ ຫູໄປໃສບາດນີ້? ໄດ້ໄປຍິນສຽງເນາະ ສຽງນັ້ນສຽງນີ້ ສຽງຕ່າງໆ. ດັງເຮົາເດ້ ຈະມູກຂອງເຮົາເດ້ ໄປໃສລະຫັ້ນນີ້? ໄປຮັບຮູ້ກິ່ນຕ່າງໆ. ໂດຍ. ນັ້ນແຫຼະ ລີ້ນເດ້ບາດທີນີ້? ໂດຍ ຮັບຮູ້ລົດຊາດຕ່າງໆ ແຊບແດ່ ເຄັມແດ່ ຫວານແດ່ເນາະ. ໂດຍ. ຫວານແດ່. ທາງກາຍເດ້ບາດນີ້ ທາງກາຍໄປຮັບຮູ້ອີ່ຫຍັງບາດນີ້? ຮັບຮູ້ ສິ່ງທີ່ມາກະທົບສຳຜັດກໍຊິມີ ອ່ອນແດ່ ແຂງແດ່ ເຢັນແດ່ ຮ້ອນແດ່ ຄວາມນຸ້ມແດ່ ໂດຍ ເຢັນຮ້ອນອ່ອນແຂງ ແລ້ວກໍຄວາມຕຶງຄວາມໄຫວເນາະ. ໂດຍ. ບັດທາງໃຈເຮົາເດ້ ບັດຊິໄປໃສບັດນີ້? ໄປຮັບຮູ້ອີ່ຫຍັງ? ຫຼາຍສິ່ງເລີຍອາຈານ ຄວາມນຶກຄິດຕ່າງໆເນາະ. ໂດຍ. ກໍເອີ້ນວ່າອັນສິ່ງທີ່ປາກົດໃຫ້ຮູ້ທາງໃຈນັ້ນແຫຼະ. ໂດຍ. ນະ ຊິເປັນເລື່ອງລາວຕ່າງໆ ຫຼືວ່າຊິເປັນອັນໂລພະເກີດ ທີ່ເກີດກັບຈິດໂນ່ນນີ້ ເຂົາກໍຮັບຮູ້ໝົດນັ້ນແຫຼະ. ໃນສ່ວນນັ້ນເພິ່ນວ່າເປັນອັນ ເອົາພາສາບາລີເພິ່ນກໍເອີ້ນວ່າເປັນອັນທຳມາລົມເນາະ ເປັນອາລົມທີ່ຮູ້ໄດ້ທາງໃຈ ຮູ້ໄດ້ທາງໃຈ ບໍ່ແມ່ນໄດ້ຮູ້ ບໍ່ແມ່ນຮູ້ທາງຕາ ທາງຫູ ທາງຈະມູກ ທາງລີ້ນ ທາງກາຍ ແຕ່ວ່າອັນນີ້ໄປຮູ້ທາງໃຈເດ້ ແມ່ນບໍ່? ເຫັນກໍນອນຄິດຢູ່ໄດ້ສູ່ແນວເດ້. ໂດຍ. ແມ່ນບໍ່? ໂດຍ. ຄິດໄປ ຮູ້ອາລົມ ອັນນີ້ ອັນທາງໃນມີຢູ່ຫົກແມ່ນບໍ່? ທາງໃນມີຢູ່ຫົກ. ໂດຍ. ມີຫົກ ກໍຄືມີຫຍັງແດ່ລະ? ມີ ຕາ ຫູ ດັງ ຈະມູກ ລີ້ນ ກາຍ ແລະກະໃຈ. ໂດຍ. ທາງນອກເດ້ບາດນີ້? ໂດຍ ທາງນອກກໍເປັນສິ່ງທີ່ກະທົບທັງຫຼາຍ ກໍຫົກເຊັ່ນດຽວກັນເນາະ ມີສີ ສິ່ງທີ່ເຫັນເນາະ ໂດຍ ສຽງ ກິ່ນ ລົດຊາດ ການກະທົບສຳຜັດ ແລະກະເລື່ອງລາວຕ່າງໆ ອາລົມທາງໃຈ. ໂດຍ. ຄັນຮູ້ອາລົມນັ້ນແຫຼະ ຄືເຫັນ ໄດ້ຍິນ ໄດ້ກິ່ນ ລິ້ມລົດ ຖືກຕ້ອງ ສຳຜັດ ນຶກຄິດ ຮຽບຮ້ອຍແລ້ວນີ້ ອັນທ່ານເກີດຄວາມຕິດຂ້ອງ ທີ່ເອີ້ນວ່າຕິດຂ້ອງຕ້ອງການຢາກໄດ້ໃນສິ່ງທີ່ໜ້າໃຄ່ໜ້າພໍໃຈ ໃນສິ່ງທີ່ປາກົດເອົານັ້ນ ກໍຄືທາງໃນກໍຫົກ ແມ່ນບໍ່ລະ? ໂດຍ. ທາງນອກກໍຫົກເນາະ. ໂດຍ. ແຕ່ວ່າແຕ່ລະຢ່າງນີ້ ທາງຕານີ້ກໍເປັນທາງອັນຕິດຂ້ອງດ້ວຍໂລພະນະ ດ້ວຍຄວາມໂລພະ ຄວາມຕິດຂ້ອງ ອັນນີ້ຕິດຂ້ອງດ້ວຍຄວາມເປັນເຮົາ ເອີ້ນວ່າຕິດຂ້ອງດ້ວຍກິເລດສະກາມ ຄືກາມະຕັນຫານັ້ນແຫຼະ ແລ້ວກໍດ້ວຍຄວາມເປັນ ຄວາມມີກໍເປັນພະວະຕັນຫາ ຄວາມຢາກຄືກັນ ແຕ່ວ່າບໍ່ຢາກ ຢາກບໍ່ຢາກ ຄຳວ່າຢາກບໍ່ຢາກກໍໝາຍຄວາມວ່າ ຢາກບໍ່ຢາກທຸກຢາກຍາກ ບໍ່ຢາກເຖົ້າຢາກແກ່ ບໍ່ຢາກເຈັບ ບໍ່ຢາກຕາຍ ບໍ່ຢາກເກີດ ບໍ່ຢາກຫຍັງກໍບໍ່ຢາກໄປແລ້ວນະ. ອັນນີ້ເພິ່ນເອີ້ນວ່າ ຕັນຫາສາມ ອັນທີ່ເຮົາເວົ້າເມື່ອກີ້ກ່ອນໜ້ານີ້ນະ ກໍເປັນໄປໃນທາງຕາກໍສາມເດ້ ທາງຫູກໍສາມ ທາງຈະມູກ ທາງລີ້ນ ທາງກາຍ ທາງໃຈກໍສາມ ສາມໃນຫົກກໍເປັນ 18 ແມ່ນບໍ່? ໂດຍ. ບັດທີນີ້ອັນທາງນອກເດ້ ຮູບກໍຄືກັນ ຮູບ ສຽງ ກິ່ນ ລົດ ສຳຜັດ ແລ້ວກໍສິ່ງທີ່ນຶກຄິດເລື່ອງລາວທາງໃຈ ກໍເປັນຢ່າງລະສາມ ລະສາມ ລະສາມເດ້ ກໍເປັນ ສາມຫົກກໍ 18 ຄືກັນເນາະ 18. ໂດຍ. ຮວມເບິ່ງເຂົ້າແລ້ວແຕ່ລະມື້ນີ້ ທາງຕາ ທາງຫູ ທາງຈະມູກ ທາງລີ້ນ ທາງກາຍ ທາງໃຈ ທາງໃນ ກໍຢ່າງລະສາມ ລະສາມ ສາມຫົກ 18 ທາງນອກກໍຮູບ ສຽງ ກິ່ນ ລົດ ສຳຜັດ ສິ່ງທີ່ຮູ້ໄດ້ທາງໃຈກໍຢ່າງລະສາມ ສາມຫົກກໍ 18 ເດ້ 18 ທາງໃນ 18 ທາງນອກ 18 ດ້ວຍຄວາມຕິດຂ້ອງນີ້ ມັນກໍເປັນ 36 ແມ່ນບໍ່ລະ? ໂດຍ. ບັດທີນີ້ອັນຕິດຂ້ອງມາຕັ້ງກ່ອນໜ້ານີ້ ຕິດຂ້ອງມາກ່ອນໜ້ານີ້ເດ້ ເອີ້ນວ່າອະດີດ. ກໍ 36 ຄືກັນ ເພາະວ່າທ່ານພົງມື້ເຊົ້ານີ້ກໍເຫັນ ໄດ້ຍິນ ໄດ້ກິ່ນ ລິ້ມລົດ ຖືກຕ້ອງ ສຳຜັດ ໄດ້ຄິດຄືກັນແມ່ນບໍ່ລະ? ແມ່ນ ໂດຍທ່ານອາຈານ. ມື້ວານນີ້ຄືກັນ ມື້ກ່ອນກໍຄືກັນແມ່ນບໍ່? ໂດຍ. ອັນນັ້ນກໍເປັນຄວາມຕິດຂ້ອງໃນອະດີດ ທາງຕາ ຫູ ຈະມູກ ລີ້ນ ກາຍ ໃຈ ຮູບ ສຽງ ກິ່ນ ລົດ ສຳຜັດ ເລື່ອງລາວນຶກຄິດທາງໃຈ ກໍໝາຍຄວາມວ່າ ອັນ 36 ທາງຕາ ຫູ ຈະມູກ ລີ້ນ ກາຍ ໃຈນີ້ ທາງຮູບ ສຽງ ກິ່ນ ລົດ ສຳຜັດ ນຶກຄິດທາງໃຈນີ້ 36 ທີ່ເປັນອະດີດ. ໃນອະນາຄົດທ່ານພົງກໍມາຄິດເຖິງ ຕິດຂ້ອງໃນສິ່ງເຫຼົ່ານີ້ ກໍ 36 ຄືກັນ ເພາະວ່າທ່ານພົງກໍມີຕາ ຫູ ຈະມູກ ລີ້ນ ກາຍ ໃຈຄືກັນແມ່ນບໍ່ລະ? ໂດຍ ໃນອະນາຄົດກໍຍັງຊິຕິດຂ້ອງຄືເກົ່າ. ໂດຍ. ບັດທີນີ້ດຽວນີ້ກໍຕິດຂ້ອງຄືກັນ ກໍຕິດຂ້ອງໃນຕາ ຫູ ຈະມູກ ລີ້ນ ກາຍ ໃຈ ໃນຮູບ ສຽງ ກິ່ນ ລົດ ສຳຜັດ ທັງຫຼາຍທັງປວງທີ່ວ່ານີ້ແຫຼະ ກໍ 36 ຄືກັນແມ່ນບໍ່ລະ? ໂດຍ ໂດຍ ເຊັ່ນດຽວກັນ. ຕົກລົງວ່າ ອັນຕັນຫາທີ່ວ່ານີ້ ທີ່ມັນເປັນໄປແລ້ວໃນອະດີດກໍ 36 ໃນອະນາຄົດກໍ 36 ໃນປັດຈຸບັນກໍ 36 ລວມແລ້ວເປັນ 108 ເດ້. ໂອ້ ທີ່ຂ້ານ້ອຍເຄີຍໄດ້ຍິນວ່າ ອັນຕັນຫາ 108 ນີ້ແມ່ນເປັນແບບນີ້ເນາະ ທ່ານອາຈານເນາະ. ມີທັງນອກທັງໃນລວມກັນເປັນຫົກເນາະ ໂດຍຄວາມທີ່ວ່າເປັນກາມະຕັນຫາ ພະວະຕັນຫາ ວິພະວະຕັນຫາ ກໍລວມກັນເປັນ 36 ເນາະ ເພາະວ່າທັງນອກທັງໃນ ກໍບວກທັງອະດີດ ປັດຈຸບັນ ອະນາຄົດ ກໍເລີຍລວມກັນເປັນ 108 ເປັນຕັນຫາ 108 ແມ່ນບໍ່ທ່ານອາຈານ? ເປັນຕັນຫາ 108. ໂອ້ ແຕ່ວ່າອັນຕັນຫາ 108 ນັ້ນລວມລົງອັນດຽວເດ້ບາດນີ້. ໂດຍ. ລວມລົງໃນອີ່ຫຍັງ? ລວມລົງໃນສິ່ງທີ່ເກີດກັບຈິດທີ່ວ່າເປັນໂລພະແຫຼະ. ໂດຍ ແມ່ນບໍ່ທ່ານອາຈານ? ແມ່ນໆໆ ນີ້ລວມລົງໃນຄວາມຕິດຂ້ອງຕ້ອງການຢາກໄດ້ ເພິ່ນເອີ້ນວ່າໂລພະເຈຕະສິກນັ້ນແຫຼະ. ໂດຍ. ໂອ້ ຢາກໄດ້ເດ້ນີ້ ຢາກໄດ້ຮູບ ສຽງ ກິ່ນ ລົດ ສຳຜັດ ເລື່ອງລາວນຶກຄິດທີ່ດີງາມທາງໃຈ ມັກຫຼາຍ ຢາກໄດ້ ຢາກໄດ້ ຕ້ອງການ ຕ້ອງການ ຍິນດີ ຍິນດີ ເພີດເພີນ ໂອ້ ຕິດຂ້ອງນະ ກ່ຽວເກາະ ບໍ່ປ່ອຍບໍ່ວາງເດ້ ດ້ວຍຄວາມເປັນເຮົາຂອງເຮົາ ຕົວຕົນຂອງເຮົາ ລວມລົງອັນດຽວເທົ່ານັ້ນແຫຼະ ເປັນໂລພະ ເປັນຄວາມຕິດຂ້ອງ. ບັດທີນີ້ທັງອະດີດ 36 ອະນາຄົດ 36 ເນ່ຍ ທ່ານພົງຄິດເຖິງດຽວນີ້ ຄິດເຖິງອະດີດນີ້ ໃນໂລພະ ຄວາມຕິດຂ້ອງໃນອະດີດ 36 ທາງຕາ ຫູ ຈະມູກ ລີ້ນ ກາຍ ໃຈ ເນ່ຍ ທ່ານພົງຄິດຕອນນີ້ ຫຼືຄິດຕອນໃດ? ຄິດຕອນນີ້ເລີຍທ່ານອາຈານ. ໃນອະນາຄົດ ທ່ານພົງຕິດໃນຕອນໃດ? ກໍຄິດໃນຕອນນີ້ເຊັ່ນດຽວກັນທ່ານອາຈານ. ຕອນນີ້ເກີດຂຶ້ນແລ້ວກໍດັບບໍ່? ດັບ. ໂດຍ. ຄັນເກີດຂຶ້ນແລ້ວກໍດັບ ກໍເປັນອະນັດຕາ ບໍ່ແມ່ນໂຕແມ່ນຕົນຂອງຜູ້ໃດນັ້ນນີ້ນັ້ນ. ອັນນີ້ແຫຼະເປັນສະພາບທີ່ເຮົາພິຈາລະນາໄຕ່ຕອງຕໍ່ໄປອີກເນາະ. ໂດຍ. ແຕ່ວ່າອັນຂ້ານ້ອຍອັນເວົ້າອັນໝ່ອງນີ້ ຂ້ານ້ອຍອັນປະສົງທີ່ປະມວນມາວ່າແມ່ນໂລພະທີ່ເປັນ 108 ກໍຕາມ ຊິເປັນ 18 ກໍຕາມ ທັງພາຍໃນຂອງເຮົານີ້ ພາຍນອກ 18 ກໍຕາມ ເປັນ 36 ກໍຕາມ ຫຼືວ່າຊິເປັນໂລພະສາມປະເພດກໍຕາມ ລວມລົງໃນໂລພະຢ່າງດຽວ. ແລ້ວກໍໂລພະນັ້ນກໍເກີດຂຶ້ນດຽວນີ້ແຫຼະ ເກີດດຽວນີ້ແຫຼະ. ໂດຍ ໂດຍ. ເກີດດຽວນີ້ແຫຼະ ຫຼັງຈາກທີ່ເຫັນ ຫຼັງຈາກໄດ້ຍິນ ຫຼັງຈາກໄດ້ກິ່ນ ລິ້ມລົດ ຖືກຕ້ອງ ສຳຜັດ ນຶກຄິດ ອັນໄດ້ຍິນສຽງຂ້ານ້ອຍເວົ້ານີ້ ຄັນເກີດ ໂອ້ ເວົ້າດີເວີຍ ເຂົ້າທ່າເດ້ນີ້ ຢາກຟັງອີກເດ້ນີ້ ຕິດອົກຕິດໃຈແລ້ວນີ້ ກະມ່ວນຫຼາຍ ຍິນດີເພີດເພີນແລ້ວ ເຮົາໄດ້ຟັງເນາະ ດີ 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 ຕິດຂ້ອງເດ້ ຕິດຂ້ອງ. ໃນສ່ວນເຫຼົ່ານີ້ນີ້ກະເກີດຂຶ້ນດຽວນີ້ແຫຼະ ເປັນໄປກະເປັນໄປດຽວນີ້ແຫຼະ ແມ່ນທ່ານຄິດ ຄິດດ້ວຍຄວາມຕິດຂ້ອງ ກະເປັນໄປດຽວນີ້ແຫຼະ ແມ່ນທ່ານເຫັນ ເຫັນໃນສິ່ງທີ່ມັນຖືກອົກຖືກໃຈ ຖືກໃຈໃນທີ່ນີ້ກໍຄືໝາຍຄວາມວ່າ ໄດ້ຕາມທີ່ເຮົາຕ້ອງການຢາກໄດ້ ລົດກໍຕາມ ສຽງກໍຕາມ ກິ່ນກໍຕາມ ຖືກຕ້ອງສຳຜັດກໍຕາມ ອັນນີ້ມັນເກີດຂຶ້ນ ມັນກໍເກີດຂຶ້ນຫຼັງຈາກທີ່ເຮົາເຫັນ ເຮົາໄດ້ຍິນ ໄດ້ກິ່ນ ລິ້ມລົດ ຖືກຕ້ອງສຳຜັດ ສາມຂະນະຕາມທີ່ຂ້ານ້ອຍວ່ານັ້ນນະ. ອັນນີ້ນີ້ ຂ້ານ້ອຍກໍແຈກແຈງໃຫ້ຟັງວ່າ ອັນເປັນຄວາມຕິດຂ້ອງ ເປັນໂລພະນະ ເປັນໂລພະ. ບັດທີນີ້ ຄັນທ່ານພົງອັນເຫັນ ໂອ້ຍ ມັນອີ່ຫຍັງກໍບໍ່ງາມເລີຍ ໄປພາກັນໄປເບິ່ງມາຕົວະກັນຕົວນີ້ ໂອ້ຍ ວ່າໝ່ອງນີ້ມັນງາມ ຫຼືວ່າພາກັນໄປກິນເຂົ້າ ໂອ້ຍ ວ່າແຊບໆ ບໍ່ແຊບຕົວແນວນີ້. ອ້າວ ໄດ້ຍິນສຽງ ໂອ້ ມີໄປດົນຕົມດົນຕີກໍບໍ່ເຂົ້າທ່າເຂົ້າທາງ ໝໍລຳໝໍແຄນກໍບໍ່ມ່ວນ. ໃນສ່ວນເຫຼົ່ານີ້ ຫຼັງຈາກທ່ານເຫັນ ທ່ານໄດ້ຍິນ ທ່ານໄດ້ກິ່ນ ທ່ານໄດ້ຮູ້ລົດທາງລີ້ນກໍຕາມ ສຳຜັດທາງກາຍກໍຕາມ ຄິດທາງໃຈກໍຕາມ ສາມຂະນະຈິດຄືກັນ ອັນນັ້ນນະ ບໍ່ເປັນທີ່ຖືກອົກຖືກໃຈເດ້. ອັນນັ້ນແມ່ນອີ່ຫຍັງເກີດບາດນີ້? ໂອ້ ເປັນ ຖ້າບໍ່ຖືກອົກບໍ່ຖືກໃຈ ບໍ່ພໍໃຈ ກໍເປັນໂທສະເນາະທ່ານອາຈານ. ນີ້ລະ ໂທສະຄືສະພາບທີ່ເຮັດໃຫ້ຂຸ່ນຂ້ອງໝອງໃຈ ບໍ່ພໍໃຈໃນອາລົມປາກົດ ກໍເປັນສະພາບທີ່ຂຸ່ນເຄືອງ ຫງຸດຫງິດ ບໍ່ພໍອົກພໍໃຈເກີດຂຶ້ນກັບຈິດໃນຂະນະນັ້ນ ເພິ່ນກໍເອີ້ນວ່າເປັນໂທສະເຈຕະສິກຄືກັນນັ້ນແຫຼະ. ຄຳວ່າໂທສະເຈຕະສິກກໍ ໝາຍຄວາມວ່າຄວາມບໍ່ພໍໃຈເກີດກັບຈິດເທົ່ານັ້ນເອງນະ. ອັນນີ້ອັນທີ່ ອັນທ່ານນາງວັນເພິ່ນຖາມເຮົາວ່າ ເອົ້າ ຄັນສົມມຸດວ່າເຮົາບໍ່ຢາກໄດ້ລະ ເຮົາບໍ່ຢາກໄດ້ ເພາະວ່າເຮົາຄຽດ ເຮົາບໍ່ພໍອົກພໍໃຈ ບໍ່ຖືກໃຈ ຫງຸດຫງິດໃນການເຫັນ ການໄດ້ຍິນ ໄດ້ກິ່ນ ລິ້ມລົດ ຖືກຕ້ອງ ສຳຜັດ ນຶກຄິດ ອັນນັ້ນແຫຼະ ມັນກໍຕົງກັນຂ້າມກັບຄວາມຕິດຂ້ອງ. ອັນນີ້ມັນກໍເປັນໂທສະເຈຕະສິກທີ່ເກີດຂຶ້ນ ແມ່ນບໍ່? ໂດຍ ໂດຍ ແມ່ນ. ອັນນີ້ກໍເປັນໄປໃນຊີວິດປະຈຳວັນນີ້ແຫຼະນະ ເປັນໄປຈັ່ງຊີ້. ບັດທີນີ້ທີ່ຂ້ານ້ອຍເວົ້ານີ້ ຂ້ານ້ອຍແຍກໃຫ້ເຫັນວ່າ ຫຼັງຈາກເຫັນ ຫຼັງຈາກໄດ້ຍິນ ໄດ້ກິ່ນ ລິ້ມລົດ ຖືກຕ້ອງ ສຳຜັດ ນຶກຄິດ ອັນສາມຂະນະຈິດທີ່ເກີດດັບນັ້ນ ຄັນມັນເປັນໄປໃນສິ່ງທີ່ປາກົດ ຮູບ ສຽງ ກິ່ນ ລົດ ສຳຜັດ ທີ່ເປັນທີ່ພໍໃຈ ເປັນທີ່ຢາກໄດ້ຕ້ອງການ ເປັນທີ່ຍິນດີ ເປັນທີ່ເພີດເພີນ ອັນນັ້ນກະໂລພະເກີດ. ຄັນບໍ່ເປັນໄປຈັ່ງຊັ້ນລະ ເປັນອາລົມທີ່ບໍ່ປາດຖະໜາ ເປັນອາລົມທີ່ບໍ່ຕ້ອງການ ກໍເກີດບໍ່ພໍໃຈຂຶ້ນ ເກີດຄວາມຂຸ່ນໃຈຂຶ້ນ ອັນນີ້ກໍເປັນໂທສະ ບໍ່ຢາກໄດ້ແລ້ວ. ອັນທ່ານພົງ ອັນຢາກໄດ້ອັນເສື້ອຜ້າຂາດໆບໍ່ລະ? ໂອ້ ຖ້າເສື້ອຜ້າຂາດໆກໍບໍ່ຢາກໄດ້ ທ່ານອາຈານ. ບັດທ່ານພົງໄປອັນເຫັນໃນສິ່ງທີ່ມັນບໍ່ສວຍບໍ່ງາມ ມັນຢາກເຫັນບໍ່? ຢາກເຫັນອີກບໍ່? ກໍບໍ່ຢາກເຫັນ ໂດຍ. ອັນຂ້ານ້ອຍອັນຖາມທ່ານພົງວ່າ ອັນສຽງຄົນດ່າທ່ານພົງ ທ່ານຢາກໄດ້ຍິນອີກບໍ່ລະ? ໂອ້ ບໍ່ຢາກໄດ້ຍິນເລີຍ. ບໍ່ຢາກໄດ້ຍິນ. ສຽງເຮົາກຳລັງຊິນອນຫຼັບຢູ່ ສຽງໂປ່ງໆເປ່ງໆ ນັ້ນນັ້ນນີ້ ປຶ້ງປອງປຶ້ງປອງ ບຸ້ມບຳບຸ້ມບຳ ໂນ່ນນີ້ ໂອ້ຍ ລຳຄານ. ຢາກຟັງບໍ່? ບໍ່ຢາກຟັງ ໂດຍ ບໍ່ຢາກໄດ້ຍິນ ບໍ່ຢາກຟັງ ໂດຍ. ກິ່ນເໝັນໆ ກໍບໍ່ຢາກໄດ້ກິນ ແມ່ນບໍ່? ໂດຍ. ອັນທີ່ຂອງບໍ່ແຊບ ອັນຕຳບັກຫຸ່ງທີ່ຂ້ານ້ອຍຖາມວ່າ ໃສ່ເກືອເຂົ້າໄປ ໃສ່ອັນປາຮ້າເຂົ້າໄປ ສັກອັນທັບພີໜຶ່ງພຸ້ນນະ ພິກເຂົ້າໄປຈັກເຄິ່ງກິໂລນີ້ ໂອ້ ມັກບໍ່? ໂອ້ ມັນກະກິນບໍ່ໄດ້ເນາະທ່ານອາຈານ ບໍ່ມັກ ໂດຍ. ຢາກໄດ້ບໍ່? ບໍ່ຢາກໄດ້ ໂດຍ. ສະພາບແນວນັ້ນມັນກໍເປັນໂທສະເດ້ ໂທສະເຈຕະສິກທີ່ເກີດຂຶ້ນກັບຈິດນະ. ໂດຍ. ອັນນີ້ເຮົາມາແຍກ ເຮົາມາແຍກອອກໃຫ້ເຫັນຊັດເຈນວ່າສິ່ງທີ່ເຮົາບໍ່ຢາກໄດ້ທີ່ມັນເກີດຂຶ້ນນັ້ນນະ. ບັດທີນີ້ອີກອັນໜຶ່ງ ອັນທີ່ເຮົາລົມກັນເມື່ອກີ້ນີ້ວ່າ ອັນໂລພະທີ່ເປັນຄວາມຕິດຂ້ອງ ຕິດຂ້ອງທີ່ເປັນອັນ ໂດຍສະພາບຂອງຄວາມຕິດຂ້ອງຕ້ອງການຢາກໄດ້ນະ ພາສານັ້ນເພິ່ນເອີ້ນວ່າເປັນໂລພະ ແຕ່ວ່າອັນພາສາພວກເຮົາເອີ້ນວ່າເປັນຄວາມຕິດຂ້ອງ ເປັນຄວາມຢາກໄດ້ ເປັນຄວາມຕ້ອງການ ຢາກໄດ້ ຢາກມີ ຢາກເປັນ ຢາກພົວ ຢາກພັນໃນອາລົມອັນນັ້ນ ໃນຮູບ ໃນສຽງ ໃນກິ່ນ ໃນລົດ ໃນສຳຜັດ ໃນສິ່ງເຫຼົ່ານີ້ກໍເປັນໂລພະ ດ້ວຍຄວາມເປັນເຮົາຂອງເຮົາ ຕົວຕົນຂອງເຮົາ. ບັດທີນີ້ມີຢາກອັນໜຶ່ງ ຄືບໍ່ຢາກມີ ບໍ່ຢາກເປັນ ເພິ່ນເອີ້ນວ່າວິພະວະຕັນຫາ. ບໍ່ຢາກມີ ບໍ່ຢາກເປັນ ກໍຕາມທີ່ຂ້ານ້ອຍວ່ານັ້ນ. ເອົາ ຢາກເຖົ້າບໍ່? ຢາກເຈັບປ່ວຍບໍ່? ບໍ່ຢາກເຖົ້າ ບໍ່ຢາກເຈັບປ່ວຍ. ຢາກຕາຍບໍ່? ຢາກພັດພາກຈາກຜູ້ນັ້ນຜູ້ນີ້ບໍ່? ທຸກຄົນທີ່ເຮົາຮັກບໍ່? ໂດຍ. ບໍ່ຢາກຕາຍ ບໍ່ຢາກພັດພາກເນາະ. ໂດຍ ໂດຍ. ບໍ່ຢາກພັດພາກ ອັນນີ້ກໍຢາກຄືກັນ ແຕ່ວ່າຢາກບໍ່ຢາກ ເປັນຢາກ ບໍ່ຢາກມີ ບໍ່ຢາກມີ ບໍ່ຢາກເປັນນະ. ອັນແມ່ນວ່າບໍ່ຢາກເກີດ ບໍ່ຢາກແກ່ ບໍ່ຢາກຕາຍ ກໍຄືຢາກນັ້ນແຫຼະນະ ຢາກ ບໍ່ຢາກເກີດ ບໍ່ຢາກແກ່ ບໍ່ຢາກຕາຍ. ອັນນີ້ມັນເປັນສະພາບຂອງຄວາມຕິດຂ້ອງເດ້. ໂດຍ. ຫຼືວ່າເຮົາເຫັນວ່າ ໂອ້ ມີແຕ່ຊາດນີ້ຢ່າງດຽວ ແລ້ວຊາດໜ້າເຮົາບໍ່ໄດ້ເກີດອີກດອກ. ໄອ້ຄວາມເຫັນອັນນັ້ນ ໃນຕິດຂ້ອງໃນຄວາມເຫັນອັນນີ້ ກໍເປັນຄວາມຢາກທີ່ເປັນວິພະວະຕັນຫາຄືກັນ. ທີ່ບາງຄົນເຄີຍບອກວ່າ ໂອ້ຍ ເກີດເປັນຄົນນີ້ທຸກຫຼາຍ ບໍ່ຢາກເກີດເປັນຄົນເດ້ ແນວນັ້ນແນວນີ້ ອັນນີ້ກໍວິພະວະຕັນຫາເດ້ເນາະ ທ່ານອາຈານເນາະ. ກໍເປັນຄວາມຢາກຄືກັນແມ່ນບໍ່? ໂດຍ. ຢາກທີ່ບໍ່ຢາກວ່າຊັ້ນເຖາະ ໂດຍ ບໍ່ຢາກເປັນຈັ່ງຊັ້ນ. ອັນນີ້ຂ້ານ້ອຍແຍກໃຫ້ເຫັນເດ້ ອັນຄຳຖາມຂອງເພິ່ນນັ້ນນະ ແຍກໃຫ້ເຫັນວ່າ ຖ້າມັນເປັນອັນສິ່ງຕົງກັນຂ້າມກັບໂລພະ ມັນກໍເປັນໂທສະທີ່ເຮົາບໍ່ຢາກໄດ້. ແຕ່ວ່າຄັນມັນອັນເປັນປະເພດຄວາມຕິດຂ້ອງ ຄວາມຕິດຂ້ອງ ຢາກບໍ່ຢາກເນາະ ຢາກບໍ່ຢາກ ອັນນັ້ນກໍເປັນອີກຢ່າງໜຶ່ງນະ ທີ່ເພິ່ນຖາມ ທີ່ເພິ່ນນັ້ນຖາມມາ. ອັນຂ້ານ້ອຍກໍແຍກແຍະໃຫ້ຟັງຈັ່ງຊີ້. ອັນທ່ານພົງພໍສະຫຼຸບໄດ້ບໍ່ນະ? ໃນຊີວິດປະຈຳວັນເຮົານີ້ແຫຼະ ແມ່ນໂລພະເກີດ ກໍໃນຊີວິດປະຈຳວັນຄືດຽວນີ້ແຫຼະ. ໂດຍ. ອະດີດ ອະນາຄົດ ປັດຈຸບັນກໍດຽວນີ້ແຫຼະ. ໂດຍ. ຊິເປັນ 108 109 ຫຍັງກໍແລ້ວແຕ່ ເພິ່ນກໍແຈກແຈງໃຫ້ເຫັນໃນຄວາມເປັນອັນອະນັດຕາ ຄືວ່າເປັນຄວາມລະອຽດຂອງຄວາມຕິດຂ້ອງ ທີ່ມັນຝັງລາກເລິກລົງໄປໃນໂຕຂອງເຮົານີ້ແຫຼະ. ເພິ່ນວ່າໃນຄວາມເຫັນວ່າກາຍນີ້ເປັນຂອງເຮົາ, ໃນຄວາມເຫັນວ່າກາຍນີ້ເປັນເຮົາ, ໃນຄວາມເຫັນວ່າກາຍນີ້ເປັນຕົວຕົນຂອງເຮົາ. ໂດຍ. ຮູບທັງໝົດນີ້ ຮູບທັງໝົດທີ່ໂຕທ່ານພົງກໍດີ ໂຕຂ້ານ້ອຍກໍດີນີ້ ຮູບທີ່ເປັນທີ່ເກີດຂອງຈິດນີ້ ຮູບປະກາຍທັງຫຼາຍທັງປວງຫັ້ນນະ ຊິແຍກອອກໄປ ຊິເປັນຮູບ 28 27 ອະໄລກໍແລ້ວແຕ່ ໃນສ່ວນນີ້ຢູ່ກາຍຂອງເຮົານີ້ ຮູບອັນນີ້ນີ້ ເພິ່ນແຍກໃຫ້ເຫັນ ແຍກໃຫ້ເຫັນ ລະເພິ່ນຢ້ານເຮົາບໍ່ເຂົ້າໃຈ ໂດຍພະມະຫາກະລຸນານັ້ນ ເພິ່ນກໍສະແດງໃຫ້ເຫັນວ່າກາຍນີ້ ກາຍນີ້ທີ່ເຮົາຕິດຂ້ອງນີ້ ເປັນເຮົາແມ່ນບໍ່? ໂດຍ ເປັນເຮົາ. ເຮົາມີກາຍນີ້ແມ່ນບໍ່? ໂດຍ ກາຍນີ້ເປັນຂອງເຮົາ ເຮົາກໍເປັນກາຍນີ້ເນາະ. ໂດຍ ກາຍນີ້ກໍຢູ່ໃນເຮົານີ້ແມ່ນບໍ່? ໂດຍ ຢູ່ໃນເຮົາ. ໂດຍ ເຮົາກໍຢູ່ໃນກາຍນີ້ແມ່ນບໍ່? ໂດຍ ບັດນີ້ເວທະນາ ຄວາມຮູ້ສຶກເດ ຄວາມຮູ້ສຶກທີ່ເປັນສຸກແດ່ ເປັນທຸກແດ່ ສຸກກາຍທຸກກາຍ ຫຼືວ່າສຸກໃຈທຸກໃຈ ຫຼືວ່າເສີຍໆ ອັນນີ້ຕາມທຳມະດາທົ່ວໄປກໍເປັນເຮົາແມ່ນບໍ່? ໂດຍ ເປັນເຮົາທຸກ ເຮົາທຸກ ເຮົາສຸກ. ໂດຍ ເຮົາເສີຍໆ. ໂດຍ ແລ້ວເຮົາກໍມີທຸກມີສຸກ ມີເວທະນາອັນນີ້ແມ່ນບໍ່? ໂດຍ ເວທະນາອັນນີ້ກໍຢູ່ໃນໂຕເຮົານີ້ລະແມ່ນບໍ່? ຢູ່ໃນໂຕເຮົານີ້. ໂດຍ ໂຕເຮົາກໍຢູ່ໃນເວທະນານີ້ລະແມ່ນບໍ່? ໂດຍ ເພາະວ່າກໍເປັນໂຕເຮົາທຸກ ໂຕເຮົາສຸກເນາະ ຄວາມສຸກກໍເປັນຂອງເຮົາຊີ້ເນາະ ທ່ານອາຈານເນາະ ທຸກກໍຂອງເຮົາເນາະ. ໂດຍ ບັດນີ້ຄວາມຈຳເດ ຄວາມຈຳເລື່ອງຄວາມສຸກຄວາມທຸກ ຈຳເລື່ອງຕາ ຫູ ຈະມູກ ລີ້ນ ກາຍ ໃຈ ຈຳວ່າເປັນຂອງທ່ານພົງ ຂອງຜູ້ນັ້ນຜູ້ນີ້ ຂອງເຖົ້າແມ່ ຂອງເອື້ອຍ ຂອງອ້າຍ ຂອງຜູ້ນັ້ນຜູ້ນີ້ ຄວາມຈຳອັນນີ້ເປັນສັນຍາ ເອີ້ນວ່າສັນຍາ ເປັນຄວາມຈຳ ຄວາມຈຳນີ້ກໍເປັນເຮົາແມ່ນບໍ່? ໂດຍ ເປັນເຮົາ. ແລ້ວເຮົາມີຄວາມຈຳອັນນີ້ແມ່ນບໍ່? ໂດຍ ກໍເປັນເຮົາຈຳອັນນັ້ນອັນນີ້ ສິ່ງນັ້ນສິ່ງນີ້ເນາະ. ໂດຍ ບັດນີ້ຄວາມຈຳອັນນີ້ກໍຢູ່ໃນເຮົານີ້ແມ່ນບໍ່? ຢູ່ໃນເຮົານີ້. ໂດຍ ເຮົາກໍຢູ່ໃນຄວາມຈຳອັນນີ້ແມ່ນບໍ່? ໂດຍ ບັດທີນີ້ ສິ່ງທີ່ມັນເກີດກັບຈິດ ເອີ້ນວ່າເຈຕະສິກທີ່ປຸງແຕ່ງຈິດນະ ທີ່ວ່າເປັນໂລພະເກີດກໍດີ ໂທສະເກີດກໍດີ ໂມຫະເກີດ ຫຼືບໍ່ຮູ້ຕາມຄວາມເປັນຈິງກໍດີ ຫຼືວ່າມັນປຸງແຕ່ງອັນໃຫ້ຈິດເຫັນເກີດຂຶ້ນ ຫຼືຈິດໄດ້ຍິນໄດ້ກິ່ນ ລິ້ມລົດ ຖືກຕ້ອງສຳຜັດ ຫຼືຄິດເກີດຂຶ້ນ ອັນທີ່ມັນປຸງແຕ່ງອັນນີ້ ເພິ່ນເອີ້ນວ່າເປັນສັງຂານ ສັງຂານນີ້ກໍໂດຍຄວາມເປັນເຮົາແມ່ນບໍ່? ໂດຍຄວາມເປັນເຮົາ. ໂດຍ ວ່າໂລພະກໍເປັນເຮົາເດ້ແມ່ນບໍ່ລະ? ປຸງແຕ່ງໂດຍຄວາມເປັນເຮົາ. ໂດຍ ໂທສະກໍເປັນເຮົາແມ່ນບໍ່ລະ? ແມ່ນເຮົານີ້ແຫຼະ. ໂດຍ ເຮົາໂກດ ເຮົາບໍ່ພໍໃຈ. ໂມຫະກໍເປັນເຮົາແມ່ນບໍ່? ໂດຍ ເຮົາເປັນ ເຮົາຫຼົງ ເຮົາລືມເນາະ. ໂດຍ ເຮົາມີຄວາມໂລບ ເຮົາມີຄວາມໂກດ ເຮົາມີຄວາມຫຼົງ ເປັນເຮົາແມ່ນບໍ່? ໂດຍ ເປັນເຮົາມີແມ່ນບໍ່? ເປັນເຮົາໝົດເລີຍ. ໂດຍ ອັນຄວາມໂລບ ຄວາມໂກດ ຄວາມຫຼົງ ອີ່ຫຍັງທີ່ມັນເກີດຂຶ້ນນີ້ ກໍຢູ່ໃນເຮົານີ້ລະ ເຮົາກໍຢູ່ໃນນີ້ລະ ໃນຄວາມໂລບ ຄວາມໂກດ ຄວາມຫຼົງນີ້ລະ ເປັນອັນດຽວກັນກັບເຮົານີ້ລະ ແມ່ນບໍ່? ໂດຍ ບັດທີນີ້ເຫັນລະ ບັດທີນີ້ເພິ່ນເອີ້ນວ່າວິນຍານນະ ຄຳວ່າວິນຍານແປວ່າສະພາບຮູ້ອາລົມເດ້ ຫຼືເອີ້ນວ່າຈິດກໍຕາມນີ້ ເຮົາເຫັນ ເຫັນກໍດ້ວຍຄວາມເປັນເຮົາແມ່ນບໍ່? ເປັນເຮົາເຫັນ. ໂດຍ ບັດນີ້ເຮົາກໍມີການເຫັນແມ່ນບໍ່? ມີ. ໂດຍ ມີການເຫັນ. ໂດຍ ເຫັນກໍຢູ່ໃນເຮົານີ້ລະແມ່ນບໍ່? ໂດຍ ເຮົາກໍຢູ່ໃນເຫັນນີ້ລະແມ່ນບໍ່? ເຮົາກໍຢູ່ໃນເຫັນນີ້ລະ. ໂດຍ ແມ່ນເລີຍ. ໂດຍ ໄດ້ຍິນ ໄດ້ກິ່ນ ລິ້ມລົດ ຖືກຕ້ອງສຳຜັດ ນຶກຄິດໃນຊີວິດປະຈຳວັນນີ້ ເປັນເຮົາ ເຮົາມີ ແລ້ວກໍເຮົາກໍຢູ່ໃນຫັ້ນ ຢູ່ໃນຮູບ ເວທະນາ ສັນຍາ ສັງຂານ ວິນຍານນີ້ແຫຼະ ເວທະນາ ສັນຍາ ສັງຂານ ວິນຍານ ຫຼືຮູບກໍຢູ່ໃນເຮົານີ້ແຫຼະ. ໂດຍ ແມ່ນບໍ່? ແມ່ນ. ໂດຍ ຕົກລົງວ່າມີຜູ້ໃດບໍ່ ອັນບໍ່ເປັນຈັ່ງຊີ້? ໂອ້ ຖາມ ກໍໃນຊີວິດປະຈຳວັນລູກຂ້ານ້ອຍກໍຍັງເປັນຈັ່ງຊີ້ໄປຕະຫຼອດ. ໂດຍ ເປັນໄປເລື້ອຍໆ. ຕົກລົງວ່າກະເປັນໄປໂດຍການຍຶດໝັ້ນຖືໝັ້ນ ໂດຍຄວາມເປັນເຮົາຂອງເຮົາ ຕົວຕົນຂອງເຮົາ ໃນຕາ ຫູ ຈະມູກ ລີ້ນ ກາຍ ໃຈ ກໍເປັນຂອງເຮົາ ຮູບ ສຽງ ກິ່ນ ລົດ ສຳຜັດ ເລື່ອງລາວ ນຶກຄິດທາງໃຈ ເຮົາກໍເປັນຜູ້ຄິດ ເປັນຜູ້ນຶກ ເປັນຜູ້ຮູ້ ເປັນຜູ້ເຫັນ ໂດຍຄວາມຕິດຂ້ອງ. ຄັນເປັນໄປຕາມທີ່ເຮົາຢາກໄດ້ ເຮົາຕ້ອງການ ເຮົາກໍຍິນດີ ເຮົາກໍພໍໃຈ ຮູ້ສຶກວ່າເຮົາກໍມີຄວາມສຸກ ເຮົາກໍຢາກໄດ້ອີກ. ອັນໃດທີ່ມັນບໍ່ເປັນ ທີ່ເປັນທີ່ໜ້າພໍໃຈ ເປັນອາລົມທີ່ບໍ່ໜ້າປາດຖະໜາ ຮູບ ສຽງ ກິ່ນ ລົດ ສຳຜັດ ບໍ່ເປັນໄປຕາມທີ່ເຮົາຕ້ອງການ ນຳທຸກມາໃຫ້ ເຮົາກໍບໍ່ຢາກໄດ້ແລ້ວ ແມ່ນບໍ່? ແມ່ນ. ໂດຍ ກໍເປັນໄປຈັ່ງຊີ້ໃນຊີວິດປະຈຳວັນເນາະ. ໂດຍ ໃນຊີວິດປະຈຳວັນເປັນແບບນີ້ຕະຫຼອດເລີຍທ່ານອາຈານ. ກໍເປັນໄປດຽວນີ້ແມ່ນບໍ່? ດຽວນີ້ກໍເປັນແບບນີ້. ໂດຍ ອັນນີ້ແຫຼະ ມັນເປັນ ເຮົາເຫັນໂຈນແລ້ວບໍ່? ເຮົາເລີ່ມຈະຮູ້ຈັກໂຈນແລ້ວ. ໂດຍ ເຫັນໂຈນ. ໂດຍ ມັນຢູ່ໃສລະໂຈນບັດນີ້? ກໍດຽວນີ້ນີ້ເລີຍລະ. ໂດຍ ໃນໂຕເຮົານີ້ລະ. ເອົ້າ ມັນເປັນເຮົາເບິດລະເດ້ ຄັນວ່າໂຈນ ໂຈນມັນ ອໍ ອັນເຮົາຄຸຍ ເຮົາລົມກັນນີ້ ເພາະວ່າເຮົາເວົ້າເລື່ອງໂຈນ ໂອ້ ໂຈນໂລພະ ໂຈນໂທສະ ໂຈນໂມຫະ ມັນເກີດຂຶ້ນ ມັນກໍເຜົາໃຈເຮົາເດ້ນີ້. ໂອ້ຍ ມັນໂຈນໃຫຍ່ ໂຈນຫົວໂຈກ ແຕ່ເຮົາຕ້ອງຈັດ ເຮົາຕ້ອງຮູ້ຈັກມັນກ່ອນເດ້ ເຮົາຕ້ອງຮູ້ຈັກມັນ. ໂອ້ ອັນນີ້ເຮົາກໍ ໂດຍ ເຮົາກໍລົມກັນ ເຮົາກໍຮູ້ຈັກມັນແລ້ວແມ່ນບໍ່ລະ? ໂດຍ ບັດທີນີ້ຄັນມັນເກີດຂຶ້ນລະ ບັດທີນີ້ມັນເກີດຂຶ້ນລະ ມັນຢູ່ໃສລະອັນນີ້? ໂຈນ ເພາະວ່າເມື່ອກີ້ເຮົາລົມກັນແລ້ວເດ້ ເມື່ອກີ້ນີ້ວ່າໂຈນນີ້ທີ່ເປັນໂລພະກະເປັນເຮົາ ເຮົາກໍມີໂລພະ ມີຄວາມຕິດຂ້ອງ. ລາງເທື່ອທ່ານພໍ່ກໍບອກ ໂອ້ຍ ຂ້ອຍຢາກໄດ້ ຢາກໄດ້ເດ້ ສົ້ງໂຕນີ້ ເສື້ອໂຕນີ້ງາມໆເນາະ. ໂດຍ ນ້ຳຫອມອັນນີ້ຂ້ອຍກໍຢາກໄດ້ເດ້ນີ້ ນີ້ດຽວໄປກິນອາຫານອັນໄທບ້ານເຮົານີ້ ເຂົາມາເປີດອາຫານຢູ່ໝ່ອງນີ້ແຊບຫຼາຍ. ອັນທີ່ມັນເກີດຂຶ້ນຈາກອັນນັ້ນນີ້ ອັນນັ້ນຄືໂຈນ. ແຕ່ວ່າເວລາມັນເກີດຂຶ້ນນັ້ນນີ້ ເຮົາໄປກິນເຂົ້າແຊບໆ ມັນກໍໄປກັບເຮົາເດ້. ໂດຍ. ເຮົາໄປຫານ້ຳຫອມ ຫອມໆ ຢາກໄດ້ ມັນກໍໄປນຳເຮົາເດ້. ເຮົາຊິໄປເບິ່ງໝໍລຳ ໄປເບິ່ງຄອນເສີດ ໄປເບິ່ງຫຍັງກໍແລ້ວແຕ່ ໂອ້ຍ ມ່ວນຫຼາຍ ມັນກໍໄປນຳເຮົາເດ້. ໂດຍ. ບັດບໍ່ຖືກໃຈ ມັນກໍໄປກັບເຮົາຄືກັນ. ໂອ້ ກໍແປວ່າໂຈນຢູ່ນຳເຮົາຕະຫຼອດເວລາ ດ້ວຍຄວາມເປັນເຮົາເນາະ ທ່ານອາຈານ ແມ່ນບໍ່? ຂ້ານ້ອຍເຂົ້າໃຈຖືກບໍ່? ເຂົ້າໃຈຖືກແລ້ວ. ມັນເປັນເຮົາ ເຮົາມີມັນເດ້. ໂດຍ. ມັນກໍຢູ່ໃນເຮົາ ເຮົາກໍຢູ່ໃນມັນ. ບັດທີນີ້ ອັນຕອນເຮົາລົມກັນຢູ່ນີ້ວ່າ ໂອ້ຍ ໂຈນໃຫຍ່ກໍຄືໂລພະ ໂທສະ ໂມຫະ ມັນເຜົາໃຈເຮົາຕະຫຼອດເດ້ນີ້. ເຮົາກໍໄປຕາມໃຈມັນ ເຮົາເປັນທາດມັນເດ້ນີ້ ແລ່ນໄປຕາມມັນຕະຫຼອດນີ້. ເຮົາຊິຈັດການມັນເດ້. ບັດເທື່ອມັນເກີດຂຶ້ນມາແລ້ວນີ້ ມັນເປັນເຮົາເດ້ ທ່ານພົງ ມັນຢູ່ນຳເຮົາເດ້. ເຮົາກໍຢູ່ໃນມັນ ມັນກໍຢູ່ໃນເຮົາ ຈັກຢູ່ໃສບາດນີ້. ຕໍ່ມາ ການຕໍ່ມາ ແລ້ວກໍຕໍ່ມາເລື້ອຍໆ ເລື້ອຍໆ ຄືຈັ່ງໃດ ທ່ານພົງຮູ້ບໍ່? ການທີ່ອັນຄວາມຕິດຂ້ອງ ຄວາມຕ້ອງການ ຄວາມຢາກໄດ້ນີ້ ມັນເປັນໄປໃນຊີວິດປະຈຳວັນຂອງເຮົານີ້ ມີຜູ້ໃດແດ່ວ່າບໍ່ຢາກໄດ້ຮູບ ສຽງ ກິ່ນ ລົດ ສຳຜັດ ກະສິ່ງທີ່ເປັນເລື່ອງລາວທາງໃຈທີ່ຄິດແລ້ວກໍມີຄວາມສຸກ ມີຄວາມເພີດເພີນ ມີຄວາມຍິນດີ ມີຄວາມພໍໃຈ ມີຜູ້ໃດບໍ່ຢາກໄດ້ ມີບໍ່? ກໍທຸກຄົນກໍເຫັນວ່າຢາກໄດ້ໃນປາດຖະໜາໃນອາລົມຕ່າງໆໝົດເດ້ທ່ານອາຈານ. ເອີ ນັ້ນແຫຼະ ຂ້ານ້ອຍກໍຢາກໄດ້ຄືກັນ ຜູ້ໃດກໍຢາກໄດ້ນັ້ນແຫຼະ. ໂດຍ. ຂ້ານ້ອຍຖາມທ່ານພົງແລ້ວວ່າມັນເກີດຂຶ້ນດົນບໍ່? ຂະນະຈິດດຽວຊື່ໆ ແລ້ວກໍດັບໄປ. ເອີ ນັ້ນແຫຼະ ທີ່ເຮົາລົມກັນວ່າໃນອະດີດເຮົາກໍ ມັນກໍເກີດຂຶ້ນຕອນນີ້ແມ່ນບໍ່? ໂດຍ. ເຮົາຄິດເຖິງອະດີດ ມັນກໍຄິດເຖິງຕອນນີ້. ບັດທີນີ້ເຮົາຢາກໄດ້ໃນອະນາຄົດ ມັນກໍເປັນການຕິດຂ້ອງໃນຕອນນີ້ແມ່ນບໍ່? ແມ່ນ ໂດຍ. ແຕ່ວ່າມັນເກີດຂຶ້ນບໍ່ດົນ ທ່ານພົງວ່າເກີດຂຶ້ນຂະນະຈິດດຽວ ເກີດຂຶ້ນແລ້ວກໍດັບ ບໍ່ດົນ. ໂດຍ. ຍັງບໍ່? ບໍ່ຍັງ. ໂດຍ. ເຮັດຈັ່ງໃດຕໍ່ໄປບາດນີ້? ເຮົາກໍໄປຫາຕໍ່ຕົວະ ແມ່ນບໍ່ລະ? ໂດຍ. ແມ່ນ. ໂດຍ. ເຫັນ ເຮັດຈັ່ງໃດເຮົາຈັ່ງຊິເຫັນອັນທີ່ ໂອ້ຍ ງາມໆ ສວຍໆ ທີ່ເຮົາຢາກໄດ້ນັ້ນ ກໍໄປຫາຕໍ່ເດ້. ໂດຍ. ເຮັດໃດເຮົາຈັ່ງຊິໄດ້ຍິນ ເຮົາກໍໄປຫາຕໍ່ເດ້. ເຮັດໃດເຮົາຊິໄດ້ກິ່ນອັນທີ່ນຳຄວາມສຸກມາໃຫ້ເຮົາຫັ້ນນະ ໃນລົດ ໃນສິ່ງສຳຜັດ ແລ້ວກໍສິ່ງທີ່ເລື່ອງລາວເຮົາຄິດທາງໃຈ. ແຕ່ຊຸມື້ນີ້ມັນກັບໄປໂຮມລົງຢູ່ໃນເງິນ ໂຮມລົງໃນເງິນ ເພາະວ່າເງິນນັ້ນນະ ມັນເປັນສິ່ງທີ່ເຮັດໃຫ້ເຮົາໄປຫາຮູບ ສຽງ ກິ່ນ ລົດ ສຳຜັດ ຫຼື ເລື່ອງລາວນຶກຄິດທາງໃຈທີ່ຄຶ້ມອົກຄຶ້ມໃຈ ມີຄວາມສຸກ ມີຄວາມເພີດເພີນເດ້. ກໍຄືເຮົາຕິດໃນສຸກ ແມ່ນບໍ່ລະ? ແມ່ນໆ ໂດຍທ່ານອາຈານ. ບັດທີນີ້ເຮັດຈັ່ງໃດລະ? ບັດທີນີ້ຕັ້ງແຕ່ເຊົ້າ ຕື່ນມາແຕ່ເຊົ້າ ລາງເທື່ອກໍຕີ 4 ພຸ້ນວ່າເລີ່ມອາບນ້ຳອາບທ່າໄປ ເອົາໄປຫາຄວາມສຸກອັນນີ້ເດ້. ໄປຫາຮູບ ສຽງ ກິ່ນ ລົດ ສຳຜັດ ທີ່ປາກົດທາງຕາ ຫູ ຈະມູກ ລີ້ນ ກາຍ ໃຈ ທີ່ມາຮວມລົງໝ່ອງເປັນເງິນນີ້ເດ້ ແມ່ນບໍ່ລະ? ໂດຍ. ບັດນີ້ເຮົາໄດ້ມາແລ້ວເດ້ ໄດ້ສິ່ງທີ່ເຮົາຕ້ອງການແລ້ວ ໄດ້ມາແລ້ວມັນກໍດີໃຈ ກໍມີຄວາມສຸກໃນແຕ່ລະຂະນະນັ້ນ. ຄວາມສຸກທີ່ເກີດອັນຂຶ້ນອັນນັ້ນ ເພິ່ນເອີ້ນວ່າເປັນກາມະຄຸນເດ້ ເປັນຄຸນຂອງໂລພະເດ້. ກາມະຄຸນເນາະ. ໂດຍ ໂດຍ. ໂລພະອັນນີ້ທີ່ເກີດຂຶ້ນນີ້ກໍມີເວທະນາ ຄືຄວາມຮູ້ສຶກເກີດຂຶ້ນນັ້ນ ເປັນໂສມະນັດສະເວທະນາ ຫຼືວ່າເປັນສຸຂະເວທະນາທີ່ເກີດຂຶ້ນແມ່ນບໍ່ລະ? ເປັນໂສມະນັດສະເວທະນາເດ້ ແມ່ນບໍ່? ໂດຍ ເປັນຄວາມເພິ່ງພໍໃຈເນາະ. ໂດຍ ຄວາມຍິນດີເນາະ. ໂດຍ. ແລ້ວຄວາມພໍໃຈຂອງອີ່ຫຍັງລະບາດ? ຂອງໂລພະ ໃນກາມະຄຸນບໍ? ໂດຍ ໂດຍ ໂລພະ ກໍຂອງໂລພະນີ້ແຫຼະ ຂອງຄວາມຢາກໄດ້ ໂດຍ ຄວາມຕ້ອງການ ກໍມາໄດ້ມາແລ້ວກໍຍິນດີເພີດເພີນພໍໃຈແລ້ວ ເຮົາວ່າເປັນຄວາມສຸກຕົວະ ແມ່ນບໍ່? ໂດຍ ໂດຍ. ບັດທີນີ້ ລາງເທື່ອເຮົາກໍບໍ່ໄດ້ຫຼັບໄດ້ນອນເດ້ ເພື່ອທີ່ໄປຫາອັນໂສມະນັດສະເວທະນາ ຫຼືວ່າໃຫ້ສິ່ງທີ່ເຮົາຢາກໄດ້ນີ້ແຫຼະ ແມ່ນບໍ່? ແມ່ນ. ໂດຍ. ຕັ້ງແຕ່ເຮົາເປັນເດັກນ້ອຍມາຈົນຮອດດຽວນີ້ ກໍເຮົາກໍນຳຫາຈັ່ງຊີ້ແມ່ນບໍ່? ນຳຫາແບບນີ້. ໂດຍ. ເຮົາກໍຢາກໄດ້ຈັ່ງຊີ້ ຢາກໄດ້ຄວາມສຸກ ຢາກໄດ້ຄວາມເພີດເພີນແນວນີ້. ເອົາ ຄັນເຮົາມີຄອບມີຄົວ ມີລູກມີເມຍ ເຮົາກໍຢາກໃຫ້ລູກໃຫ້ເມຍເຮົາໄດ້ມີຄວາມສຸກ ມີຄວາມເພີດເພີນ ສະໜຸກສະໜານໃນສິ່ງເຫຼົ່ານີ້ໄດ້ຕາມທີ່ຕ້ອງການ. ມີລູກມີຜົວ ມີຫຼານມີເຫຼນ ມີໝູ່ມີພວກ ມີ ໂອ້ຍ ທັງຫຼາຍທັງປວງກໍຢາກໃຫ້ໄດ້ຈັ່ງຊີ້ ແມ່ນບໍ່? ໂດຍ. ນີ້ແຫຼະ ຕົກລົງວ່າມັນເກີດຂຶ້ນກໍບໍ່ດົນ ເກີດຂຶ້ນແລ້ວກໍດັບ ບໍ່ເຫຼືອຢູ່ ບໍ່ເຫຼືອຢູ່ແລ້ວ ເຮົາກໍແລ່ນຫາອີກເດ້ ແລ່ນຫາຮູບ ສຽງ ກິ່ນ ລົດ ສຳຜັດ ທີ່ປາກົດທາງຕາ ຫູ ຈະມູກ ລີ້ນ ກາຍ ໃຈ ແຕ່ລະຂະນະ ແຕ່ລະຂະນະໃນຊີວິດປະຈຳວັນເຮົານີ້ແຫຼະ. ເຮົາບໍ່ຢາກໄດ້ໃນສິ່ງທີ່ນຳຄວາມທຸກມາໃຫ້ ຄວາມເສຍອົກເສຍໃຈກໍບໍ່ຢາກໄດ້ ຢາກໄດ້ນຳຄວາມສຸກມາໃຫ້ ມີຄວາມເພີດເພີນໄດ້ຕາມທີ່ເຮົາຕ້ອງການ. ເຫັນກໍຢາກເຫັນໃນສິ່ງທີ່ດີ ໄດ້ຍິນ ໄດ້ກິ່ນ ລິ້ມລົດ ຖືກຕ້ອງ ສຳຜັດ ນຶກຄິດ ກໍຢາກໄດ້ຕາມນັ້ນແຫຼະ. ຕົກລົງວ່າໃນຊີວິດປະຈຳວັນນີ້ ເຮົາກໍແລ່ນໄປຕາມອັນໂລພະເດ້ ແລ່ນໄປຕາມຄວາມຕິດຂ້ອງຕ້ອງການຢາກໄດ້. ໄດ້ແລ້ວມັນເຄີຍອີ່ມບໍ່ ທ່ານພົງວ່າ? ໂອ້ ໜ້າຈະບໍ່ອີ່ມ ເພາະວ່າເຮົາກໍຍັງແລ່ນຕາມຫາສິ່ງທີ່ເວົ້າມາຢູ່ນີ້ເລື້ອຍໆ. ທ່ານພົງວ່າມັນຊິອີ່ມຈັ່ງໃດ ເພາະວ່າມັນເກີດຂຶ້ນດົນບໍ່? ເກີດຂຶ້ນຂະນະຈິດດຽວ. ຂະນະຈິດດຽວເກີດຂຶ້ນແລ້ວມັນກໍດັບ. ອ້າວ ດັບແລ້ວກໍແລ່ນຫາມັນອີກແມ່ນບໍ່? ໂດຍ. ແລ່ນຫາບໍ່ຈົບບໍ່ສິ້ນເດ້. ລາງຄົນກໍມີທີ່ມີທາງຫຼາຍເທົ່າໃດກໍບໍ່ພໍເດ້. ລາງຄົນກໍມີຊັບສົມບັດເຂົ້າຂອງເງິນທອງມາຫຼາຍກໍບໍ່ພໍເດ້. ເພາະຫຍັງ? ເພາະວ່າໄດ້ມາແລ້ວກໍເປັນໂສມະນັດ ເປັນຄວາມຍິນດີ ເປັນຄວາມສຸກໃຈ. ແຕ່ວ່າອັນຕໍ່ຈາກນັ້ນແລ້ວກໍມີຢູ່ ແຕ່ວ່າມັນກາຍເປັນອຸເບກຂາເວທະນາເດ້ ຄືວ່າຮູ້ສຶກເສີຍໆເດ້ ສ່ຳວ່າບໍ່ມີເດ້. ໂດຍ. ແມ່ນບໍ່? ແມ່ນ. ແຕ່ກໍຍັງເປັນໂລພະເນາະ. ໂດຍ. ເປັນຈັ່ງຊີ້ ເປັນຈັ່ງຊີ້ແລ້ວ ເຮົາກໍຕ້ອງແລ່ນຫາຕໍ່ໄປອີກແມ່ນບໍ່? ໂດຍ. ຕົກລົງວ່າອັນໂລພະທີ່ເກີດຂຶ້ນໄດ້ຕາມທີ່ຕ້ອງການ ໃນສິ່ງທີ່ໜ້າໃຄ່ໜ້າພໍໃຈ ຖືກອົກຖືກໃຈແລ້ວກໍມີຄວາມສຸກ ແຕ່ວ່າສຸກຊົ່ວຄາວເດ້ ສຸກນິດໜຶ່ງ ເກີດຂຶ້ນແລ້ວກໍດັບ ຂະນະຈິດໜຶ່ງ. ຈາກນັ້ນແລ້ວກໍແລ່ນຫາສະແຫວງຫາອີກຕະຫຼອດຊີວິດເດ້ ຄືກັນກັບໄຟອະ ໄຟ ເຮົາເອົາເຊື້ອໄຟໃສ່ເຂົ້າໄປ ກໍແຮ່ງລຸກຂຶ້ນ ລຸກຂຶ້ນ ໂພງຂຶ້ນ ໃຫຍ່ຂຶ້ນ ໃຫຍ່ຂຶ້ນ ກອງບັກໃຫຍ່ເຜົາ ເຮົາກໍແລ່ນຕາມນັ້ນ. ເພິ່ນວ່າໂລກຄືໝູສັດ ບໍ່ຮູ້ຈັກອີ່ມ ເປັນທາດຂອງໂລພະ. ຄວາມຕ້ອງການ ຄວາມຢາກໄດ້ນັ້ນ ຍັງບໍ່ທັນໄດ້ເຖິງທີ່ສຸດເດ້ ບໍ່ຈົບບໍ່ສິ້ນຈັກເທື່ອ ເພາະມັນເກີດຂຶ້ນແລ້ວມັນກໍບໍ່ພໍ ເພາະວ່າມັນເກີດຂຶ້ນທີລະຂະນະ ແລ້ວກໍດັບໄປ ບໍ່ພໍ. ຂະນະທີ່ຍັງສະແຫວງຫາຢູ່ນັ້ນ ກໍຕ້ອງຍຸຕິເດ້ ຖິ້ມໄວ້ໃນໂລກນີ້ໝົດ. ອັນທີ່ເຮົາດີ້ນລົນສະແຫວງຫາດ້ວຍຄວາມເປັນເຮົາຂອງເຮົາ ຕົວຕົນຂອງເຮົານີ້ກໍ ຕົວຕົນຂອງເຮົານີ້ກໍສຳຄັນ ກໍຖິ້ມໄວ້ໃນໂລກນີ້ເດ້. ອັນສິ່ງທີ່ເຮົາແລ່ນຫາມາຕະຫຼອດຊີວິດນັ້ນນະ ແລ່ນຫາຮູບ ສຽງ ກິ່ນ ລົດ ສຳຜັດ ສິ່ງທີ່ນຶກຄິດທາງໃຈ ໃຫ້ມັນຖືກອົກຖືກໃຈ ວ່າໃຫ້ມີຄວາມສຸກ ອັນນັ້ນຖິ້ມໝົດເລີຍບັດ. ແຕ່ວ່າເຮົາກໍຕ້ອງແລ່ນຫາ ອັນນີ້ເພິ່ນວ່າເປັນທາດຂອງຄວາມຢາກ ຄວາມຕ້ອງການ ໂດຍຄວາມເປັນເຮົາ ຂອງເຮົາ ຕົວຕົນຂອງເຮົາ. ຊາດທີ່ແລ້ວນີ້ເຮົາກໍແລ່ນຫາເປັນທາດຂອງມັນນີ້ແຫຼະ. ຊາດນີ້ຈຶ່ງມາເກີດເປັນຄົນອີກ ຫຼືວ່າໄປ ອັນຢ່າງອື່ນກໍໄປເກີດເປັນສັດ ໂດຍອະກຸສົນທີ່ເຮັດໄວ້ ກໍເປັນອະກຸສົນວິບາກ ກໍໄປເກີດເປັນສັດແດ່ ເປັນເປດ ເປັນອະສຸລະກາຍ ສັດຕິລະສານ ເປັນອັນສັດນະລົກ ຫຼືວ່າພາກັນມາເກີດເປັນຄົນ ຫຼືໄປເກີດເປັນເທວະດາກໍຕາມ ຫຼືອັນພວກເພິ່ນເຮັດຊານ ເພິ່ນກໍຕິດໃນຊານ ຕິດຂ້ອງຕ້ອງການໃນຊານວ່າເປັນຄວາມສຸກເນາະ. ຕາຍໄປແລ້ວເພິ່ນກໍໄປເກີດເປັນພົມ ເກີດແລ້ວເພິ່ນກໍຈຸຕິເດ້ ກໍຄືຕາຍ ຕາຍແລ້ວກໍພາກັນມາແລ່ນເນຍ ຊາດນີ້ເຮົາກໍເກີດເປັນຄົນອີກ ດ້ວຍກຸສົນວິບາກ ກໍມາເຮັດຄືເກົ່າຫັ້ນແຫຼະ ກໍເຫັນ ໄດ້ຍິນ ໄດ້ກິນ ລິ້ມລົດ ຖືກຕ້ອງ ສຳຜັດ ນຶກຄິດ. ຕົກລົງວ່າກໍຖືກໄຟອັນນີ້ລະເຜົາໃນຊີວິດປະຈຳວັນດ້ວຍຄວາມຢາກ. ຂ້ານ້ອຍເວົ້າເຖິງກາມະຄຸນ ວ່າຄຸນຂອງກາມ ຄຸນຂອງໂລພະ ກໍເປັນຄວາມຍິນດີ ຄວາມພໍໃຈ ຄວາມສຸກໃຈ ຄວາມເພີດເພີນໃຈ ໃນຊີວິດປະຈຳວັນ ເຮົາກໍສະແຫວງຫາກັນອັນນີ້ ເພື່ອຊິໃຫ້ມັນໄດ້ມາ. ແຕ່ວ່າອັນໂທດຂອງມັນກໍມີຫຼາຍຕົວະລະ. ທ່ານພົງວ່າມີຫຼາຍບໍ່ລະ? ໂອ້ ໂທດກໍມີຫຼາຍເລີຍ ເປັນຕົ້ນກໍເຮັດໃຫ້ເຮົາຍັງຕິດຢູ່ໃນສັງສາລະວັດບໍ່ຈົບບໍ່ສິ້ນ ເພາະວ່າເຮົາ ອະດີດເຮົາກໍແລ່ນມາດົນແລ້ວ ອະນາຄົດເຮົາກໍຍັງຊິແລ່ນອີກຕໍ່ໄປ ຖ້າເຮົາຍັງບໍ່ທັນເຫັນໂທດ ແມ່ນບໍ່ທ່ານອາຈານ? ກໍແມ່ນ ດຽວນີ້ເຮົາກໍແລ່ນເດ້ ໄດ້ຍິນ ເຫັນ ໄດ້ກິນ ລິ້ມລົດ ຖືກຕ້ອງ ສຳຜັດ ນຶກຄິດ ຄັນອັນໄດ້ຍິນສິ່ງທີ່ດີ ຖືກໃຈ ວ່າມີຄວາມສຸກ ກໍຂະນະດຽວນີ້ມັນກໍດັບແລ້ວ. ເອົ້າ ຊິໄດ້ຍິນຕະຫຼອດບໍ່ລະແບບນັ້ນນະ? ບໍ່ໄດ້ຍິນຕະຫຼອດ ໂດຍ ແລ້ວກໍດັບໄປ. ເຮົາຢາກໄດ້ໃຫ້ມັນເປັນຈັ່ງຊັ້ນ ກໍມັນກໍເຜົາໃຈເຮົາ. ເຮົາໄດ້ມາ ມັນກໍປ່ຽນໄປ ມັນກໍບໍ່ຍັງຢູ່. ຄັນບໍ່ເປັນຈັ່ງຊັ້ນ ໂທສະກໍເກີດ ກໍເຜົາໃຈເຮົາ ເພາະວ່າເຮົາບໍ່ຮູ້ຕາມຄວາມເປັນຈິງ. ບັດທີນີ້ໃນການດີ້ນລົນ ໃນການສະແຫວງຫາ ແລ່ນນຳນີ້ກໍສ່ຳກັນກັບເຮົາເອົາໂຕເຮົາໄປຜູກໃສ່ທ້າຍຂະບວນລົດໄຟ. ລົດໄຟມັນບໍ່ຢຸດຈັກເທື່ອ ເຮົາກໍແລ່ນຢູ່ຫັ້ນແຫຼະ ຫຼືວ່າໄປຜູກໃສ່ຫາງມ້າເນາະ ມ້າມັນກໍແລ່ນໄປ ເຮົາກໍຢຸດ ບໍ່ໄດ້ຢຸດຈັກເທື່ອເດ້ ແລ່ນນຳຢູ່ຈັ່ງຊັ້ນ. ຊິມີຄວາມທຸກຫຼາຍບໍ່ແນວນັ້ນນະ? ໂອ້ ທຸກຫຼາຍ ໂດຍ. ລາງເທື່ອມັນຢຸດຢູ່ສະຖານີ ເຮົາກໍໄດ້ຢຸດແດ່ໜ້ອຍໜຶ່ງ ດຽວກໍໄປອີກແລ້ວ ກໍແລ່ນຈັ່ງຊີ້. ສ່ຳວ່າເຮົາແລ່ນ ເຊືອກມາຜູກອັນແຂນເຮົາກັບອັນຂະບວນລົດໄຟ ແລ່ນນຳເຂົາໄປເລື້ອຍໆ ກໍແລ່ນນຳໂລພະນັ້ນແຫຼະ. ອັນນີ້ໂລພະຄວາມຕິດຂ້ອງ ມັນກໍເຜົາໃຈ ເຜົາໃຈໃນການສະແຫວງຫານັ້ນ ກໍໂດຍຄວາມຍາກ ໂດຍຄວາມລຳບາກ ໂດຍການດີ້ນລົນກະເຊືອກກະສົນໃນຊີວິດປະຈຳວັນ ເພື່ອໃຫ້ໄດ້ມາຊຶ່ງສຸຂະເວທະນາ ຫຼືວ່າໃຫ້ໄດ້ຕາມອັນເພິ່ນວ່າອັນກາມະຄຸນ ຫຼືວ່າເອີ້ນວ່າເປັນອັນໄດ້ຕາມໂລພະ. ໄດ້ມາໜ້ອຍໜຶ່ງແລ້ວກໍແລ່ນຫາໄປຕະຫຼອດ ແລ່ນຫາໄປຕະຫຼອດ ແລ່ນຫາໄປຕະຫຼອດ ບໍ່ຈົບບໍ່ສິ້ນ. ໂດຍການກະທຳຕ່າງໆ ທັງທາງກາຍແດ່ ທາງຄຳເວົ້າຄຳຈາແດ່ ໃນການກະທຳແດ່ ກະເຮັດທຸກຢ່າງ ເຮົາເຫັນໃນຊີວິດປະຈຳວັນນີ້ແຫຼະ. ແຕ່ວ່າສິ່ງທີ່ໄດ້ມານັ້ນເປັນເວທະນາ ຊິເປັນຄວາມສຸກພຽງຂະນະຈິດດຽວ ເກີດແລ້ວກະດັບ ກະແລ່ນຫາຕະຫຼອດນະ. ລາງເທື່ອກະມີການຜິດການຖຽງກັນ ມີການຂ້າການແກ່ງກັນ ກະຢາກໄດ້ເດ້ ຢາກໄດ້ເງິນ ເງິນກະບໍ່ຫຼາຍ ລາງເທື່ອກະຂ້າກັນກະມີ ຂ້າແກ່ງກັນກະມີ ປຸ້ນກັນກະມີ ທຳຮ້າຍຮ່າງກາຍກັນກະມີ ຄົດໂກງກັນກະມີ ກະນຳມາຊຶ່ງຄວາມທຸກຄວາມເດືອດຮ້ອນໃຫ້ເຈົ້າຂອງເອງຫັ້ນແຫຼະ. ເປັນການກະທຳອອກມາທາງກາຍທາງວາຈາ ກະເພື່ອສະແຫວງຫາຫຍັງ? ສະແຫວງຫາຄວາມສຸກ ຫຼື ໂສມະນັດສະເວທະນາ ຫຼື ເພື່ອໃຫ້ເປັນໄປຕາມຄວາມຢາກຄວາມຕ້ອງການ ຫຼື ເປັນໄປຕາມໂລພະ. ຕົກລົງວ່າໂລພະນີ້ແຫຼະ ເພິ່ນວ່າເປັນເຫດແຫ່ງທຸກ ເປັນທຸກຂະສະມຸໄທ ໃນພະສູດເພິ່ນເວົ້າຈັ່ງຊັ້ນ. ເພາະອີ່ຫຍັງເພິ່ນຈັ່ງສະແດງຈັ່ງຊັ້ນ? ສະແດງຈັ່ງຊັ້ນກໍເພາະວ່າມັນປາກົດໃນຊີວິດປະຈຳວັນເດ້ ເປັນໄປໃນຊີວິດປະຈຳວັນ. ສ່ວນຕົ້ນຕໍມັນອີ່ຫຼີນັ້ນນະ ເພິ່ນສະແດງໄວ້ວ່າມັນເປັນອະວິດຊາ ເພາະວ່າບໍ່ຮູ້ຕາມຄວາມເປັນຈິງ ວ່າມັນເປັນຂອງຮ້ອນ ໂລພະກະຮ້ອນ ບໍ່ໄດ້ຕາມນັ້ນກະຮ້ອນ ເພາະໂທສະເກີດ ເພາະບໍ່ຮູ້ຕາມຄວາມເປັນຈິງ ວ່າໂລພະເປັນໂຈນ ໂທສະກະເປັນໂຈນ ໂມຫະກະເປັນໂຈນ. ເພາະມັນເກີດຂຶ້ນມາບໍ່ຮູ້ຕາມຄວາມເປັນຈິງ ມັນກະເປັນອັນດຽວກັບເຮົາເດ້. ຈັກເຮົາຊິໄປຈັດການມັນໝ່ອງໃດແລ້ວ ທ່ານພົງເອີຍ. ເຮົາໄປຈັດການມັນກະໄປກັບເຮົາຄືກັນ. ເຮົານອນມັນກະນອນ ເຮົານັ່ງມັນກະນັ່ງ ເຮົາໄປຫາມັນກະໄປ ເປັນອັນດຽວກັບເຮົາເດ້. ອັນທີ່ຂ້ານ້ອຍຖາມວ່າ ອັນກາຍນີ້ກະເປັນເຮົາ ເຮົາກະມີກາຍນີ້ ກາຍນີ້ຢູ່ໃນເຮົາ ເຮົາຢູ່ໃນກາຍນີ້ ມັນເວທະນາກະດີ ສິ່ງທີ່ເກີດກັບຈິດທີ່ເປັນສັງຂານ ທີ່ເປັນໂລພະ ໂທສະ ໂມຫະ ປຸງແຕ່ງຈິດກະດີ ມັນກະເປັນເຮົາ ເຮົາກະມີໃນສິ່ງນີ້ ສິ່ງນີ້ກະມີໃນເຮົາ ເຮົາກະມີໃນມັນ ເປັນອັນດຽວກັນລະເດ້. ເພາະບໍ່ຮູ້ຕາມຄວາມເປັນຈິງວ່າແຕ່ລະຂະນະນັ້ນນີ້ ໂລພະມັນກະເປັນໂລພະ ເປັນເຈຕະສິກເກີດກັບຈິດ ເກີດແລ້ວກະດັບ ໂທສະກະເປັນໂທສະ ເກີດຂຶ້ນແລ້ວກະດັບ. ເພາະບໍ່ຮູ້ຕາມຄວາມເປັນຈິງວ່າເຫັນກະເປັນສິ່ງທີ່ປາກົດໃຫ້ເຫັນ ເກີດແລ້ວກະດັບເທົ່ານັ້ນ. ໄດ້ຍິນ ໄດ້ກິ່ນ ລິ້ມລົດ ຖືກຕ້ອງ ສຳຜັດ ນຶກຄິດ ຮູ້ກະເປັນຮູ້ ຈິດກະເປັນຈິດ ບໍ່ແມ່ນເຮົາເດ້. ສິ່ງທີ່ເກີດກັບຈິດກະເປັນເຈຕະສິກ ທີ່ເປັນໂລພະ ເປັນໂທສະ ກະເປັນສິ່ງທີ່ເກີດກັບຈິດ ໂມຫະກະເກີດກັບຈິດ ພໍເກີດແລ້ວມັນກະດັບພຽງຂະນະຈິດດຽວ ບໍ່ແມ່ນເຮົາ. ບໍ່ຮູ້ວ່າມັນເກີດ ມັນດັບ ເພາະຄວາມບໍ່ຮູ້ອັນນັ້ນນີ້ ໂລພະຈຶ່ງເກີດຂຶ້ນໂດຍຄວາມເປັນເຮົາ ຂອງເຮົາ ຕົວຕົນຂອງເຮົາ ແລ້ວເຮົາກະວິ່ງ ເຮົາກະແລ່ນຕາມໂລພະ ເປັນທາດຂອງມັນ. ຊາດທີ່ແລ້ວກະເປັນຈັ່ງຊີ້ ຊາດນີ້ກະເປັນຈັ່ງຊີ້. ຄວາມຕ້ອງການ ຄວາມຢາກໄດ້ ໂລພະຍັງບໍ່ເຖິງທີ່ສຸດເດ້ ເຮົາກະຖິ້ມໄວ້ໃນໂລກນີ້ ກະຕາຍໄປຈາກໂລກນີ້ ແລ້ວກະດ້ວຍການກະທຳຕາມອຳນາດຂອງໂລພະ ໂທສະ ໂມຫະ ອະກຸສົນວິບາກ ກະໄປໂຮມຢູ່ຈິດສຸດທ້າຍ ທີ່ທ່ານນາງທອງເສງເພິ່ນເວົ້າ. ຈາກຫັ້ນແລ້ວກະດ້ວຍວິບາກ ຮຽກວ່າອະກຸສົນວິບາກນັ້ນ ກະຊິນຳໄປສູ່ການເກີດໃນອະບາຍ ກະເຜົາອີກ. ແມ່ນເຮົາເຮັດບຸນດ້ວຍຄວາມເປັນເຮົາ ດ້ວຍຄວາມຕິດຂ້ອງ ບຸນອັນນັ້ນກະນຳໄປສູ່ການເກີດ ອາດຈະເກີດເປັນຄົນ ເກີດເປັນເທວະດາ ເກີດແລ້ວກະແກ່ ແລ້ວກະຕາຍຄືເກົ່າ ແລ້ວກະແລ່ນໄປຕາມໂລພະຄືເກົ່າ ເປັນທາດຄືເກົ່າ. ແຕ່ວ່າຄັນເຮົາຮູ້ຕາມ ອັນນີ້ລະເປັນເຫດແຫ່ງທຸກໃນຊີວິດປະຈຳວັນ ແລ້ວເຫດແຫ່ງທຸກໃນໂລກໜ້າ. ຄັນເຮົາຮູ້ຕາມຄວາມເປັນຈິງວ່າແຕ່ລະຂະນະດຽວນີ້ນີ້ ມີແຕ່ຄວາມເກີດ ຄວາມແກ່ ແລະ ຄວາມຕາຍ. ເຫັນກະເປັນເຫັນ ໄດ້ຍິນ ໄດ້ກິ່ນ ລິ້ມລົດ ຖືກຕ້ອງ ສຳຜັດ ນຶກຄິດ ຫຼັງຈາກນັ້ນໂລພະເກີດ ໂທສະເກີດ ມັນກະເປັນສະພາວະອັນໜຶ່ງເທົ່ານັ້ນທີ່ເກີດຂຶ້ນ ແລ້ວກະດັບໄປ ບໍ່ເຫຼືອຢູ່ ບໍ່ແມ່ນເຮົາ. ຄວາມຮູ້ຄວາມເຂົ້າໃຈອັນນີ້ເກີດຂຶ້ນຕາມຄວາມເປັນຈິງ ເພິ່ນເອີ້ນວ່າເປັນປັນຍາເດ້. ປັນຍາຄືຄວາມເຂົ້າໃຈຖືກ ຄວາມເຫັນຖືກທີ່ເກີດຂຶ້ນເນີ້ຍ ໃນຂະນະທີ່ມັນເກີດຂຶ້ນ ມັນກະມີສິ່ງທີ່ດີງາມເກີດກັບປັນຍາພ້ອມ 19 ຢ່າງ ຕາມທີ່ເຮົາເຄີຍຄຸຍກັນ. ສັດທາກະເກີດພ້ອມ ສະຕິລະລຶກເປັນໄປ ຮູ້ ສະຕິລະລຶກຮູ້ຕາມຄວາມເປັນຈິງ ກະເກີດພ້ອມກັບປັນຍານີ້ແຫຼະ. ສະຕິກະເກີດ ຄວາມບໍ່ຕິດຂ້ອງ ອະໂລພະກະເກີດ ຄວາມເມດຕາ ອະໂທສະກະເກີດ ຫິລິ ຄວາມລັງກຽດບາບ ຄວາມລະອາຍຕໍ່ບາບ ໂອດຕັບປະ ຄວາມເກງກົວຕໍ່ບາບກະເກີດ. ອັນນີ້ກະເປັນສະພາບທີ່ຄັນເກີດແລ້ວກະເຮັດໃຫ້ກາຍເຮົາສຸດຈະລິດ ການກະທຳທາງກາຍ ການເວົ້າທາງປາກ ທາງວາຈາເຮົາກະເປັນໄປໃນສ່ວນທີ່ເປັນສຸດຈະລິດ ກະເປັນສະພາບທຳທີ່ເກີດຂຶ້ນທາງໃນ ເຮັດໃຫ້ງົດເວັ້ນຈາກອະກຸສົນເດ້ ກະເປັນສ່ວນຂອງສີນນະ ຕາມທີ່ເຮົາລົມກັນມາກ່ອນ. ແລ້ວກະມີຕັດຕະລະມັດຊະຕະຕາເຈຕະສິກ ຄືສະພາບທີ່ເກີດກັບຈິດ ທີ່ເຮັດຈິດເປັນກາງ ເປັນຄວາມຍຸຕິທຳ ບໍ່ອຽງບໍ່ເອນ ແລະ ລ້ວກະມີຄວາມສະຫງົບແຫ່ງຈິດ ຄວາມສະຫງົບແຫ່ງເຈຕະສິກເກີດ ເພິ່ນເອີ້ນວ່າກາຍະປັດສະທິ ຈິດຕະປັດສະທິ ກໍເກີດພ້ອມເດ້ ແລ້ວກະຊິມີຄວາມເບົາ ຄວາມນຸ້ມນວນ ຄວນແກ່ການງານໃນສ່ວນທີ່ເປັນກຸສົນ. ຄຳວ່າການງານໃນທີ່ນີ້ກໍໝາຍຄວາມວ່າກຸສົນທີ່ດີງາມທີ່ເກີດກັບຈິດເກີດພ້ອມເດ້ ແລ້ວກໍເປັນຄວາມຄ່ອງແຄ້ວຂອງຈິດຂອງເຈຕະສິກທີ່ເກີດ ບໍ່ອືດບໍ່ອາດ ຄືກັນກັບບໍ່ອືດບໍ່ອາດ ອັນແບບດຽວກັບຂະນະທີ່ເປັນໄປໃນອະກຸສົນ. ອະກຸສົນນີ້ມັນອືດມັນອາດເດ້ ມັນອືດມັນອາດ ມັນເສົ້າມັນໝອງ ມັນຂັດມັນຂ້ອງ ແຕ່ວ່າຄັນອັນກຸສົນເກີດນີ້ກໍຊິເປັນຄວາມຄ່ອງແຄ້ວຂອງຈິດຂອງເຈຕະສິກ. ຈິດເຈຕະສິກທີ່ເກີດຂຶ້ນນັ້ນກໍເປັນສິ່ງທີ່ຕົງຕໍ່ກຸສົນເດ້. ອັນ 19 ປະເພດນີ້ທີ່ເກີດຂຶ້ນກໍຄືປັນຍາເກີດນັ້ນແຫຼະ ກໍຊິມີອັນຄວາມສະຫງົບແຫ່ງຈິດ ຄືສະມາທິເກີດນຳ ແລ້ວກໍມີຄວາມບໍລິສຸດຜຸດຜ່ອງ ຊຶ່ງເກີດຂຶ້ນພາຍໃນເປັນຄວາມສະຫງົບຈາກອະກຸສົນ ເຮັດໃຫ້ການປະພຶດທາງກາຍສຸດຈະລິດ ທາງວາຈາສຸດຈະລິດກໍເກີດຂຶ້ນນຳ ກໍກາຍເປັນວ່າປັນຍາ ຄວາມເຂົ້າໃຈຖືກ ຄວາມເຫັນຖືກ ຮູ້ວ່າແຕ່ລະຂະນະດຽວນີ້ນີ້ບໍ່ມີເຮົາ ມີຕັ້ງແຕ່ຄວາມເປັນອະນັດຕາ ເພາະວ່າເກີດຂຶ້ນແລ້ວກໍດັບ ເຫັນ ໄດ້ຍິນ ໄດ້ກິ່ນ ລິ້ມລົດ ຖືກຕ້ອງ ສຳຜັດ ນຶກຄິດ ເກີດຂຶ້ນແລ້ວກໍດັບ ແມ່ນໂລພະເກີດຂຶ້ນແລ້ວກໍດັບ ໂທສະເກີດຂຶ້ນແລ້ວກໍດັບ ດັບແລ້ວກໍບໍ່ຍັງຢູ່ຄືເກົ່າ ຈຶ່ງບໍ່ແມ່ນໂຕຕົນຂອງໃຜ ບໍ່ແມ່ນໃຜ ເປັນສະພາບທີ່ເປັນຈິງຈັ່ງຊີ້ ເອີ້ນວ່າເປັນສະພາບທຳ. ຄວາມເຂົ້າໃຈອັນນີ້ເກີດຂຶ້ນນີ້ ມັນກໍຊິເຮັດໃຫ້ຄວາມບໍ່ຮູ້ນັ້ນກໍເບິດໄປ ເບິດໄປ ເບິດໄປ ຄວາມຕິດຂ້ອງໄຟຄືໂລພະ ໂທສະ ກໍຄ່ອຍມອດໄປ ມອດໄປ ມອດໄປ. ເຮົາກໍເຫັນໂຈນຕາມຄວາມເປັນຈິງເດ້ ນີ້ແຫຼະໂຈນ ບໍ່ແມ່ນເຮົາໂຕນີ້ ບໍ່ແມ່ນສ່ຽວເຮົາເດ້ນີ້ ບໍ່ແມ່ນພັກ ບໍ່ແມ່ນພວກເຮົາເດ້ ບໍ່ແມ່ນພີ່ແມ່ນນ້ອງເຮົາເດ້ ໂອ້ ນີ້ໂຈນ ໂລພະກໍເປັນໂຈນ ໂທສະກໍເປັນໂຈນ ໂມຫະກໍເປັນໂຈນ. ຄວາມເຂົ້າໃຈຈັ່ງຊີ້ນີ້ເກີດຂຶ້ນ ກໍສະສົມທີລະເລັກທີລະນ້ອຍ ທີລະເລັກທີລະນ້ອຍ ໄປຈົນຈິດສຸດທ້າຍເດ້ ຈິດສຸດທ້າຍກໍຄືສຸດທ້າຍແຕ່ລະຂະນະດຽວນີ້ແຫຼະ. ຄວາມເຂົ້າໃຈເກີດ ຂະນະຈິດໜຶ່ງເກີດຂຶ້ນກໍດັບໄປກໍສຸດທ້າຍ ຂະນະຈິດທີສອງສືບຕໍ່ກັນໄປເກີດຂຶ້ນ ເປັນຈິດສຸດທ້າຍແຕ່ລະຂະນະ ທີ່ເອີ້ນວ່າສະວະນະນັ້ນນະ ທີ່ເກີດຂຶ້ນ. ຄັນຄວາມເຂົ້າໃຈເກີດຂຶ້ນ ເປັນປັນຍາເຈຕະສິກເກີດຂຶ້ນ ກໍສະສົມເປັນຈິດສຸດທ້າຍ ຂະນະທີໜຶ່ງ ສະວະນະທີໜຶ່ງເກີດຂຶ້ນ ສະສົມໃນຂະນະຈິດນັ້ນ ແລ້ວກໍສືບຕໍ່ໄປໃນອັນສະວະນະຈິດທີສອງ ສະວະນະຈິດທີສອງກໍເກີດຂຶ້ນສືບຕໍ່ໄປໃນຂະນະຈິດທີສາມ ທີສີ່ ທີຫ້າ ທີຫົກ ທີເຈັດ ຕາມລຳດັບເດ້. ອັນນີ້ກໍເປັນການສະສົມຈິດສຸດທ້າຍແຕ່ລະຂະນະ ໃນສ່ວນທີ່ເປັນກຸສົນເດ້ ທີ່ປະກອບດ້ວຍປັນຍາ ຄວາມເຂົ້າໃຈຖືກ ຄວາມເຫັນຖືກ ຈົນດັບເຫດແຫ່ງທຸກ ຄືອະວິຊຊາ ຄວາມບໍ່ຮູ້ນັ້ນໄດ້ເບິດກ້ຽງເລີຍ. ທຸກໃນວັດຕະທີ່ເປັນຄວາມເກີດ ຄວາມແກ່ ຄວາມຕາຍກໍບໍ່ມີເດ້ ເພາະບໍ່ມີເຫດເຮັດໃຫ້ເກີດ. ທຸກທີ່ເປັນໄປໃນຊີວິດປະຈຳວັນດຽວນີ້ນີ້ກໍບໍ່ມີ ເພາະວ່າມັນຖືກດັບແລ້ວ ກໍເປັນຄວາມເຢັນ ກໍເປັນຈິດສຸດທ້າຍ ສະສົມກັນໄປ ສະສົມກັນໄປ. ທັງໃນສ່ວນທີ່ບໍ່ດີກໍດ້ວຍຄວາມເປັນເຮົາ ໃນຄວາມທີ່ດີກໍຄືຄວາມເຂົ້າໃຈຖືກເຫັນຖືກວ່າແຕ່ລະຂະນະດຽວນີ້ກໍມີແຕ່ຄວາມຈິງຈັ່ງຊີ້ ເປັນສະພາວະທຳຈັ່ງຊີ້. ຄວາມເຂົ້າໃຈຖືກ ຄວາມເຫັນຖືກທີ່ເກີດຂຶ້ນນັ້ນ ມັນກໍນຳໄປສູ່ການຮູ້ ແລະ ເຫັນຕາມຄວາມເປັນຈິງ ຮູ້ວ່າໄຟເປັນໄຟ ຮູ້ວ່າຖ່ານໄຟແດງໆບໍ່ແມ່ນທອງຄຳ. ເຮົາຮູ້ ເຮົາກະລະ ການລະນັ້ນແຫຼະເປັນຜົນ ຄວາມຮູ້ ຄວາມເຂົ້າໃຈຖືກເຫັນຖືກນັ້ນເປັນເຫດ. ທຸກໃນຊີວິດປະຈຳວັນກໍຄືກັນ ຄັນບໍ່ຮູ້ຕາມຄວາມເປັນຈິງກໍເປັນເຮົາທັງໝົດ ກະໂລພະກໍເປັນເຮົາ ໂທສະກໍເປັນເຮົາ ເພາະວ່າໂມຫະນັ້ນແຫຼະເກີດລວມ ພໍເກີດລວມແລ້ວກໍເປັນເຮົາ. ຮ້ອນ ເຮັດອີ່ຫຍັງກໍດ້ວຍຄວາມເປັນເຮົາ ທັງເວົ້າກໍດີ ທັງເຮັດການກະທຳທາງກາຍກໍດີ ກໍເປັນເຮົາຂອງເຮົາ ຕົວຕົນຂອງເຮົາ ເປັນເຂົາຂອງເຂົາ ຕົວຕົນຂອງເຂົາ ກໍເຜົາໄໝ້ໃນຊີວິດປະຈຳວັນນະ ບໍ່ມີຄວາມສຸກ ແລ້ວກໍເຜົາໃນວັດຕະອີກຕໍ່ໄປ. ແຕ່ວ່າຄັນຮູ້ຕາມຄວາມເປັນຈິງວ່າແຕ່ລະຂະນະດຽວນີ້ນີ້ ມີຕັ້ງແຕ່ຄວາມເປັນອະນັດຕາ ບໍ່ແມ່ນຕົວຕົນຂອງເຮົາ ເປັນສະພາບທຳຄືກັນໝົດ ບໍ່ມີຜູ້ໃດ ເປັນຄວາມຈິງທີ່ບໍ່ມີຊື່ ເພິ່ນວ່າເປັນສະພາວະທຳ ເປັນສະພາວະທີ່ເປັນຄວາມຈິງ ກໍເກີດຂຶ້ນດຽວນີ້ແຫຼະ. ອັນນີ້ເປັນໄປໃນຝ່າຍຂອງປັນຍາ ເປັນໄປໃນຝ່າຍຂອງພະທຳທີ່ພະພຸດທະເຈົ້າເພິ່ນສະແດງເດ້. ແຕ່ວ່າຄັນບໍ່ເປັນໄປຈັ່ງຊີ້ນີ້ ກໍເປັນໄປດ້ວຍຄວາມເປັນເຮົາຂອງເຮົາ ຕົວຕົນຂອງເຮົາ ເປັນໄປໃນຝ່າຍຂອງຄວາມທຸກ ຄວາມຮ້ອນ ຄວາມເດືອດຮ້ອນທີ່ເກີດຂຶ້ນໃນຊີວິດປະຈຳວັນ ດ້ວຍຄວາມເປັນຂອງເຮົາ ເປັນເຮົາ ຕົວຕົນຂອງເຮົາ ເປັນເຂົາ ເປັນຂອງເຂົາ ຕົວຕົນຂອງເຂົາ ເປັນສັດ ເປັນບຸກຄົນ. ໃນສ່ວນເຫຼົ່ານີ້ກໍເຜົາຈິດໃນຊີວິດປະຈຳວັນ ແລ້ວກໍເຜົາໄປໃນວັດຕະ. ອັນເປັນຄວາມຈິງ ອັນຈິງບໍ່? ຈິງບໍ່? ເປັນເຮົາຂອງເຮົາ ຕົວຕົນຂອງເຮົາບໍ່? ກໍເປັນຈິງ. ອັນນີ້ຈິງພາຍນອກ ຈິງໂດຍສົມມຸດເດ້. ແຕ່ວ່າຈິງໂດຍສະພາວະທຳຕາມຄວາມເປັນຈິງນັ້ນນີ້ ບໍ່ມີຊື່ເດ້ ເປັນທຳມະ ທໍ່ກັນໝົດ ດຽວນີ້ທີ່ເກີດຂຶ້ນ ສອງຝ່າຍນີ້ ຄັນຮູ້ຕາມຄວາມເປັນຈິງ ກະດັບເຫດແຫ່ງທຸກ ເຫດແຫ່ງທຸກດັບ ຄວາມທຸກກະບໍ່ມີ ກະພົ້ນຈາກທຸກ ຄວາມພົ້ນຈາກທຸກນັ້ນແຫຼະເປັນຜົນ ເຫດມາຈາກຄວາມຮູ້ ຄວາມເຂົ້າໃຈຖືກເຫັນຖືກ ຄວາມທຸກໃນວັດຕະ ຄວາມເກີດ ຄວາມແກ່ ຄວາມຕາຍກະບໍ່ມີ. ເປັນຫຍັງຈຶ່ງບໍ່ມີ? ກໍເພາະວ່າເຫດເຮັດໃຫ້ເກີດນັ້ນບໍ່ມີ. ດັບໄປແລ້ວ ກໍຄືເຂົ້າໃຈຖືກເຫັນຖືກແລ້ວ ດັບເຫດແຫ່ງທຸກ ດັບຄວາມບໍ່ຮູ້ໄດ້ໝົດສິ້ນແລ້ວ ຜົນກໍຄືບໍ່ຕ້ອງເກີດ ບໍ່ຕ້ອງແກ່ ບໍ່ຕ້ອງຕາຍ. ອັນນີ້ກໍເປັນການສະສົມຈິດສຸດທ້າຍ ແຕ່ລະຂະນະ ແຕ່ລະຂະນະ ສອງຝ່າຍເດ້ ວ່າຝ່າຍໜຶ່ງເປັນໄປກັບຝ່າຍຂອງຄວາມບໍ່ຮູ້ ເຫັນໂລພະເປັນຂອງດີ ເປັນຂອງເຮົາ ເປັນໝູ່ເຮົາ ເຫັນໂທສະກະເປັນອັນດຽວກັບເຮົາອີກຄືກັນ ເພາະບໍ່ຮູ້ຕາມຄວາມເປັນຈິງ ກໍແລ່ນຕາມໄປ ກໍດ້ວຍຄວາມຮ້ອນນັ້ນແຫຼະນະ ໃນການຍຶດໝັ້ນຖືໝັ້ນ. ຄັນໄດ້ພົ້ນຈາກການຍຶດໝັ້ນຖືໝັ້ນ ໂອ້ ເຈົ້າຢ່າໄປຍຶດໝັ້ນຖືໝັ້ນເດ້ ອັນນັ້ນເປັນຜົນ. ຊິບໍ່ຍຶດໝັ້ນຖືໝັ້ນໄດ້ນັ້ນ ກໍຄືຮູ້ຕາມຄວາມເປັນຈິງ ກໍແບບທີ່ຂ້ານ້ອຍເວົ້າໃຫ້ຟັງວ່າ ເຮົາເຫັນຖ່ານວ່າ ຖ່ານໄຟ ຖ່ານໄຟແດງໆ ຕອນແລກເຮົາບໍ່ຮູ້ວ່າມັນ ໂອ້ ເປັນຖ່ານໄຟແດງ ມັນຮ້ອນ ມັນເປັນທອງຄຳຕົວນັ້ນ ເອົາໄປຈັບ ໂອ້ ຮ້ອນ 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 ບໍ່ແມ່ນ ບໍ່ແມ່ນທອງຄຳ ຖິ້ມ. ອັນທີ່ເຮົາບໍ່ໄປຈັບອີກເດ້ບາດນີ້ ເພາະເຮົາຮູ້ຕາມຄວາມເປັນຈິງເດ້. ແຕ່ວ່າຊຸມື້ນີ້ເຮົາກໍຍັງຫຼິ້ນກັບຖ່ານໄຟແດງຢູ່ເດ້ ວ່າມັນເປັນທອງຄຳ ກໍເລີຍຮ້ອນນະ. ມື້ໃດເຮົາຮູ້ຕາມຄວາມເປັນຈິງວ່າ ຖ່ານແດງໆຕິດໄຟນີ້ ມັນບໍ່ແມ່ນທອງຄຳ ມັນເປັນຄວາມຮ້ອນ ແລ້ວມັນເປັນສິ່ງທີ່ໜ້າປາດຖະໜາ. ຮູ້ຕາມຄວາມເປັນຈິງ ເຮົາບໍ່ຈັບເດ້ ເຮົາບໍ່ເຂົ້າໃກ້ນະ ແຕ່ວ່າເຮົາໃຊ້ປະໂຫຍດຈາກໄຟທີ່ມັນເກີດຈາກຖ່ານນັ້ນ ໃຫ້ມັນເປັນປະໂຫຍດກໍໄດ້ຢູ່ ແຕ່ວ່າຄັນເຮົາຮູ້ວິທີການນະ ຮູ້ວິທີການທີ່ຢູ່ກັບມັນ ກໍຄືໂລພະນີ້ແຫຼະ ທີ່ເປັນໄປໃນຊີວິດປະຈຳວັນນີ້ແຫຼະ. ຄັນເຮົາຮູ້ຕາມຄວາມເປັນຈິງ ເຮົາກໍຢູ່ກັບເຂົາ ເຂົາກໍຢູ່ກັບເຮົາ ແຕ່ວ່າເຮົາຮູ້ວ່າເຂົາເປັນໂຈນນະ ຮູ້ວ່າເປັນສິ່ງທີ່ຮ້ອນ ຄວາມຮູ້ຄວາມເຂົ້າໃຈກໍເກີດຂຶ້ນ ເກີດຂຶ້ນຕາມລຳດັບນັ້ນແຫຼະນະ ກໍຄາຍການຍຶດໝັ້ນຖືໝັ້ນໄດ້. ຂ້ານ້ອຍກໍເວົ້າມາຍາວ ທ່ານທອງເສງ ແລ້ວກໍທ່ານມີອັນທຳມະ ມີຄວາມເຂົ້າໃຈໃນສະພາບທຳ ຊິແບ່ງປັນໃຫ້ພີ່ໃຫ້ນ້ອງ ໃຫ້ອ້າຍຊາຍຟັງ ກໍເຊີນເດີ ຫຼືທ່ານພົງທ່ານໃດກໍແລ້ວແຕ່ ທ່ານນາງສີສົມພອນກໍດີ ຫຼືຜູ້ໃດກໍດີ ຊິຊ່ອຍກັນ ອັນ ລົມທຳມະແບ່ງປັນກັນ ກໍເຊີນ. ໂດຍ ຂອບໃຈທ່ານອາຈານຫຼາຍໆເຈົ້າ ເພາະວ່າເຮົາບໍ່ພາກັນມາຟັງມາໄດ້ ເຮົາກໍບໍ່ເຫັນຜິດແລ້ວເນາະ ເຮົາກໍຮູ້ແລ້ວວ່າເຮົາຫຼົງ ເຮົາຫຼົງຕິດຂ້ອງວ່າໃນວັດຕະນີ້ວ່າມີເຮົາ ແຕ່ມັນກໍມີເຮົາແທ້ໃນນາມສົມມຸດ ແຕ່ຕາມສະພາວະທຳ ຕາມຄວາມເປັນຈິງຫັ້ນບໍ່ມີເຮົາ. ພວກເຮົາຫັ້ນຮູ້ໝົດທີ່ວ່າ ເພາະວ່າເຮົາຟັງກັນມາແລ້ວ ໄຕ່ຕອງກັນມາແລ້ວ ແຕ່ເປັນພຽງຮູ້ ແຕ່ບໍ່ທັນໄດ້ເຂົ້າໃຈສະພາວະທຳນັ້ນ ສະພາບນັ້ນ. ແຕ່ການທີ່ຈະເຂົ້າໃຈນັ້ນກໍຄືເດີນຕາມຄຳສອນ ຕາມຄຳເວົ້າຂອງພະພຸດທະອົງ ຂອງພະພຸດທະເຈົ້າ ເພິ່ນກໍວ່າໃຫ້ຟັງແລ້ວກໍພິຈາລະນາ ແລ້ວຈະເກີດປັນຍາຄວາມເຂົ້າໃຈນັ້ນ. ເຊິ່ງພວກເຮົາບໍ່ມີໃຜຫຼົງຜິດແລ້ວ ແຕ່ວ່າຫາກບໍ່ເຂົ້າໃຈສະພາວະທຳນັ້ນ ພວກເຮົາກຳລັງເຮັດກັນຢູ່ ກໍເລີຍວ່າພາກັນ ອັນ ມາເລີ່ມພິຈາລະນາເລື່ອງຈາກເຫັນ ຮູ້ໂລພະ ຮູ້ອະກຸສົນກ່ອນ ເພາະວ່າແຕ່ລະມື້ ແຕ່ລະມື້ ຄືນ້ອງພົງເວົ້າຊົ່ວໂມງແລ້ວນີ້ວ່າ ກຸສົນຫັ້ນມັນເກີດໄດ້ຍາກຫຼາຍແຕ່ລະມື້ນະ ເພາະວ່າກຸສົນແທ້ໆກໍແມ່ນເກີດຈາກໃຫ້ທານ ສິນ ພາວະນາ ທີ່ວ່າເຮົານຶກແຕ່ສິ່ງທີ່ເປັນກຸສົນ ແຕ່ແຕ່ລະມື້ນີ້ກໍບໍ່ໄດ້ໄປເຮັດສິ່ງນັ້ນຕະຫຼອດ. ແຕ່ພໍອາຈານໄຕ່ຕອງຈາກອາຈານວ່າ ແຕ່ວ່າອາຈານເພິ່ນກໍອະທິບາຍວ່າ ຖ້າຫາກເຮົາເຫັນໂລພະ ເຫັນໂມຫະ ໂທສະ ເຫັນອະກຸສົນທຸກມື້ ຮູ້ຈັກມັນ ແລ້ວເຮົາເຂົ້າໃຈ ແລ້ວເຮົາກໍວາງຕົງນີ້ ແລ້ວມັນກໍຈະໝົດໄປ ແລ້ວມັນກໍຈະຍັງແຕ່ກຸສົນ ກໍສາມາດວ່າກຸສົນກໍຈະມີທຸກຂະນະ ເພາະວ່າເຮົາຮູ້ອະກຸສົນແລ້ວເດ້ ຮູ້ສິ່ງທີ່ວ່າເປັນໄພ ເປັນໄພຕໍ່ຈິດເຮົາ ເຮົາໄປຍຶດວ່າ ອັນ ຄວາມອະກຸສົນເປັນເຮົາເນາະ ທີ່ວ່າມັນຈະແບບບໍ່ດີກັບ ຈະລົງອະບາຍນະ. ແຕ່ວ່າຄັນເຮົາຊິເອົາກຸສົນນີ້ກໍແມ່ນໃຫ້ຮູ້ອະກຸສົນ ໃຫ້ຮູ້ໂຕທີ່ເຮັດໃຫ້ເສົ້າໝອງນີ້ ເຮົາບໍ່ເອົາລະ ເຮົາລະໄດ້ ເຂົ້າໃຈໄດ້ລະ ເຮົາກໍຈະຍັງແຕ່ກຸສົນ. ເຊິ່ງເຮົາມາໄຕ່ຕອງ ແຕ່ທຸກສິ່ງທຸກຢ່າງມັນກໍບໍ່ມີເຮົານັ້ນແຫຼະ ແຕ່ວ່າເຮົາຍັງບໍ່ໄດ້ເຂົ້າໃຈສະພາວະນັ້ນໄດ້ ກໍເລີຍມີມາຊ່ອຍກັນໄຕ່ຕອງ ເພື່ອຈະໃຫ້ເກີດຄວາມເຂົ້າໃຈ ແຕ່ບໍ່ຮູ້ວ່າຊິເກີດຕອນໃດ ແຕ່ວ່າກໍໄດ້ຮູ້ແລ້ວວ່າຕ້ອງໄດ້ເຮັດແບບນີ້ ເຊິ່ງມັນກໍເປັນປະເສີດຫຼາຍ. ຄືຊົ່ວໂມງທີ່ແລ້ວນີ້ກໍ ເພິ່ນກໍໄຕ່ຕອງກັນແບບນີ້ແຫຼະ ກໍເຫັນວ່າທ່ານອາຈານກໍອະທິບາຍຖາມນ້ອງພົງວ່າ ວ່າພົງ ອັນ ຄິດເລື່ອງອະນາຄົດ ຄິດຕອນໃດນະ? ພົງກໍວ່າຄິດຕອນນີ້ ກໍເຊິ່ງວ່າອະນາຄົດກໍແມ່ນຄິດຕອນນີ້ ປັດຈຸບັນກໍຄິດຕອນນີ້ ອະດີດກໍແມ່ນຄິດຕອນນີ້ຄືກັນ ຄິດຕອນນີ້ແລ້ວກໍເປັນອະດີດ. ແລ້ວສະຫຼຸບແລ້ວ ເທິງອະດີດ ເທິງປັດຈຸບັນ ເທິງອະນາຄົດ ມີແຕ່ຂະນະນີ້ຢ່າງດຽວ ພັດຂະນະນີ້ພັດເກີດຂຶ້ນແວບແລ້ວກໍໝົດໄປ ເກີດຂຶ້ນແວບແລ້ວກໍໝົດໄປ. ຖ້າເຮົາໄດ້ໄຕ່ຕອງເລື້ອຍໆ ເປັນແບບນີ້ໄປເລື້ອຍໆ ແລ້ວກໍປັນຍາ ຫຼື ຄວາມເຂົ້າໃຈຖືກເຮົາຫັ້ນກໍຊິເກີດມາ ຊິເກີດ ກໍຕ້ອງເກີດນະ ເກີດຕອນໃດກໍເຮົາກໍຍັງບໍ່ຮູ້ ແຕ່ວ່າກໍຕ້ອງເກີດຕາມເຮົາພິຈາລະນາ. ເຊິ່ງວ່າຕອນນີ້ກຳລັງພາກັນເຮັດ ພິຈາລະນາ ເຊິ່ງມີອາຈານສອງທ່ານ ເພິ່ນໃຫ້ເຝົ້າເບິ່ງວ່າຈະຊ່ອຍໄດ້ແນວໃດ ເພື່ອຈະບໍ່ໄດ້ຫຼົງຜິດ. ເຊິ່ງການໄຕ່ຕອງຫັ້ນນະ ກະຢາກໃຫ້ເຫັນວ່າເປັນປັນຍາທຳຈິດ ເປັນຈິດເຮັດຈິດ ຄືຮັບຮູ້ ຮູ້ວ່າມີສິ່ງທີ່ເກີດຂຶ້ນກັບຈິດ ແລ້ວກະໝົດໄປ ເຊິ່ງມັນບໍ່ແມ່ນເຮົາ. ແຕ່ຖ້າເຮົາ ມັນມີໜ້ອຍດຽວ ຄຳຂອງພະພຸດທະເຈົ້ານະ ຖ້າເຮົາຕຶກຕອງ ໄຕ່ຕອງ ຖ້າເຮົາຜິດພາດ ມັນກະຈະເຫັນວ່າເປັນເຮົາ ເປັນເຮົາຮູ້ນະ ເປັນເຮົາເກັ່ງ ເປັນເຮົາຮູ້ໃນ ເຂົ້າໃຈໃນພະທຳຄຳສອນນະ ເປັນເຮົາເຂົ້າໃຈນະ. ເຊິ່ງການພິຈາລະນາທຳແຕ່ທຸກຂະນະ ທຸກຂະນະນະ ຖ້າຂະນະໃດທີ່ເຮົາເຫັນສະພາວະທຳ ເຮົາພິຈາລະນາ ເຮົາເຫັນສະພາວະທຳ ເຮົາພິຈາລະນາໄຕ່ຕອງຢູ່ ຕົວນັ້ນແມ່ນປະຕິບັດທຳທຸກຂະນະ ບໍ່ວ່າຊິຢູ່ໃສ ໄດ້ທຸກບ່ອນເລີຍ. ຄືໂລກນີ້ແມ່ນຫ້ອງປະຕິບັດທຳ ເຮົາເຫັນ ຖ້າເຫັນສະພາວະທຳນັ້ນ ນັ້ນແຫຼະຄືການເຫັນການເກີດດັບ ຄືເຫັນຄວາມຈິງ ເຫັນອະນິດຈະສັນຍາຫັ້ນ. ແລ້ວບາດນີ້ ພໍເຫັນຈັ່ງຊີ້ນີ້ກະໃຫ້ແມ່ນວ່າຈິດທຳການຂອງຈິດ ປັນຍາທຳການຂອງປັນຍາເອງ ບໍ່ແມ່ນເຮົາເຫັນ ບໍ່ແມ່ນເຮົາເຂົ້າໃຈ. ຖ້າຫາກເຮົາຫຼົງຜິດວ່າເຮົາເຂົ້າໃຈ ວ່າເຮົາຮູ້ ໂຕນີ້ກໍບໍ່ແມ່ນຄຳສອນຂອງພະພຸດທະເຈົ້າ ບໍ່ແມ່ນຄຳສອນຂອງພະພຸດທະອົງ. ເຊິ່ງທຸກຄົນກໍຮູ້ ພວກເຮົາຟັງມານຳກັນ ຈຸດນີ້ລະຮູ້ໝົດເລີຍ ແຕ່ວ່າຈະເຂົ້າໃຈໂຕນີ້ໄດ້ຈັ່ງໃດ ກໍຄືເສັງວ່າກໍຕ້ອງໄດ້ຊ່ອຍກັນໄຕ່ຕອງຟັງ ເຊິ່ງມີທ່ານອາຈານເພິ່ນກະເຝົ້າເບິ່ງຢູ່ ແລະຈະຊ່ອຍໃຫ້ເຮົາມີສະມາທິສະຕິຂຶ້ນ. ເຊິ່ງວ່າເສັງມີລົມ ເວົ້າໄປນີ້ກໍບໍ່ໄດ້ຖືກໝົດ ເພາະວ່າເສັງເປັນຜູ້ສຶກສາ ເປັນຜູ້ບໍ່ຮູ້ ແຕ່ຟັງໄປ ສຶກສາໄປ ໄຕ່ຕອງໄປເພື່ອຈະເຂົ້າໃຈ ອາດຈະມີຖືກແດ່ ບໍ່ຖືກແດ່ ຍ້ອນວ່າຄວາມບໍ່ຮູ້ທັງໝົດ. ເພາະວ່າພະພຸດທະເຈົ້າເພິ່ນກໍສອນໄວ້ວ່າ ໃຜຊິເວົ້າວ່າໂຕນີ້ເປັນຄຳສອນຂອງພະພຸດທະເຈົ້າ ເພິ່ນກໍບໍ່ໃຫ້ເຊື່ອ ເພິ່ນກໍຈົນກວ່າເຮົາຊິໄຕ່ຕອງ ຊິເຫັນດ້ວຍໂຕເຮົາເອງຈຶ່ງເຊື່ອ. ສະນັ້ນເວລາເສັງເວົ້າໄປກໍຂໍຄວາມເມດຕາທຸກທ່ານ ພິຈາລະນາຄຳເວົ້າ ເສັງວ່າໂຕໃດມັນຖືກກໍຖືກກໍເອົາ ບໍ່ຖືກກໍບໍ່ເອົາ ແຕ່ຖ້າຫາກຈະເມດຕາກວ່ານັ້ນກໍບອກເສັງແດ່ ເພາະວ່າຈະໄດ້ຮູ້ນຳກັນວ່າສ່ວນໃດມັນຜິດມັນຖືກ. ເຫັນວ່າການໄຕ່ຕອງເຮົານີ້ ໂຕທີ່ຊົ່ວໂມງແລ້ວນີ້ກໍແມ່ນດີຫຼາຍເຈົ້າ. ຄືເຮົາຮູ້ແລ້ວວ່າເຮົາຊິໄຕ່ຕອງ ຖ້າຫາກເຮົາຊິຜ່ານໄປ ມັນກະຜ່ານໄປຊື່ໆ. ຖ້າເຮົາໄຕ່ຕອງສິ່ງເກົ່າ ສິ່ງເດີມໆເລື້ອຍໆ ເຮົາຈະເພີ່ມພູນຄວາມເຂົ້າໃຈສະພາວະທຳນັ້ນເລື້ອຍໆ ແລະເສັງກໍເລີຍວ່າບໍ່ຢາກຜ່ານ ຢາກໄຕ່ຕອງຊ່ອຍກັນຢູ່ໃນຈຸດນີ້. ໂລພະ ໂມຫະ ໂທສະຢູ່ນີ້ ໃຫ້ເຫັນ ຄືຊົ່ວໂມງແລ້ວນີ້ກໍເຫັນອາຈານອະທິບາຍໃຫ້ເອື້ອຍສີສົມພອນ ແລ້ວເພິ່ນກໍຄຳຖາມເພິ່ນດີ ແລ້ວກໍມີເອື້ອຍແມວ ແລ້ວກໍນ້ອງພົງ ແລ້ວກໍນ້ອງພົງກໍເວົ້າ ເອົາໄປຄົ້ນມາໃຫ້ເວົ້າໃຫ້ຟັງວ່າ ຕື່ນຂຶ້ນມາແຍງແວ່ນນີ້ ກໍເລີຍມື້ເຊົ້ານີ້ກໍເຫັນ ພໍແຍງແວ່ນກໍຄິດເຫັນເຂົາເວົ້ານັ້ນ ແຕ່ວ່າມັນກໍ ເຮົາຮູ້ແລ້ວວ່າຕົວເອງວ່າເຮັດໃດ ເອົາແນວທາໃສ່ໜ້າ ເຮັດຈັ່ງໃດໃຫ້ມັນງາມ ແລ້ວກໍ ແຕ່ວ່າມັນກໍໝົດໄປ ມັນກໍໝົດໄປທຸກຂະນະລະ ຄວາມຄິດໂຕນັ້ນຫັ້ນນະ. ແຕ່ມັນກໍຍັງດີທີ່ວ່າເຮົາໄດ້ມາໄຕ່ຕອງ ເຫັນວ່າຕື່ນຂຶ້ນມາປຶບ ລ້າງໜ້າກໍແມ່ນເຮົາ ເບິ່ງເຫັນໜ້ານັ້ນກໍແມ່ນເຮົາ ເປັນໂລພະໝົດ ເຊິ່ງເລິກລະອຽດອ່ອນຫຼາຍ ຢູ່ກັບເຮົາທຸກຂະນະ ທຸກຂະນະ. ຖ້າເຮົາບໍ່ຮູ້ສະພາວະທຳຕາມຄວາມເປັນຈິງ ເຮົາບໍ່ໄຕ່ຕອງແທ້ໆນີ້ ກໍເຮົາກໍເປັນອັນດຽວກັນແຫຼະ ກໍເປັນເຮົາ. ໂຊກດີທີ່ວ່າເຮົາກຳລັງພາກັນເຮັດຢູ່ ກໍເຫັນບາງຂະນະ ບາງຂະນະໃດທີ່ເຫັນອັນທຳ ເຫັນຄວາມຈິງ ຂະນະນັ້ນກໍແມ່ນເຫັນພະພຸດທະເຈົ້າ. ຖ້າຫາກວ່າມັນບໍ່ມີຄວາມເປັນເຮົາ ກໍແບບເຮົາຫຍັບເຂົ້າໃກ້ພະທຳ ຫຍັບເຂົ້າໃກ້ພະພຸດທະອົງທຸກຂະນະ ທຸກຂະນະ. ແຕ່ຖ້າຫາກວ່າໃດເຮົາເຮັດທຸກສິ່ງຢ່າງເພື່ອວ່າຈະໄດ້ຄຳຍ້ອງຍໍຈາກຜູ້ອື່ນ ຈະໄດ້ຄຳຊື່ນຊົມຈາກຜູ້ອື່ນ ຈະໄດ້ຜູ້ອື່ນວ່າເຮົາເຂົ້າໃຈ ຈະໄດ້ຜູ້ອື່ນວ່າເຮົາເກັ່ງ ໂຕນີ້ກໍໄກຈາກຄຳສອນອອກໄປແລ້ວ ໂຕນີ້ນະ. ຄືວ່າມີຜູ້ໃດເຮັດເຮົາໃຈຮ້າຍ ເຮັດໃຈຮ້າຍ ຈະເປັນເດ້ ຄືວ່າມີຄົນໃນເຮືອນ ຫຼືວ່າຄົນເຮົາຄາດຫວັງນະ ຄອບຄົວເຮົານີ້ນະ ຜົວເມຍນີ້ນະ ຄາດຫວັງວ່າຜົວຕ້ອງເວົ້ານຳໂຕດີໆນີ້ນະ ຖ້າຫາກຜົວເວົ້າບໍ່ຖືກໃຈ ບໍ່ຖືກຮ້າຍມານະ ຄັນແມ່ນຄົນອື່ນກໍທຳມະດາ ບໍ່ປານໃດ ແຕ່ວ່າຄັນແມ່ນຄົນໃກ້ໂຕນີ້ ເຮົາຄາດຫວັງເດ້ວ່າ ຜົວເມຍນີ້ຕ້ອງ ເຈົ້າຕ້ອງເວົ້າມ່ວນເວົ້າຫວານກັບຂ້ອຍຕະຫຼອດ ແຕ່ເພາະວ່າເຈົ້າເວົ້າບໍ່ຖືກໃຈລະ ໃຈຮ້າຍ ມີອີ່ຫຍັງກໍຢາກຟາດລົງ ຕົນໄປກໍຢາກຟາດຮອດຫົວຄົນພຸ້ນແຫຼະ ກໍວ່າປ່ອຍ ທຳອິດເຮົາຈະປ່ອຍໃຫ້ຕົວເອງທັບທຳລາຍສິ່ງຂອງ ຕໍ່ໄປທຳລາຍຄົນເລີຍ ອັນນັ້ນແມ່ນແກ້ໄຂໃນທາງຜິດ. ແຕ່ຖ້າຫາກວ່າເຮົາຟັງຄຳສອນຂອງພະພຸດທະອົງ ແລ້ວເຮົາກໍຈະບໍ່ລ່ວງສິນຫ້າ ມັນມີວິໄນຂອງອັນຄະລືຫັດເຮົາເດ້ເນາະ ບໍ່ເວົ້າ ບໍ່ລ່ວງອອກມາທີ່ທຳລາຍຜູ້ອື່ນ ແລະ ທຳລາຍຕົວເອງ. ເຮົາກໍບໍ່ລ່ວງອອກມາ, ມີການອົດທົນ, ມີສະມາທິ ຂົ່ມມັນໄວ້ ລະບາດນີ້ຂົ່ມມັນໄວ້ ລະເຮົາເຮັດມັນໝົດໄປ ໝົດໄປ ລະກະອັນນີ້ມັນເກີດປັນຍາ ລະວ່າມັນໝົດທຸກຂະນະ ລະມັນກໍຈະບໍ່ເກີດ. ລະໂທດ ຖ້າເຮົາຮູ້ວ່າໂທດໄພພວກນີ້ນະ ຖ້າເຮົາຮູ້ໂທດຂອງມັນນະ ເຮົາກໍຈະບໍ່ຄຽດໃຫ້ຜູ້ໃດເລີຍ. ໂທດຂອງມັນຄືເຮົາຮ້ອນ ເຮົາຮ້ອນຈິດໃຈເຮົາກໍບໍ່ດີ ຜູ້ຢູ່ນຳກັນກໍບໍ່ມັກ ບໍ່ຮັກ ອາດເກີດການແຕກແຍກກໍໄດ້. ຢູ່ກັບໝູ່ ໝູ່ກໍບໍ່ຄົບ ໝູ່ກໍຊັງ, ຢູ່ກັບລູກຄ້າ ຢູ່ກັບຄົນຄົບຄົນທົ່ວໄປ ເຂົາກໍບໍ່ຊື້ເຄື່ອງບໍ່ອີ່ຫຍັງນຳເລີຍ. ຖ້າເຮົາເປັນຄົນແນວນີ້ ເວົ້າເລື່ອງສັງຄົມ ເວົ້າເລື່ອງຢູ່ຮ່ວມກັນ ແຕ່ວ່າເລິກໆນັ້ນນະ ມັນສະສົມໃນຈິດເຮົານະ ເຮັດໃຫ້ເຮົາບໍ່ດີທັງໂລກນີ້ທັງໂລກໜ້າ. ເຖິງໂທດໄພມັນ ຖ້າເຮົາໄຕ່ຕອງເລື້ອຍໆ ເຫັນໂທດໄພມັນ ເຮົາກໍຈະບໍ່ເກີດ ບໍ່ຊັງໃຜເລີຍ ບໍ່ຄຽດໃຜເລີຍ ແລ້ວກໍບໍ່ໄປຮ່ວມກັບຜູ້ໃດເລີຍ. ເພາະວ່າຖ້າຫາກຜູ້ໃດມາເວົ້າໃຫ້ເຮົາຮ້າຍໆ ເຮົາກໍຕ້ອງຮ້າຍກ່ອນເຂົາ ບໍ່ຊັ້ນເຮົາບໍ່ຊະນະເຂົາ ເຮົາກໍແຮ່ງຊິ ເຂົາເປັນໂຈນ ເຮົາກໍຊິເປັນມະຫາໂຈນ ຊຶ່ງມັນຜິດທາງ. ຖ້າເຮົາເຫັນໂທດໄພຂອງມັນແຮງໆ ແລ້ວເຮົາກໍຈະເຂົ້າໃຈມັນ ຈະບໍ່ເອົາ ບໍ່ຮັບມັນຕົງນີ້. ເຮົາຮູ້ສາເຫດ ແລ້ວທຸກມັນກໍຈະບໍ່ເກີດ ເພາະເຮົາ ຕົວນີ້ມັນກໍເປັນຫຍາບໆທີ່ເຮົາເຫັນ ຊຶ່ງມັນສາມາດພິຈາລະນາໄດ້. ແຕ່ຖ້າຫາກປັນຍາເຮົາເກີດ ເຮົາເຫັນທຸກຢ່າງເກີດຂຶ້ນແລ້ວດັບໄປ ເກີດຂຶ້ນໄປ ຕົງນີ້ຄືປະເສີດ ຄືແມ່ນສາມາດບັນລຸທຳໄດ້ ເຂົ້າໃຈທຳໄດ້ ຄືເພິ່ນເອີ້ນວ່າອະນິດຈະສັນຍານະ. ອະນິດຈະສັນຍາກໍຄືວ່າ ເປັນການເຫັນຄວາມບໍ່ທ່ຽງ. ຕົວນີ້ແມ່ນເກີດຈາກການພິຈາລະນາໄຕ່ຕອງ ເຫັນສະພາວະທຳຕາມຄວາມເປັນຈິງ ເຫັນວ່າບໍ່ທ່ຽງ ເຫັນວ່າໝົດໄປ ເຫັນວ່າເກີດດັບ. ຕ້ອງໄດ້ໄຕ່ຕອງ ພະຍາຍາມໄຕ່ຕອງທຸກຂະນະ ເບິ່ງທຸກຂະນະ ເທິງຊ່ອຍ ເທິງຟັງ ເທິງຊ່ອຍກັນ ຈະໄດ້ເຫັນ ແລ້ວກະເຫັນວ່າ ຄືເວົ້າຄວາມເກົ່ານີ້ລະ ຄືເລີ່ມຕົ້ນຈາກໂລພະນີ້ແຫຼະ ໂມຫະ ໂທສະ ເຫັນໂທດຂອງເພິ່ນເຫຼົ່ານີ້ແຫຼະ ເຮົາຈຶ່ງຈະລະເພິ່ນໄດ້ ແລ້ວຈະຍັງກັບກຸສົນ ເຊິ່ງກຸສົນກໍບໍ່ແມ່ນເຮົານີ້ນະ ໄດ້ຊ່ອຍກັນໄຕ່ຕອງ. ກະຖ້າມີຜູ້ອື່ນເວົ້າຕື່ມເນາະ ຂໍໃຫ້ຜູ້ອື່ນເວົ້າຕື່ມ ເສັງເວົ້າຫຼາຍແລ້ວ ອາດຈະມີອັນຜິດອັນຖືກ ເພາະວ່າດ້ວຍຄວາມບໍ່ຮູ້ ດ້ວຍຄວາມສຶກສາ ຄືວ່ານັ້ນແຫຼະ ພະພຸດທະເຈົ້າເພິ່ນວ່າບໍ່ໃຫ້ເຊື່ອ ໃຫ້ໄຕ່ຕອງ ໃຫ້ເຫັນດ້ວຍຕົວເອງ ເປັນຄວາມຄິດ ເຮົາພິຈາລະນາດ້ວຍຕົວເອງເດ້. ກະຂອບໃຈເຈົ້າ ໄດ້ເວົ້າ ໄດ້ໃຫ້ຄວາມເຫັນ. ມີຜູ້ອື່ນຈະໃຫ້ຄວາມເຫັນເພີ່ມຕື່ມບໍ່ເຈົ້າ? ຂໍຜູ້ອື່ນອອກຄວາມເຫັນຕື່ມເນາະ. ເຊີນນະເຈົ້າ ຜູ້ໃດກໍໄດ້ເຈົ້າ. ໂດຍ ນ້ອງເສັງ ຂອບໃຈເອື້ອຍ. ອັນທຸກຢ່າງທີ່ໄດ້ຟັງທ່ານອາຈານສົນທະນາເນາະ ກໍກາບອະນຸໂມທະນາກັບທ່ານອາຈານ ນ້ອງພົງ ແລະກໍນ້ອງເສັງທີ່ໄດ້ເວົ້າມາ ກະເຮັດໃຫ້ຮູ້ວ່າທຸກສິ່ງທຸກຢ່າງກໍຈະລວມຢູ່ໃນຄວາມເຂົ້າໃຈຖືກ ເຫັນຖືກວ່າບໍ່ມີເຮົາ ເປັນແຄ່ສະພາບຮູ້ ແລະ ສິ່ງທີ່ຖືກຮູ້. ອັນທີ່ເວົ້າມາແລ້ວກໍຄືຂັນຫ້າທີ່ພະອໍລະຫັນເພິ່ນດັບໄດ້ຕອນເພິ່ນນັ້ນປະລິນິບພານເນາະ ຈະເອີ້ນວ່າດັບຂັນທະປະລິນິບພານ. ອັນນີ້ກໍຈະຄືຮ່າງກາຍຢູ່ສຳລັບພວກເຮົາປຸຖຸຊົນ ໃນການທີ່ຈະເຫັນຖືກ ຮູ້ຖືກຕາມສະພາບຄວາມເປັນຈິງຂອງທຳມະທີ່ເກີດຂຶ້ນ ກໍຈະຕາມທີ່ທ່ານອາຈານ ແລະ ກະນ້ອງເສັງ ນ້ອງພົງ ໄດ້ສົນທະນາມາ ກະພິຈາລະນາໄຕ່ຕອງໃນສິ່ງທີ່ເກີດຂຶ້ນດຽວນີ້ ຂະນະນີ້ ແຕ່ກໍຍັງເປັນເຮົາສັບສົນກັນໄປໝົດ ດຽວກໍເປັນເວທະນາ ດຽວກໍເປັນຄວາມຈຳ ດຽວກໍເປັນຮູບ ແຕ່ເຮົາຈະບໍ່ຮູ້ຫຍັງເລີຍ ເພາະມັນເກີດແລະດັບ ເກີດແລະດັບ ແຕ່ກໍຮູ້ວ່າຂະນະນີ້ ດຽວນີ້ແຫຼະ ສິ່ງທີ່ເກີດຂຶ້ນດຽວນີ້ແຫຼະ ຄືເປັນພຽງສະພາບຮູ້ ແລະ ສິ່ງທີ່ຖືກຮູ້. ໂດຍກໍແຄ່ນີ້ ເຊີນທ່ານອື່ນທີ່ມີຄວາມຄິດເຫັນຢ່າງອື່ນ ສຳລັບທີ່ພວກເຮົາຈະເຂົ້າໃຈນຳກັນເນາະ ເຊີນ. ໂດຍ ຂອບໃຈເອື້ອຍສີສົມພອນຫຼາຍໆ ເອື້ອຍເວົ້າກໍໄດ້ຈະແຈ້ງລະອຽດເຈົ້າ ເຖິງວ່າມັນກະຫ່າງໄກພວກເຮົາຫຼາຍ ຖ້າຫາກຈະວ່າໄປອັນນັ້ນ ພະອໍລະຫັນນະ ແຕ່ວ່າເຮົາກຳລັງເດີນມັກແປດຢູ່ ເຮົາກຳລັງເດີນທາງຖືກເດ້ ເຮົາເດີນຕາມຄຳສອນຂອງພະພຸດທະເຈົ້າ ຟັງ ໄຕ່ຕອງ ພິຈາລະນາດ້ວຍຕົວເຮົາເອງ ແລ້ວກໍຮ່ວມກັນເປັນການສົນທະນາ ເຮົາກຳລັງເຮັດຖືກທາງຢູ່ ຈັ່ງໃດກໍຕ້ອງຮອດແຫຼະ ນ້ອງເສັງຄິດວ່າຮອດຈຸດນັ້ນແນ່ນອນ ແຕ່ວ່າບໍ່ຮູ້ວ່າມື້ໃດ ເພາະວ່າຕາມຟັງເອື້ອຍສີສົມພອນມາກະທາງເກົ່າເດ້ເອື້ອຍ ເມື່ອກ່ອນທີ່ວ່າເຮົາລົມກັນກັບຕອນນີ້ບໍ່ຄືກັນລະເດ້ ຕ່າງຫຼາຍເດ້ເອື້ອຍ ຄຳທີ່ເອື້ອຍສົນທະນາ ແລ້ວກະເວົ້າໃຫ້ເຮົາຟັງໃນກຸ່ມ ເອື້ອຍຈະສື່ເຖິງເຫັນຄຳວ່າເກີດດັບມີຢູ່ຕະຫຼອດເລີຍ ເຊິ່ງເມື່ອກ່ອນເຮົາບໍ່ຮູ້ຈຸດນີ້ເລີຍເອື້ອຍ ເຮົາຮູ້ຈຸດນີ້ໄດ້ຈັ່ງໃດ ເພາະວ່າເຮົາໄຕ່ຕອງເລື້ອຍໆ ເຮົາຊ່ອຍກັນ ເຖິງເຮົາຮູ້ແລ້ວ ແລ້ວເຮົາມາຊ່ອຍກັນ ຖືວ່າເວົ້າຈຸດນີ້ໄດ້ ຖືວ່າປະເສີດແຮງເດ້ເອື້ອຍ ກ້າວໜ້າຫຼາຍແລ້ວ ຖືວ່າອະນຸໂມທະນາສາທຸນຳ, ນ້ອງກໍໄດ້ຍິນສິ່ງທີ່ປະເສີດນຳ ຈັ່ງຊີ້ຫັ້ນນະ. ເພາະວ່າເນື່ອງຈາກຄວາມພາກພຽນທີ່ວ່າເອື້ອຍກໍບໍ່ຢຸດບໍ່ຢ່ອນ, ເອື້ອຍກໍເຂົ້າທຸກຊົ່ວໂມງ, ຟັງທຸກຊົ່ວໂມງ, ມີຄວາມຕັ້ງໃຈ, ນ້ອງກໍເລີຍໄດ້ຍິນໄດ້ຟັງນຳ. ສາທຸ ຂອບໃຈນຳເອື້ອຍຫຼາຍໆເຈົ້າ. ຂໍຜູ້ອື່ນຊ່ອຍກັນເພີ່ມອີກແຮງໜຶ່ງເນາະ, ເພາະວ່າເວລາເຮົາກໍເລີຍອອກມາ 8 ໂມງເຄິ່ງແລ້ວ, ຂໍຜູ້ອື່ນເພີ່ມເນາະ, ອາດຈະໄດ້ຊ່ອຍກັນໃຫ້ເຂົ້າໃຈສະພາວະທຳຕາມຄວາມເປັນຈິງນີ້ເພີ່ມຕື່ມເຈົ້າ. ຂໍຄວາມເມດຕາເນາະ, ຜູ້ໃດກໍໄດ້ເຈົ້າ, ຂໍເຊີນເດີ. ໂດຍ ຂໍກາບອະນຸໂມທະນາ ແລ້ວກໍຂໍກາບຂອບໃຈນຳທ່ານອາຈານເນາະ ທີ່ໄດ້ອະທິບາຍຢ່າງກະຈ່າງແຈ້ງ. ຂໍອະນຸໂມທະນາກັບຜູ້ເຂົ້າຮ່ວມທຸກໆຄົນ ແລ້ວກະທັງຜູ້ທີ່ຕັ້ງຄຳຖາມ ຕັ້ງປະເດັນ ກະເປັນໂອກາດເຮັດໃຫ້ເຮົາໄດ້ເກີດການພິຈາລະນາ ແລ້ວກະເຂົ້າໃຈຫຼາຍຂຶ້ນເນາະ. ໂດຍຂ້ານ້ອຍກໍເຫັນວ່າເປັນປະໂຫຍດຫຼາຍທີ່ວ່າເຮົາຍັງສືບຕໍ່ລົມກັນໃນເລື່ອງປະເດັນຂອງໂລພະ ແລ້ວກະຄົງຈະເປັນປະໂຫຍດທີ່ວ່າ ທີ່ຈະສືບຕໍ່ພິຈາລະນາເນາະ. ແລ້ວກະມື້ນີ້ກໍເຮັດໃຫ້ຂ້ານ້ອຍໄດ້ເຂົ້າໃຈຢ່າງກະຈ່າງແຈ້ງຂຶ້ນ ໂດຍສະເພາະທີ່ທ່ານອາຈານໄດ້ມີການປຽບເປີຍ ປຽບທຽບ ສົມທຽບວ່າ ໂລພະກໍເປັນລັກສະນະກໍຄືໂຈນ, ແຕ່ວ່າເປັນຫຍັງເຮົາຍັງຈັບໂຈນບໍ່ໄດ້? ເພາະວ່າໂລພະກໍມີໃນເຮົາ, ເຮົາກໍມີໃນໂລພະ. ກິນຢູ່ນັ່ງນອນ, ເຂົາກໍກິນຢູ່ນັ່ງນອນນຳເຮົາ, ໄປຫັ້ນມານີ້ກະເຂົາກໍຢູ່ນຳເຮົາຕະຫຼອດ. ກໍເປັນການແບບວ່າປຽບທຽບໄດ້ດີຫຼາຍເນາະ, ເຮັດໃຫ້ເຫັນພາບເຂົ້າໃຈຊັດແຈ່ມແຈ້ງຂຶ້ນວ່າ ອະກຸສົນເກີດນຳເຮົາຢູ່ຕະຫຼອດເວລາ. ແລະ ອີກຢ່າງໜຶ່ງທີ່ຂ້ານ້ອຍຟັງແລ້ວຂ້ານ້ອຍຮູ້ສຶກວ່າມ່ວນ ແລະກະຊາບຊຶ້ງຫຼາຍ ກໍຄືວ່າການເປັນມະນຸດຂອງເຮົາຫັ້ນນະ, ການດຳລົງຊີວິດໃນຖານະຂອງມະນຸດຂອງເຮົາຄົນໜຶ່ງ ທີ່ວ່າບໍ່ວ່າຈະເປັນເຫດການຕ່າງໆທີ່ເກີດຂຶ້ນຢູ່ໃນໂລກ, ການແຍ່ງຊິງອີ່ຫຍັງຕ່າງໆ, ສຸດທ້າຍແມ່ນພວກເຮົາແກ່ງແຍ່ງແກ່ງຊິງກັນ ກໍເພື່ອໄປຍາດເອົາເວທະນາ, ໂສມະນັດສະເວທະນາເນາະ, ກໍຄືວ່າຄວາມສຸກ ຄວາມສະບາຍຫັ້ນແຫຼະ. ໂສມະນັດສະເວທະນາທີ່ວ່າເກີດຂຶ້ນພຽງຕັ້ງແຕ່ກັບຂະນະຈິດດຽວ ແລ້ວກໍດັບໄປຊື່ໆຫັ້ນນະ. ແຕ່ວ່າໂດຍຄວາມທີ່ວ່າມະນຸດໂລກເຮົານີ້ຍັງບໍ່ທັນຮູ້ຕາມຄວາມເປັນຈິງ, ບໍ່ທັນເຂົ້າໃຈວ່າເວທະນາທີ່ວ່າເກີດກັບຈິດຫັ້ນນະ, ຊຶ່ງທີ່ເຮົາຊິເອີ້ນວ່າເປັນຄວາມສຸກທາງໂລກ ຫຼືວ່າອີ່ຫຍັງຕ່າງໆ ກໍເກີດຂຶ້ນກັບຈິດ, ເປັນສິ່ງທີ່ເກີດຂຶ້ນກັບຈິດ ເອີ້ນວ່າເປັນເຈຕະສິກ, ເກີດຂຶ້ນແລ້ວກໍດັບໄປ ພຽງຕັ້ງແຕ່ຂະນະຈິດດຽວ. ແຕ່ວ່າສິ່ງເຫຼົ່ານັ້ນກໍ ພວກເຮົາກໍແລ່ນຕາມຫາ ບໍ່ຈັກວ່າກີ່ພົບກີ່ຊາດ ແລ້ວກໍຍັງແລ່ນໄປເລື້ອຍໆ. ເພາະສະນັ້ນ ຈາກຄຳເວົ້າພຽງຕັ້ງແຕ່ໂລພະ ໂທສະ ໂມຫະເນາະ, ເຮົາຊິຍົກຕັ້ງແຕ່ໂລພະ ທີ່ວ່າເຮົາລົມກັນຕັ້ງແຕ່ຄັ້ງແລກໆ, ຫຼັງຈາກນັ້ນເຮົາກໍເລີ່ມເຂົ້າໃຈຫຼາຍຂຶ້ນວ່າ ໂລພະເປັນສິ່ງທີ່ເກີດຂຶ້ນກັບຈິດເນາະ, ເປັນເຈຕະສິກ, ເປັນຄວາມປາດຖະໜາ, ເປັນຄວາມຝັກໃຝ່. ໂດຍ ແລ້ວເຮົາກໍສາມາດເຂົ້າໃຈເພີ່ມເຕີມຕາມລຳດັບອີກວ່າ ເຂົາກໍເກີດຂຶ້ນກັບຄວາມປີຕິຍິນດີກໍມີ, ຄວາມເສຍໆກໍມີ, ເປັນຄວາມຍຶດໝັ້ນເປັນເຮົາກໍມີ. ມື້ນີ້ກໍໄດ້ມາຍິນໄດ້ມາຟັງເພີ່ມເຕີມວ່າ ເຂົາເປັນລັກສະນະເປັນໂຈນຕິດຢູ່ກັບເຮົາໄປຕະຫຼອດເວລາ, ກໍຈຶ່ງໄດ້ຂະໜານນາມວ່າເປັນທຸກຂະສະມຸດໄທເນາະ, ເປັນສະມຸດໄທຍະສັດຈະເນາະ, ເປັນເຫດທີ່ເກີດຄວາມທຸກທັງປວງ. ຂ້ານ້ອຍກໍໄດ້ມາຮູ້ເພີ່ມ ກໍຍ້ອນວ່າດ້ວຍສະພາບທີ່ເປັນໂຈນ ແຕ່ກໍແບບວ່າແນບນຽນຢູ່ນຳເຮົາ ຄືຄ້າຍໆ ຄັນຊິທຽບກໍຄືເປັນນ້ຳສອງຈອກຖອກໃສ່ກັນ ແຍກກັນບໍ່ອອກເນາະ, ເພາະວ່າກິນຢູ່ນັ່ງນອນກໍໄປນຳເຮົາຢູ່ຕະຫຼອດເວລາ. ແບບນັ້ນກໍຄືຊິໄດ້ເນາະ, ຈົນກວ່າວ່າເຮົາຊິໄດ້ມາພິຈາລະນາ ແລ້ວກໍຟັງທຳໃຫ້ເຂົ້າໃຈ ເຫັນສະພາບຄວາມເປັນຈິງຫຼາຍຂຶ້ນ, ໂດຍກໍຈຶ່ງຊິຄ່ອຍໆພິຈາລະນາໄປໄດ້. ກໍຮູ້ແຈ້ງກ່ຽວກັບໂລພະ ແລ້ວກໍຍັງໄດ້ມາຮູ້ອີກກ່ຽວກັບພະວະຕັນຫາ, ວິພະວະຕັນຫາ, ກາມະຕັນຫາ, ພະວະຕັນຫາ, ວິພະວະຕັນຫາເນາະ. ຕັນຫາ 108 ກໍລົງມານອນເນື່ອງຢູ່ໃນໂລພະ. ໂດຍຈາກຄຳເວົ້າຄຳວ່າໂລພະຄຳດຽວທີ່ວ່າເຮົາຕັ້ງປະເດັນຫັ້ນນະ, ທ່ານອາຈານກໍໄດ້ເມດຕາແບບວ່າ ຊ່ອຍຂະຫຍາຍຄວາມ, ຊ່ອຍອະທິບາຍ, ຊ່ອຍຍົກໃຫ້ເຫັນ, ຊ່ອຍປຽບທຽບ, ເຮັດໃຫ້ພວກເຮົາເຂົ້າໃຈ ເຂົ້າໃຈ ເຂົ້າໃຈ ເຂົ້າໃຈຫຼາຍຂຶ້ນ ຫຼາຍຂຶ້ນ, ທັງໆທີ່ແບບມັນມີຢູ່ນຳຕົວເຮົາຕະຫຼອດເວລາ, ແຕ່ວ່າເຮົາກໍຍັງບໍ່ທັນແບບວ່າສາມາດທີ່ຈະເລີ່ມຕົ້ນພິຈາລະນາ ຫຼືວ່າປະຈັກເຫັນສະພາບຂອງໂລພະຕາມຄວາມເປັນຈິງໄດ້, ຍັງເປັນຕົວເຮົາເນາະ. ໂດຍຂ້ານ້ອຍກໍຖືວ່າເປັນສິ່ງທີ່ວ່າດີຫຼາຍ ແລ້ວກໍເຮົາກໍຄວນຄ່າແກ່ການທີ່ຈະເຂົ້າໃຈເພີ່ມເຕີມ ແລ້ວກໍສົນທະນາກ່ຽວກັບເລື່ອງນີ້ໄປເລື້ອຍໆ. ໂດຍຂໍສະແດງຄວາມເຫັນສ່ຳນີ້ເດີ ເສັງ, ຂອບໃຈຫຼາຍໆ. ໂດຍ ຂອບໃຈນ້ອງພົງຫຼາຍໆເຈົ້າ. ຄືຊົ່ວໂມງທີ່ແລ້ວນີ້ນ້ອງພົງເວົ້າເລື່ອງໂລພະ ມັນມີຫຍັງ ມີ 10 ຢ່າງບໍ ມີແປດຢ່າງ ແລ້ວກໍມີສອງຢ່າງທີ່ເກີດຂຶ້ນເອງ ເຊິ່ງວ່າມັນນອນໃນເນື້ອໂຕເຮົາແລ້ວມັນລະອຽດ ແຕ່ວ່າຖ້າຈະໃຫ້ດີກໍຄືເຮົາໄດ້ມາແຈກແຈງ ຄືອາຈານເພິ່ນແຈກມາ ແຈກມາຫັ້ນ ເອື້ອຍກໍບໍ່ສາມາດດອກ ຂ້ານ້ອຍກໍບໍ່ສາມາດຈື່ໄດ້ໝົດ ເພິ່ນເວົ້າ 108 ແຕ່ມັນມີສະຕິຢູ່ບ່ອນວ່າ ສິ່ງທີ່ເຂົ້າໃຈນັ້ນເປັນປັນຍາທຳຈິດຂອງເຂົາເອງ ເປັນຈິດເຂົ້າໃຈ ຈິດຮູ້ ຈິດເຫັນ ບໍ່ແມ່ນເຮົາເຂົ້າໃຈ ບໍ່ແມ່ນເຮົາຈຳຄຳເວົ້າທີ່ອາຈານຫັ້ນນະ ເປັນຄວາມເຂົ້າໃຈ ເປັນຈິດຂອງທຳການເອງ ເປັນປັນຍາຂອງເຮັດເອງຫັ້ນນະ ບໍ່ແມ່ນເຮົາຈຳ ບໍ່ແມ່ນເຮົາຈື່ ເຊິ່ງຕົງນີ້ເຮົາຕ້ອງໄດ້ໄຕ່ຕອງ ແລ້ວກໍມີສະຕິຕະຫຼອດ ບໍ່ຊັ້ນຊິບໍ່ແມ່ນການເດີນຕາມຄຳສອນຂອງພະພຸດທະເຈົ້າ ເພາະວ່າພະພຸດທະເຈົ້າເພິ່ນໃຫ້ເຮົາເຂົ້າໃຈສະພາວະທຳ ບໍ່ມີເຮົາເຂົ້າໃຈເດ້ ເປັນປັນຍາທີ່ເຂົ້າໃຈ ເປັນຈິດທຳການຂອງຈິດເອງ ຕົງນີ້ກໍຕ້ອງໄດ້ມີສະຕິຕະຫຼອດ ຖ້າເປັນເຮົາເຂົ້າໃຈ ກໍຜິດຈາກຄຳສອນໄປແລ້ວນະ. ນ້ອງພົງໃຈແຍກ ໃຈແຍກ ຄັນເອື້ອຍກໍມາຟັງຢູ່ວ່າ ມີຈັ່ງໃດແດ່ ໂລພະເກີດຂຶ້ນຈັ່ງໃດແດ່ ທັງສອງຢ່າງຫັ້ນມາຈັ່ງໃດແດ່ ແລ້ວກໍມີເສຍໆຈັ່ງໃດແດ່ ບໍ່ຈື່ໄດ້ໝົດ ແຕ່ວ່າຢາກໄຕ່ຕອງໃຫ້ເຂົ້າໃຈວ່າ ບໍ່ແມ່ນເຮົາເຂົ້າໃຈຫັ້ນນະ ບໍ່ແມ່ນເຮົາຮູ້ຕົວນັ້ນນະ ແມ່ນປັນຍາຮູ້ ປັນຍາທຳຈິດເອງ ເຊິ່ງຕົວນີ້ ນັກປະຕິບັດທຳ ຜູ້ທີ່ສຶກສາທຳ ບໍ່ໄດ້ວ່າຜູ້ໃດຜູ້ໜຶ່ງ ເວົ້າລວມໆນະ ສ່ວນໃຫຍ່ເຂົ້າໃຈຜິດຫຼາຍ ລວມທັງເສັງພ້ອມລະ ເພາະວ່າເປັນຕົວເອງເຂົ້າໃຈ ເຮົາຈະປຸ້ງຂຶ້ນໃຫຍ່ຂຶ້ນ ແລ້ວກະມີຕົນໂຕຂຶ້ນອີກຫຼາຍ ວ່າຕົວເອງເປັນຜູ້ຮູ້ ຕົວເອງເປັນຜູ້ເຂົ້າໃຈ ເປັນຜູ້ທີ່ສະຫຼາດ ເປັນຜູ້ທີ່ວ່າມີປັນຍາ ຍັງເປັນເຮົາໝົດນະ. ຕົງນີ້ເປັນຂໍ້ຄວນລະວັງຢ່າງໃຫຍ່ ເພາະວ່າຖ້າເກີດຂຶ້ນປຶບ ບໍ່ແມ່ນເດີນຕາມຄຳສອນຂອງພະພຸດທະເຈົ້າແລ້ວ ຕົງນີ້ນະ ເສັງກໍເລີຍຕ້ອງໄດ້ລະວັງຕົວເອງຕະຫຼອດ ເຫັນວ່າເປັນປັນຍາທຳຈິດຂອງເຂົາເອງ ຟັງອາຈານເວົ້າວ່າມີຫຍັງແດ່ ມີຫຍັງແດ່ ກໍໄດ້ຮູ້ເພີ່ມຂຶ້ນ ໄດ້ຮູ້ເພີ່ມຂຶ້ນ ແຕ່ວ່າເບິ່ງຕະຫຼອດວ່າບໍ່ໃຫ້ເປັນເຮົາຮູ້ຈັ່ງຊີ້ນະ ແລ້ວກໍຂໍຜູ້ອື່ນໃຫ້ຄວາມເຂົ້າໃຈໄຕ່ຕອງຊ່ອຍກັນ ເພື່ອຄວາມເຂົ້າໃຈຂອງພວກເຮົາອີກເນາະ. ມີຜູ້ອື່ນອີກບໍ່ເຈົ້າ? ຂໍເຊີນເດີ ຖ້າຜູ້ໃດຈະຮ່ວມພິຈາລະນາ ອັນເມດຕາ ຈະໃຫ້ຄວາມເຂົ້າໃຈເພີ່ມຂຶ້ນຊ່ອຍກັນເຈົ້າ. ໂດຍ ຂ້ານ້ອຍກໍຂໍມີຄຳເຫັນໜ້ອຍໜຶ່ງ ກະ ກ່ອນ ໂດຍ ຂອບໃຈເອື້ອຍ ສາທຸເຈົ້າ. ໂດຍ ກໍຂໍຂອບໃຈນຳອາຈານຫຼາຍໆ ທີ່ເມດຕາກະລຸນາເນາະ ອັນຈຳແນກແຈກແຈງລະອຽດໃຫ້ຟັງ ໂດຍທີ່ຂ້ານ້ອຍໄດ້ຕັ້ງຄຳຖາມໄປ ມັນກະເປັນປະໂຫຍດແກ່ຂ້ານ້ອຍ ແລ້ວກະຍາດຕິທຳທຸກຄົນທີ່ເຂົ້າມາຟັງ. ກະໂດຍຕົວຂ້ານ້ອຍເອງນີ້ກະບໍ່ເກັ່ງເລື່ອງທຳມະ ກະຟັງໄປເລື້ອຍໆເນາະ ກະຈຳບໍ່ໄດ້ ຊິມາເວົ້າເປັນອັນໃຫ້ຖືກໃຫ້ຕ້ອງໝົດຫັ້ນກະເປັນໄປບໍ່ໄດ້ ແຕ່ຂ້ານ້ອຍກະພະຍາຍາມເຂົ້າມາຟັງ ກະມັນມີຄວາມຮູ້ສຶກເກີດຂຶ້ນ ກະຢາກເວົ້າໃຫ້ຟັງ ກະຄືວ່າບາງຄັ້ງນີ້ນ້ຳຕາກະອອກແບບບໍ່ຮູ້ສຶກຕົວນະ ເພາະວ່າມັນກະແບບຕື່ນເຕັ້ນ ແລ້ວກະມັນກະຊິດີໃຈ ກະອາດຈະວ່າແມ່ນໂສມະນັດກະເວທະນາເກີດຂຶ້ນ ບາງເທື່ອກະດີໃຈວ່າ ໂອ້ ໃນຊີວິດໜຶ່ງໄດ້ເກີດມາ ໄດ້ມາຟັງທຳມະ ແລ້ວກະອາຈານໄດ້ມາເວົ້າລາຍລະອຽດໃຫ້ຟັງ ມາສາທະຍາຍທຳມະໃຫ້ຟັງ ລວມກັບຍາດຕິທຳຜູ້ອື່ນໆ ທີ່ວ່າມີອັນນະ ມີອັນຈິດໃຈເມດຕານະ ໄດ້ອັນຈັດອັນນະ ກຸ່ມທຳມະນີ້ຂຶ້ນມາ ຂ້ານ້ອຍກະຖືວ່າໂຊກດີ ໃນສັງສາລະວັດນີ້ກະອາດຈະເປັນໄປໄດ້ທີ່ມີໂອກາດໄດ້ອັນເຂົ້າມາຟັງນຳ ແລ້ວກະໂດຍສະເພາະກະແມ່ນລູກຫັ້ນແຫຼະເປັນຄົນດຶງເຂົ້າມາ ຂ້ານ້ອຍກະຮູ້ສຶກວ່າບາງຄັ້ງນ້ຳຕາກະອອກມາແບບບໍ່ຮູ້ສຶກຕົວນະ ຂ້ານ້ອຍ ອັນນີ້ກະເວົ້າໃຫ້ຍາດຕິທຳຟັງທຸກໆທ່ານ ກະເຫັນອາຈານກະເມດຕາອີ່ຫຼີອີ່ຫຼໍ ແບບວ່າຕັ້ງໃຈອະທິບາຍຕະຫຼອດ ແຕ່ລະຊົ່ວໂມງນະ ຍົກອັນປະເດັນຂຶ້ນມາຈຳແນກແຈກແຈງ ແລ້ວກະປຽບທຽບຫັ້ນໃຫ້ເຂົ້າໃຈແບບງ່າຍໆ. ຂ້ານ້ອຍກະບໍ່ມີຫຍັງດອກ ກະສະແດງຄວາມກັນຄິດເຫັນ ຫຼືອາດຈະເປັນຄວາມເປັນຕົວຕົນ ແບບວ່າຂອບມົກຂອບໃຈນຳອາຈານຫຼາຍໆ ແລ້ວກະອາຈານທັງສົງ ແລ້ວກະຍາດຕິທຳທຸກທ່ານ ທີ່ນີ້ທີ່ໃຫ້ໂອກາດຂ້ານ້ອຍໄດ້ເຂົ້າມາຟັງ ໂດຍສະເພາະກະແມ່ນລູກຂອງຂ້ານ້ອຍເອງຫັ້ນແຫຼະທີ່ດຶງເຂົ້າມາ ກະຈະພະຍາຍາມເຂົ້າມາຟັງຕະຫຼອດ ແລ້ວກະສັ່ງສົມຄວາມເຂົ້າໃຈໄປເລື້ອຍໆ. ກໍຂໍຂອບໃຈເນາະ ກໍແຄ່ນີ້ເນາະ ທີ່ຂ້ານ້ອຍຢາກເວົ້າ. ຂອບໃຈເອື້ອຍວັນຫຼາຍໆ. ເອື້ອຍວັນເວົ້າໄດ້ຖືກໃຈ ຖືກໃຈນ້ອງເລີຍ. ອັນຂ້ານ້ອຍກະຄິດຈັ່ງຊັ້ນລະ ກະເປັນແບບເອື້ອຍວັນນັ້ນແຫຼະ ທີ່ວ່າເປັນຄວາມ ນີ້ແຫຼະ ເປັນຄວາມຕິດຂ້ອງບໍ ຊິເປັນຫຍັງກໍບໍ່ຮູ້ ແຕ່ວ່າມັນກໍຄິດໄດ້ຈັ່ງຊັ້ນຕະຫຼອດວ່າ ເອີ ເຮົາໂຊກດີແທ້ ນຶກຢູ່ຕະຫຼອດ ປີຕິຢູ່ຕະຫຼອດວ່າໃນຄວາມໂຊກດີຂອງເຮົານະ ທີ່ວ່າເຮົາມາຮູ້ວ່າບໍ່ມີເຮົານະ ລະຍັງມາແຖມເຮົາຊິໄດ້ມາໄດ້ໄຕ່ຕອງເຂົາວ່າ ຄຳບໍ່ມີເຮົາມັນເປັນຈັ່ງໃດນະ ເຮົາຊິໄປຢືນຢູ່ຈຸດນັ້ນໄດ້ຈັ່ງໃດ ເຮົາຮູ້ຫົນທາງແລ້ວ ເຮົາກຳລັງເຮັດຢູ່ ເຊິ່ງວ່າມັນຮອດແນ່ນອນ. ແຕ່ວ່າເຮົາບໍ່ຮູ້ວ່າຮອດມື້ໃດຊື່ໆ ແຕ່ວ່າຄືວ່າປັນຍາ ໃນການເຮົາໄຕ່ຕອງ ປັນຍາຊິເກີດຕອນໃດເຮົາບໍ່ຮູ້ ແຕ່ຊິເກີດກໍບໍ່ບອກເດ້ ແຕ່ວ່າເກີດແນ່ນອນ ເພາະວ່າຫົນທາງເພິ່ນມີໄວ້ໃຫ້ ແລ້ວເຮົາກຳລັງເຮັດຢູ່. ເຊິ່ງເອື້ອຍວັນເວົ້າໄດ້ຕົງໃຈຫຼາຍຄົນຢູ່ ອັນຂ້ານ້ອຍວ່າເດ້ ນ້ອງວ່າຫັ້ນນະ ເວົ້າໄດ້ ຂອບໃຈຫຼາຍໆເຈົ້າ. ແມ່ນໄປຕາມນັ້ນແຫຼະ ອາຈານເພິ່ນກໍມີເມດຕາຫຼາຍ ບໍ່ເໜັດເໜື່ອຍທີ່ຈະໃຫ້ຄວາມຈິງອັນປະເສີດທີ່ເຂົ້າໃຈແກ່ທຸກຄົນ. ແລະ ເສັງກໍເຫັນວ່າ ຄືຕົງທີ່ເສັງເວົ້າອອກໄປນີ້ ເສັງກໍຍັງຢືນຢັນວ່າມັນບໍ່ໄດ້ຖືກໝົດ ເພາະວ່າເສັງເປັນຜູ້ສຶກສາ ແລ້ວຖ້າຫາກວ່າແມ່ນກໍເອົາ ບໍ່ແມ່ນກໍບໍ່ເອົາ ເພາະວ່າເວົ້ານີ້ແມ່ນເວົ້າເພື່ອຄວາມເຂົ້າໃຈ. ຄືເສັງເຫັນວ່າການໃຫ້ເງິນໃຫ້ຄຳ ການໃຫ້ສິ່ງຂອງກັນຫັ້ນນະ ມັນກໍເປັນເລື່ອງດີ. ໃນຄະລືຫັດເຮົານີ້ນະ ກໍຕ້ອງຫາກິນດ້ວຍຕົວເອງ ເພິ່ງຕົວເອງ ແຕ່ວ່າການເຮົາເອົາຫຍັງໃຫ້ໝູ່ນະ ລະໝູ່ໃຫ້ເຮົານີ້ນະ ມັນກໍເປັນຄວາມຮັກຄວາມກຸສົນ ຖ້າເຮົາເບິ່ງຢ່າງໜຶ່ງ. ແຕ່ເຮົາເບິ່ງຢ່າງໜຶ່ງເປັນຄວາມຕິດຂ້ອງ ຕິດຂ້ອງດ້ວຍຄວາມເຮົາບໍ່ເຂົ້າໃຈເນາະ ເຮົາບໍ່ເຂົ້າໃຈເທື່ອທີ່ວ່າກຸສົນກໍເປັນກຸສົນ ຄວາມດີກໍເປັນຄວາມດີ ບໍ່ແມ່ນເຮົານະ ເຮົາຍັງບໍ່ທັນເຖິງເຂົ້າໃຈຈຸດນັ້ນນະ. ພໍໝູ່ເອົາມາໃຫ້ເຮົາ ເຮົາກໍຕິດຂ້ອງ ຮັກຜູ້ນີ້ ຢາກເຫັນ ຢາກຫາ ຢາກລົມ ຢາກໃຫ້ລາວ ເພາະວ່າເກີດຄວາມຕິດຂ້ອງກະທັນຫັນເລີຍວ່າ ຮັກຜູ້ນີ້ເພາະວ່າເອົາເຄື່ອງໃຫ້ເຮົາ ກະຂອງແພງໆລາວກໍໃຫ້ເຮົາ ຂອງຫາຍາກລາວກໍໃຫ້ເຮົາ. ແລ້ວບັດນີ້ເຮົາເອົາໃຫ້ເຂົາເຈົ້າກັນ ເຂົາເຈົ້າກໍຕິດຂ້ອງ ກໍດີໃຈ ຍັງຮັກເຮົາກັນ. ນີ້ມັນສ້າງຄວາມຕິດຂ້ອງໃຫ້ກັນ. ແລ້ວບາງເທື່ອນີ້ ການທີ່ໃຫ້ຄົນອື່ນກໍເພື່ອວ່າຢາກໃຫ້ເຂົາວ່າຕົວເອງດີ ຢາກໃຫ້ເຂົາຮັກໂຕ ມັນແມ່ນການຄວາມຕິດຂ້ອງ. ເຊິ່ງໃຫ້ສິ່ງເຫຼົ່ານີ້ນີ້ກໍເປັນດີຢູ່ ແຕ່ມັນເປັນສ້າງຄວາມຕິດຂ້ອງ ຍັງສ້າງພົບສ້າງຊາດຢູ່ ໂດຍທີ່ວ່າເຮົາບໍ່ເຂົ້າໃຈຕາມຄວາມເປັນຈິງ. ຄວາມດີຄືຄວາມດີ ກຸສົນຄືກຸສົນເດ້. ແຕ່ອັນທີ່ດີແທ້ໆນະ ບໍ່ແມ່ນການໃຫ້ສິ່ງຂອງເຫຼົ່ານີ້ ເພາະວ່າໃຫ້ສິ່ງຂອງເຫຼົ່ານີ້ ບາງເທື່ອເຮົາບໍ່ຮູ້ວ່າມັນເປັນກຸສົນຄືກຸສົນເດ້. ມັນເປັນເຮັດຄວາມດີ ຂ້ອຍເປັນຄວາມດີເດ້ ຂ້ອຍເປັນດີກັບເຈົ້າເດ້ ຂ້ອຍເອົາໃຫ້ເຈົ້າ ແມ່ນຂ້ອຍກໍເປັນບຸນຄຸນກັບເຈົ້ານະ. ບາງເທື່ອກໍຕັ້ງຢາກໃຫ້ຜູ້ອື່ນວ່າຍ້ອງວ່າຕົວເອງດີເດ້ ຢາກໃຫ້ເຂົາວ່າຕົວເອງໃຈບຸນສຸນທານຫຍັງນີ້ ຍັງມັນເປັນການຕິດຂ້ອງ. ແຕ່ໃຫ້ທີ່ບໍ່ມີຄວາມ ການທີ່ວ່າປະເສີດທີ່ສຸດທີ່ບໍ່ຕິດຂ້ອງກໍຄື ໃຫ້ທຳມະທານ ໃຫ້ຄວາມເຂົ້າໃຈ ຄືວ່າທຸກຢ່າງມັນເກີດລະເມີດໄປ ໃຫ້ເຫັນອະນິດຈັງ ຄວາມບໍ່ທ່ຽງ ໃຫ້ຮູ້ວ່າບໍ່ມີເຮົາ ມີແຕ່ຄວາມວ່າງເປົ່າ ບໍ່ມີເກາະ. ຕົງນີ້ມັນໃຫ້ທີ່ປະເສີດ ເຊິ່ງວ່າບໍ່ໄດ້ເສຍເງິນເສຍຄຳ ແລ້ວກໍຊຸມື້ນີ້ແຮ່ງສະບາຍ ມີອອນລາຍຈັ່ງຊີ້ນະ ຢູ່ປະເທດໃດເຮົາກໍລົມກັນໄດ້ ໃຫ້ກັນໄດ້. ມັນການທີ່ວ່າຈະເຂົ້າເຖິງໂຕທີ່ເອື້ອຍສີສົມພອນວ່າຕົງນັ້ນຫັ້ນນະ ຍັງໄກຢູ່ກັບເຮົານະ ແຕ່ວ່າເຮົາເດີນໄປຮອດ ຍ້ອນວ່າມີໂຕນີ້ ເພາະວ່າເຮົາຈະໃຫ້ກັນ ໃຫ້ສິ່ງປະເສີດຕໍ່ກັນ ໃຫ້ຄວາມເຂົ້າໃຈຕໍ່ກັນ ຊ່ອຍກັນໄຕ່ຕອງ ຊ່ອຍກັນຟັງ ຊ່ອຍກັນພິຈາລະນາ ເພາະເຮົາບໍ່ຫຼົງຜິດລະເດ້. ຄຳວ່າບໍ່ມີເຮົາ ເຮົາເຊື່ອໝັ້ນຢ່າງໝັ້ນຄົງລະເດ້ວ່າບໍ່ມີເຮົາ ແຕ່ວ່າເຮົາມາຊ່ອຍກັນພິຈາລະນາ. ໂຕນີ້ຄືໃຫ້ສິ່ງປະເສີດທີ່ແທ້ຈິງ ບໍ່ຄືໃຫ້ເຄື່ອງໃຫ້ຂອງ. ໃຫ້ເຄື່ອງໃຫ້ຂອງມີເປີເຊັນທີ່ວ່າຈະຕິດຂ້ອງໄດ້ສູງ ຈະໄດ້ຕິດຂ້ອງກໍຄືວ່າ ກໍກັບມາເກີດນັ້ນແຫຼະ ຕິດຂ້ອງໃນຄວາມດີ ຄວາມຮັກ ຄວາມແພງ. ແຕ່ວ່າຄັນໃຫ້ຄວາມເຂົ້າໃຈ ຄຳວ່າບໍ່ມີເຮົານີ້ ໂຕນີ້ສູງສຸດ. ເນື່ອງຈາກວ່າຟັງມາ ແລະ ໄຕ່ຕອງມານະ ເຊິ່ງເຫັນວ່າໂຕນີ້ຖືກຕ້ອງທີ່ສຸດ. ໃຫ້ທຳມະທານນີ້ແມ່ນປະເສີດທີ່ສຸດ. ເພິ່ນເວົ້າໄວ້ເມື່ອກ່ອນວ່າ ສິ່ງໃດກໍບໍ່ທໍ່ໃຫ້ທຳມະທານ ໃຫ້ທຳມະທານແມ່ນອັນເໜືອກວ່າສິ່ງທັງປວງ. ເຊິ່ງໃຜກໍເວົ້າໄດ້ ເຮົາກໍເວົ້າໄດ້ ແລະ ພໍມາຟັງແທ້ໆ ເຮົາຈຶ່ງເຂົ້າໃຈວ່າ ໃຫ້ທຳມະທານມັນເໜືອກວ່າສິ່ງທັງປວງແນວໃດ? ກໍຄືເໜືອກວ່າທີ່ວ່າມັນຈະບໍ່ມາສ້າງພົບສ້າງຊາດອີກ ຖ້າຊ່ອຍກັນເຂົ້າໃຈນະ. ທຸກຄຳເວົ້າໄດ້ໝົດ ສິນ ສະມາທິ ປັນຍາ ເຮົາກໍເວົ້າໄດ້ ໃຫ້ທຳມະທານເໜືອທຸກສິ່ງທັງປວງ ເຮົາກໍເວົ້າໄດ້ໝົດ ແຕ່ລາຍລະອຽດຕາມຄຳນັ້ນໆຫັ້ນນະ ຖ້າເຮົາເຂົ້າໃຈຫັ້ນນະ ປະເສີດຫຼາຍ ແລ້ວກໍເຮົາໃຫ້ກັນ ແລ້ວເຮົາເຂົ້າໃຈນຳກັນ ຕົງນີ້ປະເສີດແທ້ ປະເສີດອີ່ຫຼີເຈົ້າ. ເຊິ່ງວ່າຢາກໄດ້ຕົງນີ້ແຫຼະ ຄວາມຢາກກໍເປັນກິເລດ ຄວາມສະໝອງ ແຕ່ວ່າຢາກຕົວນີ້ນີ້ມັນເປັນຢາກໃນກຸສົນເດ້ ເພິ່ນເອີ້ນວ່າສັນທະເນາະ ສັນທະທີ່ເປັນກຸສົນນັ້ນນະ. ຄືຢາກຕົງນີ້ຫັ້ນ ບໍ່ແມ່ນວ່າຢາກບັນລຸທຳ ບໍ່ແມ່ນວ່າຢາກບໍ່ກັບມາເກີດ ບໍ່ແມ່ນຢາກຈັ່ງຊັ້ນ ແຕ່ຄືເຮົາເດີນຕາມຮອຍພະພຸດທະອົງ ຄືວ່າຟັງໄຕ່ຕອງເພື່ອຈະເຂົ້າໃຈສະພາວະທຳຕາມຄວາມຈິງທີ່ບໍ່ມີເຮົາຫັ້ນ ຈະເຂົ້າໃຈຫຼືບໍ່ເຂົ້າໃຈກໍຢ່າ ແຕ່ເຮົາກຳລັງເຮັດຢູ່ ໄດ້ມື້ໃດກໍມື້ນັ້ນ ແຕ່ວ່າເຮົາມີຄວາມພາກພຽນ ບໍ່ຢຸດໄຕ່ຕອງທຸກຂະນະ ເພື່ອຈະໃຫ້ເຂົ້າໃຈຕົງນັ້ນ. ບໍ່ແມ່ນຄວາມຢາກວ່າເພື່ອໃຫ້ຜູ້ອື່ນວ່າຕົວເອງນີ້ເຂົ້າໃຈທຳມະ ບໍ່ໄດ້ຢາກວ່າເພື່ອໃຫ້ຜູ້ອື່ນວ່າຍົກຍ້ອງວ່າຕົວເອງເປັນຄົນເກັ່ງຄົນດີ. ຖ້າຫາກວ່າເຮົາມີຢາກຈັ່ງຊີ້ ມັນໄກຈາກຄຳສອນອອກໄປຫຼາຍ. ແຕ່ຄັນບໍ່ມີຢາກສິ່ງເຫຼົ່ານີ້ ແຕ່ວ່າເພື່ອເພີ່ມ ເພື່ອຄວາມເຂົ້າໃຈຖືກ ເດີນຕາມພະພຸດທະອົງວ່າຟັງໄຕ່ຕອງ ຕຶກຕອງ ໃຫ້ພິຈາລະນາເກີດຄວາມເຂົ້າໃຈ. ຕົວນີ້ແມ່ນເຫັນພະພຸດທະເຈົ້າແລ້ວ ເຫັນທຳແລ້ວ ຫຍັບເຂົ້າໃກ້ທຸກມື້ແລ້ວ, ເຊິ່ງທີ່ວ່າຈະເຂົ້າເຖິງໂສດາບັນ ຫຼືວ່າອະນາຄາມີ, ສະກະທາຄາມີ, ສະກະທາຄາມີກ່ອນເນາະ ລະອະນາຄາມີ ກະເຂົ້າແນ່ນອນ, ເຖິງວ່າ ເຖິງບໍ່ຢາກກະເຂົ້າ ເພາະວ່າເຮົາກຳລັງເດີນໄປຈຸດນັ້ນຢູ່. ເຊິ່ງສິ່ງເຫຼົ່ານັ້ນກະເປັນຊື່ຊື່ໆ, ແຕ່ວ່າຖ້າເຮົາເຂົ້າໃຈ ລະຈຸດນັ້ນກະແມ່ນຊື່ທີ່ວ່າເຮົາຕ້ອງເຂົ້າເຖິງ, ເຊິ່ງເຮົາບໍ່ຢາກກະມາເອງ, ທຸກຢ່າງມາຕາມເຫດ, ຊິໄດ້ຫຼືບໍ່ໄດ້ ກະກັບມາກະເປັນຕາມເຫດຂອງເຮົາເອງ. ເຊິ່ງວ່າເຮົາຫຍັບເຂົ້າໃກ້ທຸກມື້ດ້ວຍຄວາມເຮົາບໍ່ຢາກ ບໍ່ໄດ້ຕ້ອງການຕົວນັ້ນຫັ້ນນະ. ເຊິ່ງອະທິບາຍເພື່ອຢາກໃຫ້ເຂົ້າໃຈ ຢາກໃຫ້ເຂົ້າໃຈ ຢາກໃຫ້ຈິດນີ້ກາຍນີ້ເຂົ້າໃຈ ໃຫ້ຕົວເອງແຫຼະ. ເພາະວ່າເວລາເວົ້າອອກມາ ຕົວເອງກໍໄດ້ຍິນເດ້ ຜູ້ອື່ນກໍໄດ້ຍິນ ແລ້ວເພິ່ນກໍຊ່ອຍເຮົາ ເຮົາກໍຊ່ອຍເພິ່ນ ເພື່ອຈະເຂົ້າໃຈສະພາວະທຳຕົວນີ້ຫັ້ນນະ. ເຊິ່ງມັນປະເສີດ ປະເສີດກວ່າການໃຫ້ເງິນໃຫ້ຄຳ ເພາະວ່າເຮົາຫາເອງໄດ້ ແຕ່ລະຄົນຫາເອງໄດ້ໝົດ. ຄືເສັງວ່າແຫຼະ ໃຫ້ກັນມັນກໍເປັນການຕິດຂ້ອງອີກ ເປັນການຕິດບຸນຄຸນອີກ ຫຼາຍຢ່າງອີກ. ແຕ່ວ່າໃຫ້ຄວາມຈິງຕໍ່ກັນນີ້ນະ ມັນຈະຈົບເລີຍ ບໍ່ຕິດຂ້ອງເລີຍ. ກະຂໍຄວາມເມດຕາຜູ້ອື່ນອະທິບາຍເພີ່ມເດີເນາະ ເວລາຍັງຢູ່ໜ້ອຍໜຶ່ງເນາະ. ກະໃຫ້ຜູ້ໃດກໍໄດ້ ອັນໜ້ອຍເວົ້າຕື່ມບໍ່ ຫຼືໃຫ້ທ່ານອາຈານເວົ້າເລີຍເຈົ້າ ມັນຈະພິຈາລະນາຊ່ອຍກັນບໍ່ເຈົ້າ? ອະນຸໂມທະນາກັບອັນທ່ານນາງທອງເສງກັບຜູ້ສູ່ຄົນ. ໂອ້ ຈະແມ່ນດີຫຼາຍ. ແຕ່ວ່າອັນຂ້ານ້ອຍກໍຢາກອັນຟັງອັນນ້ອງໜ້ອຍ ໃຫ້ເພິ່ນໃຫ້ທຳມະທານແດ່ ເພິ່ນມີຄວາມເຂົ້າໃຈເຂົ້າອົກຈັ່ງໃດ ກໍມາແບ່ງມາປັນພີ່ນ້ອງເພື່ອນໃນການສົນທະນາແດ່ ຈັກເລັກຈັກນ້ອຍກໍໄດ້ ຈັກເຄິ່ງຊົ່ວໂມງກໍໄດ້. ເອົາ ເຊີນທ່ານນາງໜ້ອຍ. ໂດຍ ຂອບໃຈທ່ານອາຈານ. ການທີ່ເຮົາມາສົນທະນານີ້ເນາະ ຂ້ານ້ອຍກະໄດ້ເກັບກ່ຽວ ໄດ້ສະສົມຄືກັນເນາະ ຈາກທາງອາຈານ ທາງທຸກໆທ່ານ ເພິ່ນໃຫ້ທຳ ຫຼືວ່າໃຫ້ການສິດສອນ. ຂ້ານ້ອຍກະເຫັນໄດ້ເນາະ ເຫັນໄດ້ວ່າການໃຊ້ຊີວິດເຮົານີ້ ມັນຄືການສະສົມໄປຫາຈິດສຸດທ້າຍເນາະ ພ້ອມກັບການປົດປ່ອຍຕົວເອງອອກຈາກຄວາມທຸກ ທີ່ເປັນອິດສະຫຼະຈາກຄວາມທຸກເນາະ. ເຊິ່ງວ່າເຮົາໄດ້ມາສົນທະນາ ເພິ່ນກໍຈະໄດ້ເຫັນທັງທ່ານອາຈານ ທັງແຕ່ນ້ອງພົງບໍ ທຸກໆທ່ານເນາະ ໃຫ້ຄວາມຮູ້ ກໍຄືເປັນການຣີມາຍ ການເຕືອນໃຫ້ເຮົາຝຶກ ໃຫ້ເຮົາປະຕິບັດ. ເຊິ່ງຊີວິດປະຈຳວັນທຸກມື້ນີ້ ຂ້ານ້ອຍກະໄດ້ມີໂອກາດໄດ້ມາຟັງທຳນີ້ ກະໄດ້ຮູ້ເລື່ອງການເກີດຢູ່ ເກີດຂຶ້ນ ຕັ້ງຢູ່ ແລ້ວກະດັບໄປ ທຸກໆຂະນະ ບໍ່ມີຫຍັງຄົງທົນຄົງຢູ່ຕະຫຼອດໄປເນາະ. ສະນັ້ນ ທຸກໆເຫດການທີ່ເກີດຂຶ້ນ ເຮົາກະໄດ້ຝຶກຢູ່ຕະຫຼອດເວລາວ່າມັນບໍ່ມີເຮົາ, ໂດຍສະເພາະເລື່ອງໃຊ້ຊີວິດປະຈຳວັນເນາະ, ເລື່ອງໂມຄະບໍ ຫຼືເຂົາເອີ້ນຄວາມໂລບ ຄວາມຫຍັງນີ້ນະ ມັນເກີດຂຶ້ນຢູ່ຕະຫຼອດເວລາ. ຂ້ານ້ອຍກະຄິດຢູ່ຄືກັນ ມາໄຕ່ຕອງເລື່ອງທຳມະ ມັນບໍ່ມີໂຕເຮົາ, ແຕ່ວ່າໃນການໃຊ້ຊີວິດຂອງເຮົາ ມັນເກີດຂຶ້ນຢູ່ທຸກມື້ວ່າເຮົາມີຄວາມຢາກ ຄວາມຢາກໄດ້. ສິ່ງທີ່ຂ້ານ້ອຍໄຕ່ຕອງຕື່ມອີກກະເປັນຂັ້ນໜຶ່ງ, ບໍ່ແນ່ໃຈວ່າມັນໄປຂັດແຍ່ງກັບຄຳສອນຫຍັງບໍ່, ແຕ່ຂ້ານ້ອຍກໍພະຍາຍາມໃຫ້ມັນວ່າມັນຜິດບໍ່ ຖືກບໍ່ເນາະ. ຕົວຢ່າງວ່າ ຄືເຮົາມີຄວາມຢາກ ໂລຄະບໍ ຄວາມໂລບບໍ ຊີ້ນະ. ຂ້ານ້ອຍເຂົ້າໃຈວ່າຄັນຄວາມໂລບນີ້ມັນບໍ່ດີແລ້ວແຫຼະເນາະ, ແຕ່ວ່າຄວາມຢາກນີ້ ມັນກໍບໍ່ໄດ້ຖືວ່າເປັນຄວາມບໍ່ດີສະເໝີໄປ. ເຊັ່ນວ່າເຮົາຂາຍເຄື່ອງ ເຮົາກໍຢາກໄດ້ກຳໄລ ເຮົາກໍບວກກຳໄລໄປ. ຊຶ່ງມັນຢູ່ບົນເຫດບົນຜົນທີ່ເຮົາຈະ ສິ່ງທີ່ເຮົາຄວນຢາກໄດ້ ມັນບໍ່ໄດ້ໄປບຽດບຽນ. ຖ້າວ່າເຮົາຢາກໄດ້ຂອງຜູ້ອື່ນ ຫຼືວ່າຢາກໄດ້ໃນສິ່ງທີ່ບໍ່ເໝາະບໍ່ຄວນ ຫຼືວ່າຢາກສໍ້ໂກງ ອັນນັ້ນຂ້ານ້ອຍເຂົ້າໃຈວ່າເປັນໂລຫະ ເປັນຄວາມໂກດ ຄວາມໂລບເນາະ. ແຕ່ວ່າຄັນໃຫ້ຕັດອອກຈາກຊີວິດເລີຍວ່າບໍ່ມີຄວາມຢາກຫຍັງເລີຍ ມັນກໍຈະໄປຂັດແຍ່ງໃນການໃຊ້ຊີວິດຂອງເຮົາເນາະ. ມັນກໍເລີຍຍ້ອນແຍ້ງຢູ່ຕະຫຼອດເວລາ. ຂ້ານ້ອຍກໍເລີຍພະຍາຍາມໃຫ້ຢືນທາງສາຍກາງ ແລ້ວກະໃຊ້ຊີວິດໃຫ້ເປັນຄວາມຈິງ ແລ້ວກະພະຍາຍາມເຂົ້າໃຈວ່າ ມັນບໍ່ມີເຮົາ ທຸກຢ່າງເກີດຂຶ້ນແລ້ວດັບໄປ. ຖ້າວ່າມັນມີຄວາມໂລບເກີດຂຶ້ນ ກໍໃຫ້ໄຕ່ຕອງວ່າສົມຄວນໄດ້ບໍ່? ຄັນເຮົາເຮັດວຽກ ເຮົາຢູ່ຕຳແໜ່ງການງານ ເຮົາກໍຄວນໄດ້ເປັນຕຳແໜ່ງໜຶ່ງບໍ່? ເພາະເຮົາສູ້ຊົນ ເຮົາທຸ່ມເທ ເຮົາເຮັດວຽກຫຼາຍເນາະ. ການຂຶ້ນຕຳແໜ່ງໜຶ່ງ ຫຼືວ່າຂຶ້ນເງິນເດືອນອັນໜຶ່ງ ມັນກໍເປັນຄວາມທີ່ເຮົາຢາກໄດ້. ຊຶ່ງຂ້ານ້ອຍກໍຄິດວ່າມັນບໍ່ໄດ້ຜິດເນາະ. ແລ້ວຄັນຄວາມໂກດ ຄວາມໃຈຮ້າຍ ວ່າມີແນວມີກະທົບມາເນາະ ທັງມັນມີປັດໄຈທັງຫົກຢ່າງທີ່ທັງພາຍໃນເຮົາເອງ ແລະ ທາງນອກມາກະທົບເຮົາ ຂ້ານ້ອຍວ່າມັນຫຼີກລ່ຽງໄດ້ຍາກ ໂດຍສະເພາະປຸຖຸຊົນຄືເຮົາ ທີ່ຈະບໍ່ໃຫ້ມີອາລົມ ບໍ່ໃຫ້ມີ ເຂົາເອີ້ນວ່າອີ່ຫຍັງ ຮັບຮູ້ຄວາມໃຈຮ້າຍຫັ້ນນະ. ແຕ່ວ່າສຳຄັນກໍຄືເຮົາມີສະຕິເປັນສະວິດທີ່ລະງັບຄ ຄວາມໂກດ ຄວາມໃຈຮ້າຍເນາະ ໂສສະ ຕົວນັ້ນແມ່ນພະຍາຍາມຝຶກເນາະ ເນື່ອງໄດ້ມາຈາກການເພິ່ນສັ່ງສອນມານີ້ແຫຼະເນາະ ຂ້ານ້ອຍ ອັນນີ້ກໍເປັນສິ່ງທີ່ຂ້ານ້ອຍມາປັບໃຊ້ໃນການຊີວິດປະຈຳວັນຢູ່ ທັງໝົດທັງມວນນີ້ກໍຄືການດັບທຸກ ລະກ່ອນໜ້ານີ້ຂ້ານ້ອຍເຄີຍມີຄຳຖາມເນາະວ່າ ເປັນຫຍັງວ່າຈຶ່ງມີແຕ່ທຸກບໍ່ມີສຸກຫັ້ນນະ ຕອນນີ້ຂ້ານ້ອຍກໍເລີ່ມເຂົ້າໃຈວ່າຖ້າອັນໃດເຮັດແລ້ວບໍ່ເກີດຄວາມທຸກຕາມມາຫັ້ນນະ ເຮັດໄດ້ເລີຍ ບໍ່ໃຫ້ຄິດທີ່ຄວາມສຸກເປັນທີ່ຕັ້ງ ເພາະວ່າຄວາມສຸກ ຄິດຫາຄວາມສຸກ ມັນອາດຈະມີຄວາມທຸກຕາມມາກໍເປັນໄດ້. ຂ້ານ້ອຍເຊື່ອອີກອັນໜຶ່ງວ່າ ຖ້າອັນໃດມັນ ເຮົາພິຈາລະນາໄຕ່ຕອງແລ້ວມັນບໍ່ເກີດທຸກແນ່ນອນ ເຮົາເຮັດ ຄວາມສຸກກໍອາດຈະເປັນໂບນັດທີ່ເພີ່ມເຂົ້າມາ. ອັນນີ້ກະເປັນສິ່ງທີ່ໄຕ່ຕອງ ແລະ ຝຶກຈິດຢູ່ທຸກມື້ນະ ຝຶກການກະທຳ ຝຶກການໄຕ່ຕອງ ຝຶກທຸກຂະນະໃນການໃຊ້ຊີວິດ. ອັນນີ້ກໍຂໍແຊທີ່ວ່າ ເຂົາເອີ້ນຫຍັງກໍ ປະໂຫຍດຈາກການຟັງທຳມະ ການຟັງທ່ານອາຈານສອນ ແລະ ທ່ານຕ່າງໆໃຫ້ຄຳສັ່ງສອນມາເນາະ. ອັນນີ້ແມ່ນເອົາມາປະຕິບັດໄຕ່ຕອງຢູ່ທຸກໆ ໃນການໃຊ້ຊີວິດປະຈຳວັນ. ໂດຍ ອັນນີ້ແມ່ນຂ້ານ້ອຍຂໍແຊໃນມຸມຂອງຕົວເອງເຈົ້າ. ຂໍຂອບໃຈ. ອະນຸໂມທະນາກັບອັນນ້ອງໜ້ອຍ ທີ່ເພິ່ນໄດ້ສະແດງຄວາມເຂົ້າໃຈ ແລ້ວກໍນຳຄວາມເຂົ້າໃຈພະທຳມາແບ່ງມາປັນພວກເຮົາ. ແຕ່ວ່າເປັນປະເດັນ ນ້ອງໜ້ອຍອັນປິດໄມກ່ອນກໍໄດ້ ແຕ່ວ່າເປັນປະເດັນທີ່ຄວນພິຈາລະນາຢ່າງສຳຄັນຄືກັນ ເພາະວ່ານ້ອງໜ້ອຍລາວເວົ້າເຖິງມື້ກີ້ນີ້ກໍເປັນສິ່ງທີ່ເປັນໄປໃນຊີວິດປະຈຳວັນຂອງເຮົາເດ້. ອັນເວົ້າເຖິງໂລພະ ຊິບໍ່ໃຫ້ເຮົາມີໂລພະເລີຍໄດ້ບໍ່? ກໍບໍ່ໄດ້ນະ ກໍບໍ່ໄດ້ ເພາະວ່າໂລພະກໍດີ ໂທສະກໍດີ ກໍເປັນສິ່ງທີ່ເກີດຂຶ້ນໃນຊີວິດປະຈຳວັນຂອງເຮົານີ້ແຫຼະ. ມັນກໍເກີດນຳຢູ່ຕະຫຼອດ. ການທີ່ເຮົາໄດ້ຍິນໄດ້ຟັງ ຫຼື ການທີ່ເຮົາພິຈາລະນາໄຕ່ຕອງ ບໍ່ຕ້ອງຢ້ານ ບໍ່ຕ້ອງຢ້ານວ່າໂລພະມັນຊິເບິດ ເພາະວ່າໂລພະອັນນັ້ນມັນຢູ່ກັບເຮົາມາຕະຫຼອດເດ້. ຊາດທີ່ແລ້ວກໍນຳມາ ແສນໂກດກັບຊາດທີ່ຍ້ອນຫຼັງກັບໄປ ເຂົາກໍຢູ່ນຳເຮົາຕະຫຼອດ ໂດຍຄວາມເປັນເຮົາຂອງເຮົານີ້ແຫຼະ. ຊາດນີ້ເຂົາກໍນຳເຂົ້າມາອີກ ແຕ່ລະຊີວິດປະຈຳວັນ ໃນຂະນະທີ່ເຫັນ ໄດ້ຍິນ ໄດ້ກິ່ນ ລິ້ມລົດ ຖືກຕ້ອງ ສຳຜັດ ນຶກຄິດ ເຂົາກໍເກີດນຳເຮົາຕະຫຼອດນັ້ນແຫຼະ. ຫຼືວ່າຊາດຕໍ່ໄປເຂົາກໍນຳເຮົາໄປ ເປັນອັນດຽວກັບເຮົານັ້ນແຫຼະ. ໂລພະອັນນີ້ທີ່ຂ້ານ້ອຍລົມກັນກັບທ່ານພົງ ໂລພະອັນນີ້ມັນເປັນເພື່ອນສອງ ແຕ່ວ່າເພື່ອນສອງກໍໝາຍຄວາມວ່າເປັນໝູ່ເຮົານີ້ແຫຼະ ຕິດໂຕໄປ ຕິດຕາມໄປທຸກຫົນທຸກແຫ່ງ ເປັນອັນດຽວກັນກັບເຮົາ. ແລ້ວກະໂລພະເຂົາກໍມີຄຸນ ເພິ່ນວ່າກາມະຄຸນ. ຄຳວ່າກາມະ ແປວ່າສິ່ງທີ່ເຮົາໄດ້ຕາມທີ່ເຮົາຢາກໄດ້ຕ້ອງການ ກໍເປັນຄວາມດີໃຈທີ່ເຮົາເຮັດງານໃນຊີວິດປະຈຳວັນນີ້ແຫຼະ ທີ່ນ້ອງໜ້ອຍລາວເວົ້າເຖິງ ເຮົາໄດ້ຕາມທີ່ເຮົາຕ້ອງການ ເຮົາກໍໄດ້ຕຳແໜ່ງ ໄດ້ເງິນເດືອນ ໄດ້ນັ້ນໄດ້ນີ້ນະ ໄດ້ຄຳຍົກຍ້ອງສັນລະເສີນຈາກຜູ້ບັງຄັບບັນຊາເຮົາ ຈາກໝູ່ຈາກພວກເຮົາ ອັນນັ້ນກໍເປັນຄວາມສຸກເດ້ ຄວາມສຸກທີ່ເປັນໂລພະທີ່ເກີດຂຶ້ນນັ້ນແຫຼະ. ບໍ່ຕ້ອງໄປຢ້ານວ່າມັນຊິເບິດ. ອັນທີ່ເພິ່ນທີ່ໂທດ ອັນທີ່ເພິ່ນເວົ້າເຖິງເປັນໂທດຮ້າຍແຮງອີ່ຫຼີ ເປັນວິສະມະໂລພະ ຄືຄວາມຕິດຂ້ອງ ຄວາມຢາກໄດ້ ຄວາມລະໂມບໂລບມາກທີ່ເກີດຂຶ້ນ ເພື່ອຊິຄຶດເອົາຂອງຄົນອື່ນມາເປັນຂອງເຮົາ ໂດຍການກະທຳທີ່ບໍ່ຖືກຕ້ອງນະ ອັນນັ້ນນະເປັນໂທດ. ແຕ່ວ່າຄັນເປັນໂລພະທີ່ເກີດຂຶ້ນໃນຊີວິດປະຈຳວັນ ເພິ່ນວ່າສະມະໂລພະທີ່ເປັນໄປໃນຊີວິດປະຈຳວັນ ໃນສ່ວນເຫຼົ່ານີ້ບໍ່ມີໂທດອອກມາໃນທາງທີ່ເປັນທຸດຈະລິດທາງກາຍທາງວາຈາ ທີ່ເປັນອະກຸສົນລະກຳ ແຕ່ວ່າພຽງອະກຸສົນລະຈິດ. ຄຳວ່າອະກຸສົນລະຈິດກໍໝາຍຄວາມວ່າ ຈິດໃນຂະນະນັ້ນນີ້ເປັນຈິດທີ່ບໍ່ສະຫຼາດ. ຄຳວ່າບໍ່ສະຫຼາດໝາຍຄວາມວ່າຈັ່ງໃດ? ໝາຍຄວາມວ່າມັນຕິດຂ້ອງ ຕິດຂ້ອງໃນຫຍັງ? ຕິດຂ້ອງໃນຄວາມສຸກ ຕິດຂ້ອງໃນເວທະນາທີ່ເຮົາດີອົກດີໃຈ. ອັນນີ້ເພິ່ນກໍເອີ້ນວ່າເປັນອະກຸສົນລະຈິດ ແຕ່ວ່າບໍ່ແມ່ນອະກຸສົນລະກຳທີ່ລ່ວງອອກມາທາງກາຍທາງວາຈາເດ້. ໂທດບໍ່ໄດ້ເປັນໄປໃນອະບາຍ ແຕ່ວ່າໂທດພຽງແຕ່ວ່າເຮົາບໍ່ຮູ້ວ່າມັນເປັນໂຈນເທົ່ານັ້ນເອງ. ຄຳວ່າເປັນໂຈນກໍຄືວ່າມັນເກີດຂຶ້ນແລ້ວມັນກໍເຜົາໃຈເຮົາເດ້ ແມ່ນເຮົາໄດ້ຕາມນັ້ນ ເຮົາດີອົກດີໃຈ ໂອ້ຍ ໄດ້ ແຕ່ວ່າເຮົາກໍຢາກໄດ້ອີກເດ້ ເພາະຫຍັງ? ເພາະວ່າມັນເກີດໜ້ອຍ ພໍເກີດຂຶ້ນຂະນະຈິດດຽວແລ້ວກໍດັບ ແລ້ວເຮົາກໍຢາກໄດ້ອີກແລ້ວ. ອັນນີ້ເພິ່ນວ່າເປັນກາມະຄຸນ ຄຸນຂອງກາມທີ່ເຮັດໃຫ້ພວກເຮົາ ອັນ ເຮັດການເຮັດງານກໍດີ ເວົ້າກໍດີ ຫຍັງກໍດີ ການທຳມາຄ້າຂາຍ ເຮົາມີຕົ້ນທຶນ ເຮົາກະມີຄ່າໃຊ້ຈ່າຍ ເຮົາບວກກຳໄລເຂົ້າໄປເທົ່ານັ້ນເທົ່ານີ້ນະ ນັ້ນກະເປັນເລື່ອງຂອງການດຳເນີນທຸລະກິດ ແຕ່ເພິ່ນກະບໍ່ໄດ້ວ່າເປັນອັນການກະທຳທຸດຈະລິດ ຫຼື ອະກຸສົນ ແຕ່ວ່າກະໄດ້ຕາມທີ່ຕ້ອງການ ກະເປັນຄວາມສຸກໃນຊີວິດປະຈຳວັນ ເພິ່ນເອີ້ນວ່າເປັນອັນກາມະຄຸນ ຄືວ່າຄຸນຂອງໂລພະນັ້ນແຫຼະນະ ເຂົາກໍມີຄຸນຢູ່ ແຕ່ວ່າເປັນພຽງແຕ່ວ່າເພິ່ນຕ້ອງການ ເພິ່ນມີ ປະສົງໃຫ້ເຮົາເຂົ້າໃຈຕາມຄວາມເປັນຈິງເດ້ ເຂົ້າໃຈຕາມຄວາມເປັນຈິງວ່າມັນບໍ່ແມ່ນຄວາມສຸກຕະຫຼອດ ມັນເປັນຄວາມສຸກທີ່ເກີດຂຶ້ນຊົ່ວຂະນະໜຶ່ງເທົ່ານັ້ນ ແວັບໜຶ່ງສ່ຳກັນກັບຟ້າແລບ ຄືຂະນະຈິດໜຶ່ງເກີດຂຶ້ນແລ້ວກໍດັບ ຄັນເບິດໄປແລ້ວມັນກໍຢາກໄດ້ອີກ ມັນກໍເລີຍດີ້ນລົນໄປຫາ. ອັນນີ້ເພິ່ນປຽບສະເໝືອນວ່າໃຫ້ເຮົາຮູ້ຕາມຄວາມເປັນຈິງໃນຄຸນໃນໂທດຂອງມັນ ກໍຄືກັນກັບອັນເຮົາກິນເຂົ້າ ກິນເຂົ້າກິນນ້ຳນີ້ແຫຼະ ເຂົ້ານ້ຳມີຄຸນບໍ່? ມີຄຸນ ມີຄຸນຕໍ່ການທີ່ຫຼໍ່ລ້ຽງຮ່າງກາຍຂອງເຮົາ ໃຫ້ຊີວິດຂອງເຮົາ ໃຫ້ກາຍກັບຈິດຢູ່ນຳກັນໄດ້ ໃຫ້ໄດ້ຮັບຄວາມຜາສຸກຈາກການບໍ່ຫິວ. ແຕ່ວ່າເພິ່ນວ່າຢ່າກິນຫຼາຍເດີ ກິນຫຼາຍ ກິນເກີນປະມານ ຫຼືວ່າກິນອາຫານທີ່ມີໂທດ ກໍໃຫ້ຮູ້ ໃຫ້ຮູ້ໂທດຂອງມັນ ໃຫ້ຮູ້ຄຸນຂອງມັນ. ບໍ່ແມ່ນເພິ່ນຫ້າມບໍ່ໃຫ້ມີ ບໍ່ແມ່ນເພິ່ນຫ້າມບໍ່ໃຫ້ກິນເຂົ້າປາອາຫານ. ໄຟຄືກັນ ໄຟເປັນຄວາມຮ້ອນ ເພິ່ນສອນໃຫ້ຮູ້ວ່າໄຟຮ້ອນເດີ. ເພິ່ນບໍ່ໄດ້ສອນວ່າໄຟຮ້ອນ ເຈົ້າກໍຢ່າໄປໃຊ້ໄຟເດີ. ຈັ່ງໃດຈັ່ງໃດເຈົ້າກໍຕ້ອງໃຊ້ໄຟ. ກໍໝາຍຄວາມວ່າຄືກັນກັບໂລພະນັ້ນແຫຼະ ມັນຮ້ອນກໍຈິງ ແຕ່ວ່າມັນມີຄຸນຢູ່. ເພິ່ນບອກວ່າເຈົ້າຢ່າມີໂລພະເດີ ອັນນັ້ນເປັນທີ່ສຸດເລີຍ. ເຈົ້າບໍ່ມີໂລພະນັ້ນແຫຼະ ຈິດໃຈຂອງເຈົ້າກໍຊິເປັນອິດສະຫຼະ ບໍ່ຖືກຄອບງຳ ບໍ່ເປັນທາດຂອງໂລພະທີ່ມັນຂັບໄສໄລ່ສົ່ງໃຫ້ເຮົາແລ່ນນຳມັນຕະຫຼອດ. ຄັນບໍ່ມີໂລພະ ບໍ່ມີຄວາມຕິດຂ້ອງ ເຮົາກະ ຄວາມເສົ້າໝອງຂອງໃຈບໍ່ມີ ກໍມີແຕ່ຄວາມປອດໂປ່ງ ມີແຕ່ຄວາມສະຫງົບເຢັນ. ລະເຮົາຊິເວົ້າບໍ່? ເຮົາກໍຕ້ອງເວົ້າຢູ່ ເພາະເຮົາຍັງເປັນຄົນຢູ່. ເຮົາຊິເຮັດທາງກາຍບໍ່? ການກະທຳທາງກາຍບໍ່? ເຮົາກໍເຮັດ ແຕ່ວ່າເຮົາບໍ່ເຮັດເປັນໃນສ່ວນອະກຸສົນເດ້. ຢ່າງທ່ານນາງຊຸມພອນເພິ່ນເວົ້າເຖິງຢ່າງພະອະລະຫັນນະ ເພິ່ນວ່າປະລິນິບພານ ປະລິນິບພານກໍໝາຍຄວາມວ່າດັບຂັນຫ້າແລ້ວ ແລ້ວກໍດັບກິເລດພ້ອມ. ແຕ່ວ່າພະອະລະຫັນອີກປະເພດໜຶ່ງນີ້ ພະອະລະຫັນທີ່ເພິ່ນຍັງເປັນຄົນຢູ່ນະ ເອີ້ນວ່າອັນນິບພານຄືກັນ ໝາຍຄວາມວ່າດັບກິເລດແລ້ວກໍຍັງມີຂັນຫ້າຢູ່ ແຕ່ເພິ່ນກໍຢູ່ກັບຂັນຫ້ານັ້ນແຫຼະ ແຕ່ວ່າເພິ່ນບໍ່ທຸກເພາະຂັນຫ້າເດ້ ເພາະວ່າເພິ່ນຮູ້ຕາມຄວາມເປັນຈິງ ກໍໃຊ້ຂັນຫ້ານັ້ນລະໃຫ້ເປັນປະໂຫຍດໃນການທີ່ເຮັດປະໂຫຍດແກ່ບຸກຄົນອື່ນ ໃນການເວົ້າກໍດີ ໃນການກະທຳກໍດີ ແຮ່ງເຮັດປະໂຫຍດໄດ້ຫຼາຍ. ຢ່າງພະພຸດທະເຈົ້າ ເພິ່ນບັນລຸຄວາມເປັນພະອະລະຫັນແລ້ວ ແຕ່ເພິ່ນຍັງມີຂັນຫ້າຢູ່ ເພິ່ນກໍສະແດງພະທຳໃຫ້ຄົນພົ້ນທຸກ ໃຫ້ເທວະດາພົ້ນທຸກ. ເພິ່ນບັນທົມແຄ່ 24 ຊົ່ວໂມງນີ້ ບັນທົມແຄ່ 3 ຊົ່ວໂມງເທົ່ານັ້ນເດ້. ນອກນັ້ນເພິ່ນບຳເພັນປະໂຫຍດກັບບຸກຄົນອື່ນ ກັບໂລກ ກັບເທວະດາ ແລະ ມະນຸດ ນັ້ນກໍດ້ວຍຄວາມບໍ່ມີໂລພະເດ້ ບໍ່ມີຄວາມຕິດຂ້ອງ. ອັນທີ່ຂ້ານ້ອຍເວົ້ານີ້ກໍໝາຍຄວາມວ່າ ຄັນໂລພະມັນດັບໄດ້ເບິດແຮ່ງດີ ແຕ່ວ່າມັນບໍ່ດັບດອກ. ສ່ຳພວກເຮົາໄດ້ຍິນໄດ້ຟັງສິ່ງທີ່ບໍ່ເຄີຍໄດ້ຍິນໄດ້ຟັງ ຮູ້ໂທດວ່າໂລພະເປັນໂລພະ ເປັນໂຈນທີ່ເຜົາໃຈເຮົາໃຫ້ເກີດຄວາມເສົ້າໝອງ ຄວາມເດືອດຮ້ອນ ກໍຮູ້. ແຕ່ກ່ອນເຮົາບໍ່ເຄີຍຮູ້ ເຮົາມາຟັງແລ້ວເຮົາກໍຮູ້. ອັນນີ້ເພິ່ນວ່າເປັນປັນຍາໃນຂັ້ນຂອງການຟັງ. ຄັນພິຈາລະນາໄຕ່ຕອງແລ້ວ ກໍມີຄວາມເຂົ້າໃຈຂຶ້ນໃນລະດັບໜຶ່ງ ບໍ່ສາມາດທີ່ດັບໄດ້ດອກ. ດັບໄດ້ອີ່ຫຼີກໍພຸ້ນ ບັນລຸຄວາມເປັນພະອະລະຫັນ ບໍ່ຕ້ອງຢ້ານ ບໍ່ຕ້ອງຢ້ານວ່າໂລພະນີ້ມັນຊິເບິດໄປຈາກໃຈເຮົາ. ບັນລຸຄວາມເປັນພະອະລະຫັນຍາມໃດພຸ້ນລະ ຈັ່ງຊິດັບໄດ້. ຄັນດັບໄດ້ແລ້ວນີ້ ໄຟຄືໂລພະ ໄຟຄືໂມຫະ ໄຟຄືໂທສະ ກໍບໍ່ໄໝ້ຈິດເດ້ ກໍເປັນຈິດທີ່ປອດໂປ່ງສຳບາຍ ຄາຍການຍຶດໝັ້ນຖືໝັ້ນ ເປັນຄວາມສຸກ ເປັນອະມະຕະ ບໍ່ມີຄວາມທຸກປົນເລີຍ. ບັດທີ່ໃນຊີວິດປະຈຳວັນຂອງເຮົານີ້ ພະພຸດທະເຈົ້າເພິ່ນສອນໃຫ້ຮູ້ຈັກວ່າໂລພະເປັນໂຈນ ແມ່ນວ່າຊິນຳປະໂຫຍດສຸກມາໃຫ້ ຄືຄວາມສຸກໃນຊີວິດປະຈຳວັນ ໃນແຕ່ລະຂະນະທີ່ເຮົາດີ້ນລົນສະແຫວງຫາກໍຕາມ ເພິ່ນໃຫ້ຮູ້ຕາມຄວາມເປັນຈິງ ໃຫ້ຢູ່ກັບໂລພະໄດ້ ບໍ່ແມ່ນໃຫ້ໂລພະນັ້ນນີ້ເປັນໂຈນປຸ້ນເຮົາ. ເຮົາຮູ້ວ່າເຂົາເປັນໂຈນ ເຮົາກໍພະຍາຍາມລະວັງ ພະຍາຍາມບໍ່ໃຫ້ເຂົາມາທຳລາຍເຮົາໄດ້ ບໍ່ມາເຜົາຈິດເຜົາໃຈເຮົາໄດ້ຫຼາຍເກີນໄປ. ໂດຍວິທີການແບບຂ້ານ້ອຍເອົາອຸປະມາວ່າໄຟ ໄຟນັ້ນເຮົາຈຳເປັນຕ້ອງມີ ແຕ່ວ່າໃຫ້ຮູ້ວ່າມັນຮ້ອນ ແລ້ວກໍຊິໃຊ້ມັນໃນເວລາໃດ. ຢ່າງໄຟຟ້ານີ້ ຄັນເຮົາບໍ່ມີແນວຫຸ້ມມັນ ມັນກໍຊິຊັອດ ມັນກໍຊິໄໝ້ ມັນກໍຊິເຜົາເຮົາໄດ້. ວິທີການກໍຄື ເຮົາຢູ່ກັບມັນ ໃຊ້ປະໂຫຍດກັບມັນ ກໍມີວິທີການປ້ອງກັນມັນ ອາດຊິມີແນວຫຸ້ມ ແນວຫຍັງ ຕົວຫຍັງ ມີສະວິດ ມີປັກ ມີຫຍັງກໍວ່າກັນໄປ ຫຼືວ່າໄຟອັນທີ່ເຮົາເຜົາຖ່ານກໍດີ ຫຼືວ່າເຮັດຕົ້ມເຮັດແກງກໍດີ ກໍໃຊ້ປະໂຫຍດ ໃຫ້ຮູ້ວ່າໄຟເປັນໄຟ ຄວາມຮ້ອນຂອງມັນກໍມີປະໂຫຍດໃນສ່ວນທີ່ເຮັດໃຫ້ໄດ້ປະໂຫຍດໃນສ່ວນນັ້ນ. ແຕ່ວ່າເພິ່ນກໍໃຫ້ຮູ້ຈັກຮັກສາຄືກັນວ່າ ຄັນໃຊ້ແລ້ວເຈົ້າກໍດັບໄຟເດີ ຄັນເຈົ້າຢາກໃຊ້ອີກ ເຈົ້າກໍຈູດຂຶ້ນໃໝ່ອີກ ຫຼືວ່າດັງໃໝ່ອີກ ໃຫ້ມັນລຸກຂຶ້ນ ໃຫ້ຢູ່ກັບມັນ ໃຫ້ມີຄວາມສຸກ. ໂລພະທີ່ເຮົາເວົ້າ ເຮົາລົມເຖິງກັນນີ້ ຄຸນຂອງເຂົາກໍມີ ເອີ້ນວ່າກາມະຄຸນ ຕາມທີ່ຂ້ານ້ອຍເວົ້າໃຫ້ຟັງ ກໍຄືໂສມະນັດ ຄວາມຍິນດີ ຄວາມພໍໃຈ ຊິໄດ້ລາບເພີ່ມຂຶ້ນ ໄດ້ຍົດຕຳແໜ່ງເພີ່ມຂຶ້ນ ໄດ້ຮັບຄວາມສຸກ ຄວາມໂສມະນັດ ໄດ້ຮັບການສັນລະເສີນ ອັນນັ້ນກໍເປັນຄຸນຂອງເຂົາ. ເພິ່ນແຍກແຍະໃຫ້ເຫັນຊື່ໆ ໃຫ້ເຮົາຢູ່ກັບເຂົາໄດ້ ໃຫ້ຮູ້ວ່າ ເຂົາເກີດຂຶ້ນແລ້ວກໍດັບ, ບໍ່ແມ່ນຂອງຖາວອນ, ບໍ່ແມ່ນທ່ຽງແທ້. ຄັນເຮົາບໍ່ຮູ້ຈັ່ງຊີ້ ເຮົາກໍຊິໄປຍຶດໄປຕິດຢູ່ກັບເຂົາວ່າ ໂອ້ຍ ຄືບໍ່ຢູ່ກັບຂ້ອຍດົນ, ອ້າວ ຂ້ອຍເຮັດຈັ່ງຊີ້ ຄືບໍ່ໄດ້ຈັ່ງຊີ້, ຂ້ອຍໄດ້ມາແລ້ວ ມັນກໍຄືຈັ່ງບໍ່ສຸກເນາະ, ອ້າວ ໄດ້ເສື້ອອັນນີ້ມາແລ້ວກໍດີໃຈຄາວໜຶ່ງ, ອ້າວ ກໍຢາກໄດ້ອີກ, ອ້າວ ແລ່ນຫາແລ່ນຊື້ໄປອີກ, ເຫັນອັນນັ້ນແລ້ວ ອ້າວ ໄດ້ແລ້ວກໍໄດ້ຕາມໃຈຢາກໄດ້, ໄດ້ມາແລ້ວກໍ ໂອ້ ຢາກໄດ້ອີກ ແລ້ວກໍແລ່ນນຳຫາໄປອີກ ໄປບໍ່ຈົບບໍ່ສິ້ນ. ບໍ່ແມ່ນແນວນັ້ນນະ. ເພິ່ນສອນໃຫ້ເຂົ້າໃຈຊື່ໆວ່າ ໂລພະ ຄຸນຂອງເຂົາກໍເປັນກາມະຄຸນ ເຮັດໃຫ້ເຮົາມີຄວາມສຸກ ເພີດເພີນ ມີຊີວິດຊີວາໃນຊີວິດປະຈຳວັນ, ແຕ່ວ່າໃຫ້ຮູ້ວ່າເຂົາເກີດຂຶ້ນຊົ່ວຂະນະແລ້ວກໍດັບ, ບໍ່ແມ່ນເຮົາ. ການທີ່ເຮົາສະແຫວງຫາເຂົາໃນສ່ວນເຫຼົ່ານັ້ນນີ້ ການສະແຫວງຫານັ້ນນີ້ ກໍໃຫ້ຮູ້ວ່າມັນເປັນທຸກ, ແຕ່ວ່າບໍ່ໄດ້ຫ້າມ, ໃຫ້ຮູ້ຕາມຄວາມເປັນຈິງນະ. ອັນນີ້ກໍຄືວ່າເປັນການຢູ່ກັບໂລພະ, ເປັນການຢູ່ກັບໂທສະ, ເປັນການຢູ່ກັບໂມຫະ ໂດຍຮູ້ວ່າເຂົາເປັນສິ່ງທີ່ເກີດຂຶ້ນແລ້ວກໍດັບ, ໂດຍຮູ້ວ່າເຂົາເປັນສິ່ງທີ່ ຄັນເຮົາບໍ່ລະມັດລະວັງ ມັນກໍຊິເຜົາ ເຮັດໃຫ້ເກີດຄວາມຮ້ອນ ຄວາມຮົນ. ໃຫ້ຮູ້ໜ້າຕາຂອງໂຈນ, ໃຫ້ຮູ້ໜ້າຕາຂອງສິ່ງທີ່ນຳທຸກມາໃຫ້, ໃຫ້ຮູ້ໜ້າຕາຂອງໂລກໄພໄຂ້ເຈັບ, ໃຫ້ລະເວັ້ນ ໃຫ້ລະວັງ, ກໍຢູ່ກັບເຂົາໄດ້. ອັນນີ້ຂ້ານ້ອຍກໍເວົ້າປຽບທຽບໃຫ້ຟັງ, ກໍລອງພິຈາລະນາໄຕ່ຕອງເບິ່ງ. ບໍ່ຕ້ອງຢ້ານວ່າຟັງທຳມະແລ້ວນີ້ກໍຊິໂລພະດັບ, ຫຼືວ່າບໍ່ຕ້ອງກັງວົນວ່າຊິທຳລາຍໂລພະ, ຫຼືວ່າບໍ່ຕ້ອງກັງວົນວ່າຊິທຳລາຍໂທສະ, ບໍ່ຕ້ອງກັງວົນວ່າຊິທຳລາຍໂມຫະ. ເພາະອີ່ຫຍັງ? ເພາະວ່າມັນເກີດຂຶ້ນຢູ່ຕະຫຼອດເວລາ. ພຽງແຕ່ເຮົາຮູ້ວ່າ ໂອ້ ອັນນີ້ເປັນໜ້າຕາເປັນຈັ່ງຊີ້ ຕົວໂລພະ, ອັນນີ້ເປັນໂຈນຕົວນີ້. ໂອ້ ເກີດຂຶ້ນແລ້ວກໍດັບເດ້ນີ້, ບໍ່ມີເຮົາ, ບໍ່ໄດ້ເປັນຂອງເຮົາ, ບໍ່ໄດ້ເປັນຕົວຕົນຂອງເຮົາເດ້. ຮູ້ຕົງໆຈັ່ງຊີ້ລະ, ບໍ່ແມ່ນວ່າເຮົາປາດຖະໜາ ຫຼືວ່າເຮົາຕັ້ງໃຈວ່າຊິບໍ່ໃຫ້ມັນເກີດ, ບໍ່ໄດ້, ມັນເກີດຢູ່ແລ້ວ. ເພາະວ່າເຮົາບໍ່ມີອາວຸດຮ້າຍແຮງພໍທີ່ໄປທຳລາຍມັນໄດ້, ຄືປັນຍາ. ປັນຍາຮູ້ນິດໜຶ່ງ, ຂະນະນັ້ນມັນບໍ່ເກີດກໍແມ່ນຢູ່, ແຕ່ວ່າບໍ່ສາມາດດັບມັນໄດ້ເດ້. ມັນສະສົມມາດົນຫຼາຍພົບຫຼາຍຊາດ. ຄວາມເຂົ້າໃຈຄືປັນຍາເກີດຂຶ້ນທີລະເລັກທີລະນ້ອຍນັ້ນແຫຼະ, ຮູ້ວ່າມັນເກີດແລ້ວກໍດັບ. ໂອ້ ອັນນີ້ເປັນໂຈນ, ເປັນປະເພດໂລພະເກີດຂຶ້ນ, ແລ້ວກໍບໍ່ແມ່ນຈິດ, ບໍ່ແມ່ນເຮົາ, ມັນເກີດຂຶ້ນແລ້ວກໍດັບ. ຮູ້ວ່າມັນເກີດແລ້ວກໍດັບນັ້ນແຫຼະ. ເພິ່ນ ຄວາມຮູ້ອັນນີ້ແຫຼະເປັນປັນຍາ, ເປັນຄວາມເຂົ້າໃຈຖືກເຫັນຖືກ. ຫຼືບໍ່ໄດ້ຕາມທີ່ຕ້ອງການ, ໂທສະເກີດ, ໂອ້ ອັນນີ້ເປັນໂທສະເກີດ, ກໍຮູ້ຕົງໆຈັ່ງຊັ້ນແຫຼະວ່າ ອໍ ມັນເກີດຂຶ້ນແລ້ວກໍດັບ. ເຮົາຮູ້ວ່າມັນເກີດຂຶ້ນແລ້ວກໍດັບ. ຄວາມຮູ້ອັນນັ້ນແຫຼະກໍເປັນປັນຍາ, ເປັນຄວາມເຂົ້າໃຈ ກໍເກີດຂຶ້ນຈາກອະກຸສົນ, ຈາກຄວາມຮ້ອນອັນນັ້ນກໍເປັນຄວາມເຢັນເດ້, ເປັນປັນຍາທີ່ເກີດຂຶ້ນ. ແຕ່ວ່າມັນບໍ່ໄດ້ເກີດຂຶ້ນພວດພາດບັກຫຼາຍທັນທີເລີຍເດ້, ມັນກໍທີລະເລັກທີລະນ້ອຍ, ທີລະເລັກທີລະນ້ອຍ ຕາມການສະສົມຂອງເຮົານັ້ນແຫຼະນະ. ຮູ້ຕົງໆຕາມຄວາມເປັນຈິງ, ບໍ່ແມ່ນວ່າເຮົາລັງກຽດດຽດຊັງມັນ, ບໍ່ຢາກໃຫ້ມັນເກີດ, ພະຍາຍາມຫ້າມມັນ. ອັນນັ້ນກໍເປັນການບັງຄັບເດ້, ເປັນການບັງຄັບ, ເປັນການຂົ່ມມັນໂດຍການທີ່ເຮົາຕັ້ງອົກຕັ້ງໃຈນະ, ຕັ້ງອົກຕັ້ງໃຈບໍ່ໃຫ້ມັນເກີດ. ອັນນັ້ນແຮ່ງຊິເປັນທຸກຫຼາຍ. ເພາະຫຍັງ? ເພາະວ່າຈັ່ງໃດມັນກໍຕ້ອງເກີດ. ມັນເປັນສະພາບທີ່ເຮົາຫ້າມບໍ່ໄດ້, ເພິ່ນວ່າເປັນອະນັດຕາເດ້. ໂດຍເຫດປັດໄຈທີ່ມັນພ້ອມ ມັນກໍເກີດ, ໂລພະເກີດ, ຫ້າມບໍ່ໄດ້. ພໍເກີດແລ້ວ ຫ້າມບໍ່ໃຫ້ມັນດັບກໍບໍ່ໄດ້, ມັນກໍດັບ. ເຮົາຮູ້ຕາມຄວາມເປັນຈິງວ່າ ໂອ້ ອັນນີ້ມັນເກີດຂຶ້ນ, ແລ້ວກໍຮູ້ຕາມຄວາມເປັນຈິງວ່າ ເອີ ອັນນີ້ດັບໄປ, ບໍ່ແມ່ນເຮົາ. ໂທສະ ເອີ ອັນນີ້ມັນເກີດ, ເກີດແລ້ວມັນດັບ, ເອີ ອັນນີ້ເປັນໂທສະ. ດັບແລ້ວກໍບໍ່ເຫຼືອຢູ່, ເອີ້ນວ່າເປັນອະນັດຕາ. ມັນສຳຄັນຕົງທີ່ວ່າມັນບໍ່ເປັນອະນັດຕານີ້ຕິລະ. ທຳມະເປັນອະນັດຕາຢູ່, ໂລພະເກີດຂຶ້ນແລ້ວກໍດັບກໍເປັນອະນັດຕາ, ໂທສະເກີດຂຶ້ນແລ້ວກໍດັບເປັນອະນັດຕາ. ແຕ່ວ່າໂດຍຄວາມບໍ່ຮູ້ນີ້ ໂທສະເກີດມື້ວານນີ້ ເຮົາກໍຍັງຄຽດຢູ່ເດ້ດຽວນີ້. ໂລພະເກີດຂຶ້ນ 3 ປີມາແລ້ວ, ເຮົາຕິດຂ້ອງ, ເຮົາຕ້ອງການ, ເຮົາຢາກໄດ້, ເຮົາໄດ້ຕາມທີ່ເຮົາຕ້ອງການ, ມັນກໍຍັງຢູ່ດຽວນີ້. ອ້າວ ມັນບໍ່ດັບອະ. ເພາະຫຍັງ? ເພາະເຮົາບໍ່ຮູ້ຕາມຄວາມເປັນຈິງ. ມັນກໍເລີຍເປັນສິ່ງທີ່ທ່ຽງ, ເປັນອັດຕາຕົວຕົນມາຕະຫຼອດ. ແຕ່ວ່າຄວາມຈິງນັ້ນ ເຮົາຮູ້ຕົງໆ ດຽວນີ້ແຫຼະ. ໂລພະເກີດກໍຮູ້ວ່າ ໂອ້ ນີ້ມັນໂລພະ. ຄວາມຮູ້ອັນນີ້ກໍເປັນຄວາມເຂົ້າໃຈ, ເປັນປັນຍາເກີດ, ກໍເປັນກຸສົນເດ້. ແລ້ວກໍຮູ້ວ່າ ໂອ້ ມັນເກີດແລ້ວກໍດັບ. ອັນນີ້ກໍເປັນຄວາມຮູ້ຄວາມເຂົ້າໃຈ. ກໍຄ່ອຍໆພິຈາລະນາໄຕ່ຕອງໄປເລື້ອຍໆ ເລື້ອຍໆ, ບໍ່ຕ້ອງກັງວົນ, ບໍ່ຕ້ອງຢາກນະ, ບໍ່ຕ້ອງຢາກວ່າໃຫ້ມັນເປັນຈັ່ງຊີ້ຈັ່ງຊັ້ນ, ບໍ່ຕ້ອງໄປບັງຄັບຜັກໄສມັນວ່າໃຫ້ມັນເກີດ ຫຼືບໍ່ໃຫ້ມັນບໍ່ເກີດ. ຮູ້ຕາມຄວາມເປັນຈິງ, ຮູ້ຕາມຄວາມເປັນຈິງ, ຮູ້ຕາມຄວາມເປັນຈິງ ໃນແຕ່ລະຂະນະທີ່ມັນເກີດຕົງໆ. ຄວາມຮູ້ທີ່ເກີດຂຶ້ນນັ້ນແຫຼະ ຮູ້ວ່າມັນເກີດແລ້ວກໍດັບ. ຄວາມເຂົ້າໃຈອັນນີ້ກໍຊິເຂັ້ມແຂງຂຶ້ນເລື້ອຍໆ ເລື້ອຍໆ ເລື້ອຍໆ. ເຮົາກໍຊິຢູ່ກັບເຂົາໄດ້ໂດຍຄວາມສຸກ, ໂດຍຄວາມປອດໂປ່ງ, ໂດຍຄວາມເປັນອິດສະຫຼະ, ໂດຍການຮູ້ວ່າອັນໃດເປັນໂທດ, ອັນໃດເປັນຄຸນນະ. ກໍປະມານນີ້ແຫຼະ, ລອງພິຈາລະນາໄຕ່ຕອງເບິ່ງເດີ. ທີ່ຂ້ານ້ອຍເວົ້ານີ້ກໍເປັນແຕ່ຊື່ນັ້ນແຫຼະ, ແຕ່ວ່າທ່ານກໍໄປພິຈາລະນາໄກ່ກອງເບິ່ງ, ຄວາມເຂົ້າໃຈເກີດຂຶ້ນທີລະເລັກທີລະນ້ອຍ, ທີລະເລັກທີລະນ້ອຍນັ້ນແຫຼະ, ກໍຊິເປັນຄຸນເປັນປະໂຫຍດ, ທ່ານກໍຊິຮູ້ໄດ້ໂດຍຕົນເອງ. ມື້ນີ້ກໍຊິພໍສົມຄວນເນາະ ຫຼືຈັ່ງໃດ ທ່ານນັນທອງເສງ? ເຊີນ ເຊີນ ຫຼືວ່າທ່ານຜູ້ໃດທີ່ມີຫຍັງຖາມກໍເຊີນ. ໂດຍ ຂອບໃຈທ່ານອາຈານຫຼາຍໆ. ມີຜູ້ໃດຖາມ ມີຄຳຖາມກັບທ່ານອາຈານອີກບໍ່? ຕໍ່ເວລາໜ້ອຍໜຶ່ງເຈົ້າ. ຫຼືຊັ້ນກໍຄົງວ່າໄວ້ຕໍ່ຊົ່ວໂມງໜ້າເນາະ ທ່ານອາຈານເນາະ. ກາບຂອບໃຈທ່ານອາຈານທັງສອງຫຼາຍໆ. ຂອບໃຈຍາດພີ່ນ້ອງໃນກຸ່ມເຈົ້າ ທີ່ໄດ້ມາຊ່ອຍກັນພິຈາລະນາ ຊ່ອຍກັນໄດ້ຟັງເຈົ້າ. ກະຄືທຸກສິ່ງຢ່າງເຮົາຟັງໄປກະໃຫ້ຮູ້ວ່າແມ່ນຈິດເນາະ ປັນຍາທຳກິດຂອງເພິ່ນເອງ ບໍ່ແມ່ນເຮົາເຂົ້າໃຈ. ຊຶ່ງສິ່ງເຫຼົ່ານີ້ແຫຼະເນາະ ກະເຫັນວ່າກະທຸກຢ່າງເກີດຂຶ້ນແລ້ວກະດັບໄປ ເທິງອະນາຄົດ ປັດຈຸບັນ ຂະນະ ອະດີດ ກະບໍ່ມີ ກະມີແຕ່ຈຸດດຽວນີ້ ມີແຕ່ເກີດຂຶ້ນຂະນະນີ້ແລ້ວກະໝົດໄປເຈົ້າ. ຂໍຂອບໃຈໃນກຸ່ມຫຼາຍໆເຈົ້າ. ແລ້ວກະເທົ່ານີ້ເນາະ ມື້ນີ້ນະເຈົ້າ. ສາທຸເຈົ້າ. ອໍ ແຜ່ເມດຕາເດ້ເນາະ. ຕ້ອງຢືມຄຳເວົ້າຂອງອ້າຍອັກຂະລາມາເວົ້າແລ້ວເນາະ. ເຊີນອ້າຍອັກຂະລາເວົ້າ ກ່າວແຜ່ເມດຕາເນາະ ອ້າຍເນາະ. ເວົ້າເລີຍເຈົ້າ. ຄັບ ສາທຸຄັບ. ກຸສົນໃດທີ່ເກີດແລ້ວ ກໍຂໍໃຫ້ຜູ້ທີ່ສາມາດຮັບຊາບໄດ້ ໄດ້ອະນຸໂມທະນາໃນກຸສົນນັ້ນຄັບ. ກາບຂອບພະຄຸນທ່ານອາຈານສະຫງົບ ອາຈານແດງ ຍິນດີໃນກຸສົນຂອງທຸກທ່ານຄັບ. ເຊີນນ້ອງເສັງຄັບ ປິດທ້າຍຄັບ. ສາທຸ ຂອບໃຈຫຼາຍໆອ້າຍ. ຂອບໃຈທ່ານອາຈານ ຂອບໃຈທຸກຄົນ. ຈະພໍ້ກັນໃນຊົ່ວໂມງໜ້າເນາະ. ສາທຸເຈົ້າ. ອະນຸໂມທະນາບຸນກັບສູ່ຜູ້ທຸກຄົນເດີ. ສະບາຍດີ. ພໍ້ກັນໃໝ່ອາທິດໜ້າເດີ.